ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཧྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ཏེ་དེ་དང་གཅིག་ཁར་ད་ང་བཅས་ར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ཏེ་འཛུལ་གསོལ་ཅིག་ཞུ་བ་ཅིན་ད་མ་གཞི་གི་ཏེ་ཆུ་ཚོད་6་ལས་ར་ང་བཅས་ཀྱིས་གནས་ཚུལ་འདི་འགྱོ་དགོཔ་ཅིག་ཨིན། ཏེ་ཨིན་རུང་ད་གནམ་གཤིས་ལས་བརྟེན་ཏེ་གིས་སྦེ་ང་བཅས་ཀྱི་འཕྲུལ་ཆས་འདི་ལུ་ཏེ་དུམ་གྲ་ཅིག་ཐོ་ཕོག་སྟེ་ཏེ་ང་བཅས་ཀྱིས་དུས་ཡུན་སྐར་མ་30་དེ་ཅིག་ཕྱིས་སོང་ཡི། ཏེ་དེ་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ཏེ་དེ་དང་གཅིག་ཁར་ད་དང་པ་ར་ཆུ་ཚོད་6་གི་གནས་ཚུལ་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གསར་སྤང་རྫོང་ཁག་དགེ་ལེགས་ཕུག་གི་ས་མཚམས་བར་ཁ་ཀི་ལོ་མི་ཊར་དག་པ་ཅིག་གི་ས་ཁར་ཏེ་རྒྱ་གར་གྱི་ཁྲོམ་ཚོགས་དཱད་ག་རི་ལུ་གཅིག་བསྡོམས་འགེགས་སྲུང་གསརཔ་ཅིག་རྐྱབ་པའི་སྒང་ར་ལྷོདཔ་ཨིན་མས། ཏེ་འགེགས་སྲུང་འདི་རྐྱབ་ཚར་བའི་སྒང་ལས་ཏེ་མི་ཚུ་ས་མཚམས་ཕར་ཚུར་འགྱོ་ས་ཅིག་དང་ཉེན་སྲུང་དང་ལྡན་པའི་འགྲོ་འགྲུལ་འབད་ཚུགས་ནི་ཨིན་མས། དངུལ་ཀྲམ་ས་ཡ་121་གནས་པའི་འགེགས་སྲུང་རྐྱབ་ནི་གི་ལཱ་ཚུ་ཤུགས་ལང་པའི་སྒང་ར་ཡོདཔ་ཨིན་མས། ཏེ་འགེགས་སྲུང་འདི་ཁར་ཅ་དམ་དང་ཕྱི་མི་ནང་བཅས་དེ་ལས་སྲུང་རྒྱབ་དང་གཞན་མི་ཞབས་ཏོག་ཚུ་ས་གོ་གཅིག་ནང་ལས་བྱིན་ནི་ཨིནམ་ལས་མི་དང་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ད་རུང་འགེགས་སྲུང་འདི་ཁར་ཨི་གེཊ་ཟེར་མི་འཕྲུལ་རིག་གི་སྒོ་ར་དང་བརྟག་དཔྱད་འབད་ནི་གི་མཐུན་རྐྱེན་དེ་ལས་གཞན་མི་ལྟ་རྟོག་གི་ལམ་ལུགས་ཚུ་ཡང་བཙུགས་ནི་ཨིན་མས། ད་ཕྱི་ཁར་འགྱོ་མི་དང་ནང་ན་འོང་མི་འདི་གྱེས་བཅག་སྡོད་དགོ་པས་ལགས། ད་ནམ་ན་ཟེར་ཕྱི་ཁར་འགྱོ་མི་འདི་ཤར་ཤར་སྦེ་ར་འགྱོ་ནི། དེ་ལས་ནང་ན་གི་འོང་ནི་གི་རང་ས་སོ་སོ་སྦེ་འདུག་པ་ལགས། ཨ་ནི་འབད་ཞིནམ་ལས་ནང་ན་གཟིགས་མི་གིས་ཤར་ར་ར་འོང་ནི་གི་ཁེ་ཕན་ཅིག་མཐོང་ཡི་ལགས། དེ་ལས་ཕྱི་ཁར་འགྱོ་རུང་ར་ཤར་ར་ར་སྦེ་འགྱོ་ནི་གི་ཁེ་ཕན་ཅིག་མཐོང་ཡི་ཟེར་ཞུ་ནི་སྦེ་ལགས། ཅེཀ་པོསཊ་འདི་ག་ར་གྲུབ་སྦེ་འབད་ཞིནམ་ལས་ཏེ་རུང་ཏེ་བང་ཁ་ཅིག་བཙུགས་དགོ་རུང་ག་ཅི་འབད་དགོ་རུང་སྟབས་བདེ་ཏོག་ཏོ་འདུག། ལམ་འགྲུལ་པ་ལུ་ཡང་སྟབས་བདེ་ཏོག་ཏོ། དེ་ལས་རུང་ཕྱག་ལཱ་གནང་མི་འདི་ཚུ་ལུ་ཡང་ཏེ་ནི་གི་ཁེ་ཕན་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡར་དང་མར་རྒྱུན་འགྲུལ་འཐབ་ནི་འདི་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ར་འོང་ནི་ཨིན་པས་ལགས། मेरो सोचाइमा चाहिँ अब यो ठुलो འགེགས་སྲུང་འདི་རྐྱབ་ཚར་བའི་སྒང་ལས་གནད་དོན་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་འབྱུང་ཟེར་མནོཝ་མས། ཏེ་ཧེ་མའི་འགེགས་སྲུང་འདི་རྒྱ་ཆུང་ཀུ་འབདཝ་ལས་སྣུམ་འཁོར་ཆེ་བ་ཚུ་འཕྲལ་འཕྲལ་ར་འགེགས་སྲུང་གུ་ལུ་ཐོ་ནི་ཡོད། ཨིན་རུང་ད་རེས་འགེགས་སྲུང་སྦོམ་ཅིག་རྐྱབ་དོ་ཡོདཔ་ལས་རྡོ་ལེ་ཤ་འབག་མི་སྣུམ་འཁོར་ཚུ་ཐོ་མི་ལུས་ནི་མས། चेक पोस्ट पनि ठुलो बनाएको छ, डबल बनाएको छ। ད་ལྟོ་ཏེ་ཕར་ལས་བསྐོར་འགྱོ་དགོ་པས། ཚུར་ལས་བསྐོར་ཏེ་འོང་དགོ་པས། སྟབས་བདེ་སྒང་ལས་འདི་ཏེ་ཕན་ཚུན་བཟུམ་སྦེ་ཏེ་ཊའིམ་ནང་འབད་རུང་ག་ཅི་ར་འབད་རུང་ཁེ་ཕན་སྦོམ་སྦེ་ར་འོང་། དེ་བཟུམ་སྦེ་འགེགས་སྲུང་གི་ས་ཁོངས་ནང་ལས་མི་ཊར་300་དེ་ཅིག་གི་ས་ཁར་རྡོ་ཕབ་ལེན་འབད་སའི་ས་གོ་དང་ཅ་དམ་གྱི་ཡིག་ཚང་ཚུ་ཡང་ཡོདཔ་ཨིན་མས། ཏེ་འགེགས་སྲུང་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་2་པའི་ནང་ལས་འགོ་བཙུགས་མི་དང་བསྟུན་སྤྱི་ཟླ་6་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། མགྱོགས་པ་ར་ང་བཅས་ར་གི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་འགོ་བཙུགས་ནི་མས་ལགས། འདི་དང་འཁྲིལ་ཏེ་གི་གཞན་ལས་འགུལ་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཚུ་འགོ་བཙུགས་འབདཝ་ད་ལུ་ཏེ་གཟིགས་སྒོ་འདི་སྔོན་མ་གི་ར་བཞགཔ་འདྲཝ་ཅིག་འབད་བ་ཅིན་ཅ་ལ་གནམ་མེད་ས་མེད་སྦོམ་སྦོམ་ག་རི་སྦོམ་འོང་མི་སྐབས་སུ་ལུ་ཏེ་ནཱ་ཏེ་སྔོན་མ་གི་གཟིགས་སྒོ་ནང་འདི་ཤོང་ར་མི་ཤོང་ཟེར་ཞུ་ནི་སྦེ་ཨིན། ད་རེས་བཟུམ་ཅིག་འབད་བ་ཅིན་གཟིགས་སྒོ་ཨ་ཙི་ཙི་སྦོམ་སྦེ་ལྟཝ་ད་ལུ་འཇའ་ཆི་ཆི་སྦེ་ཏེ་ང་བཅས་ནཱ་ནང་ན་གཟིགསཔ་ཅིག་ཏེ་རྒྱལ་ཁབ་གཞན་ནང་ལྷོད་དོ་བཟུམ་སྦེ་ཏེ་ང་བཅས་དེ་སྦེ་བཟོ་ནི་གི་དེ་སྦེ་འཆར་གཞི་ཡོད་ཟེར། དེ་དང་གཅིག་ཁར་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཆགས་ནི་གི་དོན་ལས་འགྱུར་བ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་དེ་བཟུམ་མའི་གོང་འཕེལ་དང་འགྱུར་བ་ཚུ་གིས་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཨོ་པཱན་ཟེར་མི་གི་རྐྱང་གཞུང་གི་མདའ་རྩེད་འགྲན་བསྡུར་ནང་འབྲུག་པའི་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། ད་དེ་འབདཝ་ལས་ད་རེས་མདའ་རྩེདཔ་ཚུ་ཐིམ་ཕུག་གླང་མཇུག་ཕར་ཁ་ལས་ལྷོད་པའི་འབྲུག་མདའ་རྩེད་ཚོགས་པའི་གི་རྩེད་ཐང་ནང་སྦེ་ཏེ་སྦྱང་བ་ཚུ་འབད་བའི་སྒང་ར་འདུག། ཏེ་སའུཐ་ཀོ་རི་ཡ་ལུ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་མདའ་རྩེདཔ་ཚུ་གིས་སིང་ག་པོར་ལུ་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་ལུ་དོ་འགྲན་འབད་བར་འགྱོ་ནི་ཨིན་མས། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་གི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་འབད་བའི་སྒང་ར་འདུག། ཏེ་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་21ལས་25ཚུན་འབད་ནི་ཨིནམ་ད་དེ་ནང་ཨེ་ཤི་ཡ་དང་འཛམ་གླིང་རྒྱལ་ཁབ་གཞན་ཚུ་ལས་ཡང་མདའ་རྩེདཔ་ཚུ་འོང་ནི་ཨིན་མས། མདའ་རྩེདཔ་ཚུ་གི་ལཱ་ལས་གཞོན་ཤོས་ར་ཧུན་རྩི་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་ན་ཧིང་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་ལས་ལོ་རིམ་12པ་མཐར་འཁྱོལ་ནུག། ཏེ་བསོད་ནམས་ཀྱིས་མདའ་རྐྱབ་ནི་འདི་སྤྱི་ལོ་2018ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ལྔ་ནང་དོ་འགྲན་འབད་ཡོདཔ་སྦེ་བཤད་ཅི། འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་བའི་གིས་ལོ་གཅིག་བ་ལོ་གཅིག་མང་སུ་མང་སུ་འགྱོ་ནི་དེ་གིས་ཏེ་རེ་བ་ཡང་སྦོམ་ཡོད་ཟེར་ཞུ་ནི་ཨིན། ཏེ་ད་མར་རྒྱལ་ཡོངས་སྐབས་ཟེར་སླབ་པ་ཅིན་མར་ཀོ་རི་ཡ་ནང་འབད་བ་ཅིན་འབད་རུང་ཏེ་ཨ་ནི་སྦྱང་བ་བཟུམ་ཅིག་ར་ཨིན་ལགས། ཏེ་ཨ་ནི་ང་བཅས་ར་འགྲན་བསྡུར་དང་ཏེ་མི་རེ་རེ་སྦེ་ཨ་ནི་ག་ཅི་སྨོ་འགྲན་བསྡུར་འབད་ནི་ཡོད་པ་ལགས། ཨ་ནི་ད་སྦྱང་བ་མ་ཐོབ་ཐོབ་ཐོབ་ནི་མས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། བསོད་ནམས་བཟུམ་སྦེ་ར་གསར་སྤང་ལས་སྐྱེས་ལོ་21ལང་མི་ཀརྨ་ལྷུན་གྲུབ་ཀྱིས་སྤྱི་ལོ་2018ལས་འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་ནི་འགོ་བཙུགས་ནུག། ད་རེས་ཀརྨ་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། ཏེ་ཁོ་གིས་མདང་ཞག་ཨེ་ཤི་ཡ་ཀབ་ཀྱི་འགྲན་བསྡུར་ནང་དོ་འགྲན་འབད་ནུག། འཛམ་གླིང་ནང་ལས་དྲག་ཤོས་ཅིག་སའུཐ་ཀོ་རི་ཡ་འདི་ཚུ་ཨིན་མས་པ་ལགས། ཏེ་ཁོང་ཅིག་སྦྱང་བ་འབད་འབདཝ་ད་རང་ལུ་བློ་སྟོབས་སྦེ་ཐོབ་ནི་མས། ཏེ་ཉམས་མྱོང་འདི་ཚུ་མ་སྟོབས་སྦེ་ཐོབ་ནི་མས། ཏེ་ཨ་ནི་འབད་ནི་འདི་ཨ་ནི་སྦྱང་བ་ཧེ་མ་འབད་འབད་དེ་ལས་སིང་ག་པུར་གྱི་ཨེ་ཤི་ཡ་ཀབ་སི་ཊེཇ་ཚུ་ནང་རྐྱབ་མ་བཏུབ་ད་ལུ་འབད་ཚུགས་ཟེར་མནོ་བའི་རེ་བ་ཡོད་ལགས། ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་འབད་ནི་ནཱ་ཡང་མ་བཏུབ་བཏུབ་སྦེ་རྐྱབ་སྟེ་ར་ཡོད། སྦྱང་བ་འདི་ཚུ་འབད་དེ་ར་ཡོད་ལགས། དེ་ལས་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་29ལང་མི་བླམ་རྡོ་རྗེ་ཨིན་མས། ཁོ་ར་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གསུམ་པའི་སློབ་ཕྲུག་ཨིནམ་ད་ཁོ་གིས་འབྲུག་མདའ་རྩེད་ཚོགས་པའི་ནང་སྦྱང་བ་འབད་ནི་འདི་སྤྱི་ལོ་2013ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ཁག་20དེ་ཅིག་ནང་དོ་འགྲན་འབད་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2019ལུ་ལྷོ་ཨེ་ཤི་ཡ་རྩེད་རིགས་ལས་རིམ་ཐེངས་13པ་འགོ་འདྲེན་འཐབ་ས་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ཡོད་མི་གི་གྲངས་སུ་གཅིག་ཁོ་ཡང་ཡོདཔ་ཨིན་མས། ཉམས་མྱོང་ལས་འབད་ཐད་ཁར་ལས་འབད་རུང་ཏེ་སྦྱང་བ་ལས་ཐད་ཁར་ལས་འབད་རུང་ཧ་ལམ་ཐོབ་སྟེ་ཡོད། ཏེ་ཨ་ནི་འབད་ནི་འདི་གིས་དོ་འགྲན་ཅན་སྦེ་མི་ངོམ་ཅིག་སྦེ་ཏེ་འབད་ཚུགས་འོང་ཟེར་མནོ་བའི་རེ་བ་ཡོད། དེ་བཟུམ་སྦེ་འབྲུག་པའི་མདའ་རྩེདཔ་རྒས་ཤོས་ར་སྤ་རོ་ལས་སྐྱེས་ལོ་34ལང་མི་ཀི་ལེ་ཚེ་རིང་ཨིན་མས། ཏེ་ཁོ་གིས་ཡང་རྒྱལ་སྤྱིའི་འགྲན་བསྡུར་ཁག་20ལྷགཔ་ཅིག་ནང་དོ་འགྲན་འབད་ཡོདཔ་ད་སྤྱི་ལོ་2019ལུ་བལ་པོ་ལུ་སྦེ་ལྷོ་ཨེ་ཤ་ཡ་རྩེད་རིགས་ལས་རིམ་ཐེངས་13པ་འགོ་འདྲེན་འཐབ་ས་ལུ་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཅིག་ཐོབ་ཡོདཔ་ཨིན་མས། ང་བཅས་ནཱ་སྦྱང་བ་འབད་བ་ཅིན་དྲོ་པ་བ་ཛར་9ལས་ཕྱི་རུ་བ་ཛར་5ཚུན་ཚོད་ཧབ་ཏ་གཅིག་ནང་ཉིནམ་དྲུག་ཨེམ་ཅིག་སྦྱང་བ་འབད་དོ་ལགས། ད་མར་གེམ་ནང་འགྱོ་ནི་གི་དོན་ལུ་ད་ཡོདཔ་ཅིག་ཟླཝ་གཅིག་དེ་ཅིག་མེད་པ་ལགས། ཏེ་མར་འགྱོ་སྟེ་ནཱ་རྩ་འགེངས་དོ་བཟུམ་སྦེ་ར་མར་ལུ་ཡང་རྩ་འགེངས་རྐྱབ། ཏེ་ཀོཆ་གིས་སྟོན་གནང་མི་རིག་རྩལ་དང་འདི་ཚུ་ང་བཅས་རྩ་འགེངས་ཏེ་ར་མར་རྐྱབ་སྟེ་འབད་ཚུགས་པའི་རེ་བ་ཡོད་ལགས། སའུཐ་ཀོ་རི་ཡ་ལས་ཨིན་མི་འབྲུག་མདའ་རྩེད་ཚོགས་པའི་སློབ་སྟོན་པ་གོངམ་པཱརཀ་ཡོང་སུག་དང་འཁྲིལཝ་ད་ད་རེས་ཀྱི་འགྲན་བསྡུར་འདི་ཁག་ཆེ་ཏོག་ཏོ་ཅིག་ཨིནམ་ལས་འབྲུག་པའི་མདའ་རྩེདཔ་ཚུ་གིས་ཡང་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཟེར་བཤད་ཅི། Actually, the before the Bangkok Asia མདའ་རྩེདཔ་འབྲུག་ལས་ང་བཅས་ཀྱིས་བཞི་གདམ་ཁ་རྐྱབ་ཅི། ཏེ་མདང་ཞག་བེང་ཀོག་གི་འགྲན་བསྡུར་ནང་འགོ་བཙུགསཔ་ད་བསོད་ནམས་དཔལ་འབྱོར་གྱིས་དོ་འགྲན་ལེགས་ཤོམ་སྦེ་འབད་ཡོད་རུང་ཡུདཔ་ཅིག་ལས་ཁོ་ནདཔ་ཐལ་སོ་ཡི། ཨིན་རུང་ད་རེས་མདའ་རྩེདཔ་ག་ར་གཟུགས་ཁམས་སྒྲིང་སྒྲིང་སྦེ་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ཚུགས། And then, good result. འགྲན་བསྡུར་འདི་ནང་མདའ་རྩེདཔ་ཚུ་གིས་རང་རྐྱང་དང་སྡེ་ཚན་གྱི་འགྲན་བསྡུར་ཁག་གཉིས་སྦེ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་ཁོང་ཆ་ཁྱབ་ཀྱིས་བདུན་ཕྲག་གསུམ་གྱི་རིང་སའུཐ་ཀོ་རི་ཡ་ལུ་ར་སྡོད་དེ་སྦྱང་བ་འབད་ནི་ཨིན་མས། དེ་གི་ཤུལ་ལས་སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་དོ་འགྲན་འབད་བར་འགྱོ་ནི་ཨིན་མས། ཏེ་དེ་བཟུམ་མའི་འགྲན་བསྡུར་ནང་དོ་འགྲན་འབད་མི་དེ་གིས་འབྲུག་པའི་མདའ་རྩེདཔ་ཚུ་ལུ་ཉམས་མྱོང་ཐོབ་སྟེ་ཤུལ་ལས་ཝརལཌ་ཅེམ་པི་ཡོན་ཤིབ་ཀྱི་འགྲན་བསྡུར་ཚུ་ནང་ལྷོད་ནིའི་གོ་སྐབས་ཡོདཔ་ད་ཨོ་ལིམ་པིག་འགྲན་བསྡུར་ཚུ་གི་དོན་ལུ་སྦྱང་བ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་6དང་སྐར་མ་49ལས་ངནམ་ལས་ཏེ་ལོ་ཐོག་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་ས་བསྐོ་འབད་ནི་བཀའ་དྲིན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་དང་བ་དན་ཡོདཔ་ལས་ཐབ་བཅའ་ནི་དང་ས་གཞི་ཕྱི་ཁར་བཙོང་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་དང་དབྱིབས་ལ་སྟོང་ཕོགཔ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་ས་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་བཞི་པའི་སྤྱི་ཚེས་23གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་དེ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧིང་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7དང་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693དང་17912564དེ་ལས་17610822གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17575888གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་10450000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་བཞི་པའི་སྤྱི་ཚེས་23གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་འདི་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའིBYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693་179152564དེ་ལས་17610822ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེ་རིས་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིས་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིས་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིས་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིས་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིས་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིས་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ན། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བསམ་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་ནི་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། Signs and symptoms of depression. ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་ན་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་AI་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་བདའ་བཏང་ནི་གི་འཕྲུལ་ཆས་ཅིག་བཟོ་སྟེ་འདུག། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྐྱང་རྒྱུག་གི་མདའ་རྩེད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་AI་གི་འཕྲུལ་རིག་ལག་ལེན་འཐབ་སྟེ་ཏེ་སོ་ནམ་ཉེན་སྲུང་གི་ཐབས་ལམ་ཅིག་བཟོ་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དེ་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལམ་ལུགས་དེ་ཡང་ལོ་ཐོག་ཚུ་སྲུང་ནི་ནང་ལུ་གོང་ཚད་ཁེ་བའི་ཁར་ལུ་ཐབས་ལམ་དྲག་ཤོས་ཅིག་འོང་ནི་ཨིན་མས། ཏེ་ཐབས་ལམ་དེ་ཡང་ཐིམ་ཕུག་ལུ་འགོ་འདྲེན་འཐབ་མི་ཚན་རིག་བཟོ་རིག་དང་འཕྲུལ་རིག་གི་གནད་དོན་གུ་ལུ་རྒྱལ་སྤྱིའི་ཞལ་འཛོམས་ཚོགས་ས་ལུ་གསར་བཏོན་འབད་ཡོདཔ་ད་ཞལ་འཛོམས་དེ་ད་རིས་མཇུག་བསྡུ་ནུག། ཞལ་འཛོམས་དེ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་སོ་ནམ་ས་གཞི་ཚུ་སེམས་ཅན་ཚུ་ལས་སྲུང་ནི་གི་འཕྲུལ་ཆས་ཅིག་བཟོ་མི་དེ་གྲལ་ཁར་གཏོགས་མི་ཚུ་གི་ནང་འཁོད་ཡོངས་གྲགས་ཐོན་ནུག། ཏེ་AI་གི་འཕྲུལ་རིག་ལག་ལེན་འཐབ་སྟེ་བཟོ་མི་འཕྲུལ་ཆས་དེ་གིས་སེམས་ཅན་ཚུ་སོ་ནམ་ས་གཞི་ནང་འཛུལ་ནི་ལས་བཀག་ཚུགསཔ་མ་ཚད་སྐད་མ་འདྲཝ་ཚུ་རྐྱབ་སྟེ་སེམས་ཅན་ཚུ་བདའ་བཏང་ཚུགས་ནི་ཨིན་མས། སློབ་ཕྲུག་ཚུ་གིས་ཐབས་ལམ་དེ་ཡང་གློག་མེ་ར་བ་དང་ལྕགས་སྐུད་དྲ་མིག་ར་བ་གི་ཚབ་སྦེ་ལག་ལེན་འཐབ་བཏུབ་པའི་འོས་འབབ་དང་འཁྲིལ་ཏེ་བཏོན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འཕྲུལ་ཆས་དེ་ཡང་སེམས་ཅན་ཚུ་བདའ་བཏང་ནི་གི་དོན་ལས་མཐུན་རྐྱེན་མ་འདྲཝ་ཚུ་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། དཔེ་འབད་བ་ཅིན་གླངམོ་ཆེ་འབད་བ་ཅིན་གླངམོ་ཆེ་བདག་འཛིན་ཟེར་འབད་བ་ཅིན་གླངམོ་ཆེ་ཁོ་རའི་གི་སྒྲ་སོ་སོ་འོང་པ་ལགས། སོ་ཨ་ནི་སྒྲ་སྐད་ཀྱི་ཐོག་ལས་སྦེ་ཏེ་ད་སེམས་ཅན་གླངམོ་ཆེ་འདི་འོང་ཡི་སྨ་རེ་ཟེར་མི་གི་སྒྲ་སྐད་ཀྱི་ཐོག་ལས་སྦེ་ཨ་ནི་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ཡོད་མི་གི་འབྲེལ་འཛིན་འདི་བཀག་ཐབས་འབད་ཚུགསཔ་ཨིན། ཏེ་འཕྲུལ་ཆས་འདི་ཡང་མཐོ་རིམ་སློབ་གྲྭ་འདི་ནང་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་ཧམ་འཛུལ་གྱི་བརྟག་དཔྱད་ལམ་ལུགས་ཀྱི་ཆ་ཤས་ཅིག་སྦེ་བཟོ་ཡོདཔ་ད་འཕྲུལ་ཆས་འདི་ཀྲོང་གསར་དང་གཞལམ་སྒང་ལུ་མོ་བཏབ་འབད་ནི་ཨིན་མས། ཚན་རིག་བཟོ་རིག་དང་འཕྲུལ་རིག་གི་ཞལ་འཛོམས་ནང་འབྲུག་དང་བལ་པོ་དེ་ལས་མ་ལེ་ཤི་ཡ་དང་སུའི་ཌེན་རྒྱལ་ཁབ་ཚུ་ནང་ལས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཞིབ་འཚོལ་གྱི་གྲུབ་འབྲས་ཚུ་བརྗེ་སོར་འབད་ནུག། ཞལ་འཛོམས་དེ་ནང་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་ཞིབ་འཚོལ་ཚུ་ཁག་ཆེ་བའི་སྐོར་ལས་གྲོས་བསྡུར་འབད་ནུག། We will present our primary findings. ང་བཅས་ཀྱི་ཞིབ་འཚོལ་གྱི་གྲུབ་འབྲས་ཚུ་ཞལ་འཛོམས་འདི་ནང་གསལ་ཞུ་སྦེ་ཨིན། དེ་གིས་འབྲུག་ནང་འཁོད་དང་རྒྱལ་སྤྱིའི་གནས་ཚད་ཁར་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད། དེ་མ་ཚད་གྲུབ་འབྲས་ཚུ་མི་སེར་ཚུ་དང་གཅིག་ཁར་བརྗེ་སོར་འབད་ཚུགས་པའི་རེ་བ་བསྐྱེད་དོ། ད་རིས་ཨའི་སེན་ཊེག་ནང་བྱོན་གནང་མི་རྒྱལ་སྲུང་ཨིན་ཕྲ་དང་ཌི་ཨེཆ་ཨའི་གི་དཔལ་འབྱོར་གོང་འཕེལ་བཏང་ནི་གི་ཐབས་ཤེས་ཚུ་ང་བཅས་ན་གཞོན་ལུ་བཤད་བྱིན་མ་ཚད་མཐོ་རིམ་སློབ་གྲྭ་ལས་འོང་མི་སློབ་ཕྲུག་ཆ་ཁྱབ་ཚུ་གིས་ཡང་ལེགས་ཤོམ་ཚུ་བསྟན་བྱིནམ་ལས་ང་བཅས་ན་གཞོན་ཚུ་གིས་ཡང་ང་བཅས་རྒྱལ་ཁབ་ལུ་ཕྱག་ཞུ་ནི་གི་ནུས་པ་ཅིག་འདུག་ཟེར་བཤད་ཅི་ལགས། ནཱ་འོང་སྦེ་འབྲུག་གི་འགོ་དཔོན་ཚུ་ལུ་ཁོང་ལུ་བརྡ་སྤྲོད་འབད་དེ་ལས་ང་བཅས་རའི་མི་སེར་དང་གཞན་ན་གཞོན་ཚུ་གིས་ཁོང་ལུ་རྒྱབ་སྐྱོར་ཕུལ་འོང་ཟེར་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། ཞལ་འཛོམས་དེ་ཡང་འབྲུག་དང་རྒྱལ་སྤྱིའི་གཙུག་ལག་སློབ་སྡེ་ཚུ་གི་ནང་འཁོད་བཟོ་རིག་ཚན་རིག་དང་འཕྲུལ་རིག་དེ་ལས་སླར་འབྱུང་ནུས་ཤུགས་ཚུ་ནང་ཞིབ་འཚོལ་མཉམ་འབྲེལ་ཡར་དྲག་བཏང་ནི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ང་བཅས་ཀྱིས་ཨ་ནི་བཟུམ་ཅིག་ཚོགས་ད་པ་ཅིན་སློབ་དཔོན་དང་སློབ་ཕྲུག་ཚུ་ལུ་ཡང་གོ་སྐབས་ཕུལ་ཚུགས་པས། ཏེ་ལས་ཁུངས་དང་ལས་སྡེ་ཚུ་གིས་ཡང་བཅའ་མར་གཏོགས་ཚུགས་པས་ཟེར་ཞུ་ནི། དེ་མ་ཚད་པར་གཞན་མི་རོགས་གཞན་མི་ཕྱི་ཁ་གི་སློབ་དཔོན་དང་སློབ་ཕྲུག་ཚུ་ཡང་ནཱ་བྱོན་ཏེ་གིས་སྦེ་ཨ་ནི་བཟུམ་ཅིག་བརྗེ་སོར་འབདཝ་ད་ང་བཅས་ལུ་རིག་པ་གསརཔ་ཅིག་ཡང་ཐོབ་དེས་ཟེར་ཞུ་ནི་སྦེ་ཨིན་ལགས། གྲོས་འཛིན་གྱི་དམིགས་པ་ངོ་མ་ར་འབད་བ་ཅིན་ང་བཅས་ཤེས་ཡོན་ཡར་རྒྱས་བཏང་ནི་དང་དེ་ལས་རིག་པ་གསརཔ་བརྡ་སྤྲོད་འབད་ནི། དེ་ལས་བཟོ་སྐྲུན་གྱི་ཁྱད་རིག་ཡར་རྒྱས་བཏང་ནི་ཚུ་ཨིན་ཟེར་ཞུ་ནི་ལགས། དེ་མ་ཚད་མ་འོངས་པ་ལུ་ང་བཅས་ཀྱི་སྤེལ་ཁང་ཚུ་དང་དེ་ལས་སློབ་ཕྲུག་ཚུ་གི་བར་ན་མཐུན་ལམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་ཞལ་འཛོམས་འདི་ཡང་ལས་སྡེ་ཁག་ཚུ་གཅིག་ཁར་འཛོམས་ཏེ་ཞིབ་འཚོལ་ཚུ་གིས་མི་སྡེའི་དཀའ་ངལ་ཚུ་སེལ་ནི་ནང་ཕན་ག་དེ་སྦེ་ཐོགས་དོ་ཡོདཔ་ཨིན་ན་དང་གསར་གཏོད་ཚུ་སྟོན་ནི་གི་དོན་ལས་ལོ་ལྟར་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་གི་ས་མཚམས་ཕར་ཁ་ལས་ཏེ་ཀི་ལོ་མི་ཊར་དང་བ་གཅིག་གི་ས་ཁར་རྒྱ་གར་གྱི་ཁྲོམ་ཚོགས་དཱད་ག་རི་ལུ་ཏེ་གཅིག་བསྡོམས་ཀྱི་སྒེག་སྲུང་གསརཔ་ཅིག་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་སྒེག་སྲུང་འདི་རྐྱབ་ཚར་བའི་སྒང་ལས་མི་ཚུ་ས་མཚམས་ཕར་ཚུར་འགྱོ་སོ་ཅིག་དང་ཏེ་ཉེན་སྲུང་དང་ལྡན་པའི་འགྲོ་འགྲུལ་འབད་ཚུགས་ནི་ཨིན་མས། དངུལ་ཀྲམ་ས་ཡ་121་གནས་པའི་སྒེག་སྲུང་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་ཡོདཔ་ཨིན་མས། ཏེ་སྒེག་སྲུང་འདི་ཁར་ཅ་དམ་དང་ཕྱི་མི་ནང་བཅས་དེ་ལས་སྲུང་རྒྱབ་དང་གཞན་མི་ཞབས་ཏོག་ཚུ་ས་གོ་གཅིག་ནང་ལས་བྱིན་ནི་ཨིནམ་ལས་མི་དང་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ད་རུང་སྒེག་སྲུང་འདི་ཁར་ཨི་གེཊ་ཟེར་མི་འཕྲུལ་རིག་གི་སྒོ་ར་དང་བརྟག་དཔྱད་འབད་ནི་གི་མཐུན་རྐྱེན་དེ་ལས་གཞན་མི་ལྟ་རྟོག་གི་ལམ་ལུགས་ཚུ་ཡང་བཙུགས་ནི་ཨིན་མས། ད་ཕྱི་ཁར་འགྱོ་མི་དང་ནང་ན་འོང་མི་འདི་གྱེས་བཅག་སྟེ་དགོ་པས་པ་ལགས། ད་ནམ་ན་ཟེར་ཕྱི་ཁར་འགྱོ་མི་འདི་ཤར་ཤར་སྦེ་ར་འགྱོ་ནི། དེ་ལས་ནང་ན་གི་འོང་ནི་གི་རང་ས་སོ་སོ་སྦེ་འདུག་པ་ལགས། ཨ་ནི་འབད་ཞིནམ་ལས་ནང་ན་གཟིགས་མི་གིས་ཤར་ར་ར་འོང་ནི་གི་ཁེ་ཕན་ཅིག་མཐོང་ཡི་ལགས། དེ་ལས་ཕྱི་ཁར་འགྱོ་རུང་ར་ཤར་ར་ར་སྦེ་འགྱོ་ནི་གི་ཁེ་ཕན་ཅིག་མཐོང་ཡི་ཟེར་ཞུ་ནི་སྦེ་ལགས། ཅེཀ་པོསཊ་འདི་ག་ར་གྲུབ་སྦེ་འབད་ཞིནམ་ལས་ཏེ་རུང་ཏེ་བང་ཁ་ཅིག་བཙུགས་དགོ་རུང་ག་ཅི་འབད་དགོ་རུང་སྟབས་བདེ་ཏོག་ཏོ་འདུག། ལམ་འགྲུལ་པ་ལུ་ཡང་སྟབས་བདེ་ཏོག་ཏོ། དེ་ལས་རུང་ཕྱག་ལཱ་གནང་མི་འདི་ཚུ་ལུ་ཡང་ཏེ་ནི་གི་ཁེ་ཕན་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡར་དང་མར་རྒྱུན་འགྲུལ་འཐབ་ནི་འདི་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ར་འོང་ནི་ཨིན་པས་ལགས། मेरो सोचाइमा चाहिँ अब यो ठुलो སྒེག་སྲུང་འདི་རྐྱབ་ཚར་བའི་སྒང་ལས་གནད་དོན་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་འབྱུང་ཟེར་མནོཝ་མས། ཏེ་ཧེ་མའི་སྒེག་སྲུང་འདི་རྒྱ་ཆུང་ཀུ་འབདཝ་ལས་སྣུམ་འཁོར་ཆེ་བ་ཚུ་འཕྲལ་འཕྲལ་ར་སྒེག་སྲུང་གུ་ལུ་ཐོ་ནི་ཡོད། ཨིན་རུང་ད་རེས་སྒེག་སྲུང་སྦོམ་ཅིག་རྐྱབ་དོ་ཡོདཔ་ལས་རྡོ་ལེ་ཤ་འབག་མི་སྣུམ་འཁོར་ཚུ་ཐོ་མི་ལུས་ནི་མས། चेक पोस्ट पनि ठुलो बनाएको छ, डबल बनाएको छ। ད་ལྟོ་ཏེ་ཕར་ལས་བཀོ་འགྱོ་དགོ་པས། ཚུར་ལས་བཀོ་སྟེ་འོང་དགོ་པས། རྩ་བའི་སྒང་ལས་འདི་ཏེ་ཕན་ཐོགས་བཟུམ་སྦེ་ཏེ་ཊའིམ་ནང་འབད་རུང་ག་ཅི་ར་འབད་རུང་ཁེ་ཕན་སྦོམ་སྦེ་ར་འོང་། དེ་བཟུམ་སྦེ་སྒེག་སྲུང་གི་ས་ཁོངས་ནང་ལས་མི་ཊར་300་དེ་ཅིག་གི་ས་ཁར་རྡོ་ཕབ་ལེན་འབད་སའི་ས་གོ་དང་ཅ་དམ་གྱི་ཡིག་ཚང་ཚུ་ཡང་ཡོདཔ་ཨིན་མས། ཏེ་སྒེག་སྲུང་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་མི་དང་བསྟུན་སྤྱི་ཟླ་6པའི་ནང་མཇུག་བསྡུ་ཚུགས་པའི་རེ་བ་འདུག། མགྱོགས་པ་ར་ང་བཅས་ར་གི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་འགོ་བཙུགས་ནི་མས་ལགས། འདི་དང་འཁྲིལ་འཁྲིལཝ་གི་གཞན་ལས་འགུལ་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཚུ་འགོ་བཙུགས་འབདཝ་ད་ལུ་ཏེ་གཟིགས་སྒོ་འདི་སྔོན་མ་གི་ར་བཞགཔ་འདྲཝ་ཅིག་འབད་བ་ཅིན་ཅ་ལ་གནམ་མེད་ས་མེད་སྦོམ་སྦོམ་ག་རི་སྦོམ་འོང་མི་སྐབས་སུ་ལུ་ཏེ་ནཱ་ཏེ་སྔོན་མ་གི་གཟིགས་སྒོ་ནང་འདི་ཤོང་ར་མི་ཤོང་ཟེར་ཞུ་ནི་སྦེ། ད་རེས་བཟུམ་ཅིག་འབད་བ་ཅིན་གཟིགས་སྒོ་ཨ་ཙི་ཙི་སྦོམ་སྦེ་ བལྟཝ་ད་ལུ་འཇའ་ཆི་ཆི་སྦེ་ཏེ་ང་བཅས་ནང་ན་གཟིགསཔ་ཅིག་ཏེ་རྒྱལ་ཁབ་གཞན་ནང་ལྷོད་དོ་བཟུམ་སྦེ་ཏེ་ང་བཅས་དེ་སྦེ་བཟོ་ནི་གི་དེ་སྦེ་འཆར་གཞི་ཡོད་ཟེར། དེ་དང་གཅིག་ཁར་དགེ་ལུགས་ཕུག་ལུ་དྲན་ཤེས་ཁྲོམ་ཆགས་ནི་གི་དོན་ལས་འགྱུར་བ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་དེ་བཟུམ་མའི་གོང་འཕེལ་དང་འགྱུར་བ་ཚུ་གིས་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལུགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ཟླ་བ་ཐང་གཡུས་ཚན་གྱི་དོན་ལུ་ཏེ་ཞིང་ཆུའི་ལས་འགུལ་གསརཔ་ཅིག་ལོ་གཉིས་ཀྱི་ཧེ་མ་ལས་མཇུག་བསྡུ་ཡོདཔ་ཨིན་རུང་ཏེ་ཞིང་ཆུ་མ་ལང་མི་དཀའ་ངལ་འདི་ད་ལྟོ་ཡང་སེལ་མ་ཚུགས་པར་ཡོདཔ་ཨིན་མས། ཏེ་དེ་གིས་སྦེ་སོ་ནམ་པ་ཚུ་གིས་ཧེ་མའི་ལོ་དག་པ་ཅིག་གི་རིང་ཆུ་ཞིང་ཨེ་ཀར་15ལྷགཔ་ཅིག་སྟོངམ་སྦེ་བཞག་དགོཔ་ཐོན་ཏེ་འདུག། ངག་བརྗོད་ལྷ་མོ་གིས་ཧེ་མ་འབད་བ་ཅིན་ལོ་ཨ་རྟག་ར་མོ་རའི་ཆུ་ཞིང་ཨེ་ཀར་2ནང་ལྕང་ལཱ་རྐྱབ་དོ་ཡོདཔ་ཨིན་མས། ཨིན་རུང་ལོ་གསུམ་གྱི་ཧེ་མ་གླངམོ་ཆེ་ཚུ་གིས་ཞིང་ཆུའི་ཡུར་བ་ཅིག་ལས་བརྒལ་མེད་མི་འདི་མེདཔ་བཏང་བའི་ཤུལ་མ་ལྕང་ལཱ་རྐྱབ་མ་ཚུགསཔ་ལས་མོ་གི་ཆུ་ཞིང་ཚུ་ག་ར་སྤང་སྦེ་ལུས་སོ་ནུག། ང་བཅས་ལུ་ཆུ་ཞིང་ཡོད་རུང་ཞིང་ཆུ་མེད་པའི་སྒང་ལས་ལྕང་ལཱ་རྐྱབ་མི་ཚུགས་པས། ཧེ་མ་འབད་བ་ཅིན་ཆུམ་གྱི་ཐད་ཁར་རང་མགོ་རང་འདྲོངས་སྦེ་ཡོད་རུང་ད་རེས་ཆུམ་ཚུ་ཉོ་དགོ་པས། ཏེ་འོང་འབབ་བཟོ་ནི་འདི་འཇམ་ཏོང་ཏོ་མེད་པའི་ཁར་ཨ་ལུ་ཚུ་ཡང་བལྟ་དགོཔ་ལས་ཟད་འགྲོ་གི་དཀའ་ངལ་ཐོནམ་མས། དེ་འབདཝ་ལས་ཆུམ་ཉོ་མ་དགོ་པར་ལྕང་ལཱ་རྐྱབ་ཚུགས་པ་ཅིན་བཏུབ་པས་ཟེར་མནོཝ་མས། ཏེ་ཟླ་བ་ཐང་གཡུས་ཚན་ནང་ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་ཁྱིམ་གུང་པ་14དེ་ཅིག་ལུ་ཐོ་ཕོག་སྟེ་འདུག། ལྕང་ལཱ་རྐྱབ་ཚུགས་པ་ཅིན་ནང་འདྲེན་འབད་ཡོད་པའི་ཆུམ་ལུ་རེ་དགོཔ་མི་ཐོན་ནི་མས། ཆུམ་ཚུ་ཁྱིམ་ཚང་ཚུ་ལུ་ཡང་བགོ་བཤའ་རྐྱབ་བྱིན་དགོཔ་ལས་མི་ལང་པས། དེ་འབདཝ་ལས་ལྕང་ལཱ་འདི་ཆུ་ཞིང་ཨེ་ཀར་ལས་བཅད་དེ་རྐྱབ་དགོཔ་ལས་ཞིང་ཆུ་མེད་པའི་སྒང་ལས་ལཱ་ཁག་འདུག། ཧེ་མ་འབད་བ་ཅིན་ལྕང་ལཱ་རྐྱབ་ནི་ཡོད་རུང་གླངམོ་ཆེ་ཚུ་གིས་ཞིང་ཆུའི་ཡུར་བ་འདི་ལོག་ཅི་ར་མེདཔ་བཏང་ཡི། ཏེ་ང་བཅས་ཀྱིས་ཡུར་བ་འདི་ཚར་ལེ་ཤ་ཅིག་ར་བཅོ་ཁ་རྐྱབ་རུང་གླངམོ་ཆེ་ཚུ་གིས་ལོག་ཅི་ར་མེདཔ་བཏངམ་མས། ཆུ་མེད་པའི་སྒང་ལས་ལྕང་ལཱ་རྐྱབ་ནི་འདི་བཀོ་བཞག་དགོཔ་ཐོན་ཡི། སྤྱི་ལོ་2023ལུ་བདེ་སྲུང་ཆུའི་ལས་འགུལ་གྱིས་ཆུ་བཀག་པའི་ཞིང་ཆུ་ལས་འགུལ་འདི་འགོ་འདྲེན་འཐབ་པའི་སྐབས་མི་སེར་སོ་ནམ་པ་ཚུ་ལུ་ཕན་ཐོགས་པའི་རེ་བ་བསྐྱེད་ཡོད་རུང་ཆུ་འདི་ད་ལྟོ་ཡང་ཞིང་ཁར་ལྷོད་མ་ཚུགས་པར་འདུག། མ་གཞི་ལས་འགུལ་འདི་གིས་གླང་ཆེན་ཕུག་སྤྱི་འོག་གི་ས་གནས་དག་པ་ཅིག་དང་ཟླ་བ་ཐང་གི་གཡུས་ཚན་ལུ་ཕན་ཐོགས་དགོཔ་ཅིག་ཨིན་རུང་ད་རེས་གླང་ཆེན་ཕུག་སྤྱི་འོག་གི་ས་གནས་དག་པ་ཅིག་ལུ་རྐྱངམ་ཅིག་ཕན་ཐོགས་དོ་ཡོདཔ་ཨིན་མས། ཏེ་གླང་ཆེན་ཕུག་རྒཔོ་གིས་སླབ་མིའི་ནང་ལས་འགུལ་འདི་གིས་ཆུ་ཡུར་ཀི་ལོ་མི་ཊར་7དེ་ཅིག་བསལ་ཡོད་རུང་ད་རུང་ཀི་ལོ་མི་ཊར་8དེ་ཅིག་བསལ་དགོཔ་ཡོད་ཟེར་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཡུར་བ་ཁ་སྐོང་བསལ་ནི་འདི་ལས་འགུལ་འདི་གི་གྲངས་སུ་མ་ཚུདཔ་ཨིན་མས། ད་ལྟོ་ཐད་ཀར་དུ་མི་སེར་ག་ར་ལུ་ཕན་མ་ཐོགས་པར་ཡོད་ཟེར་ཞུ་ནི་ལགས། ད་ཕན་མ་ཐོགས་དགོ་མི་ད་ལྟོ་ཆུ་འདི་མ་པ་ཡར་ལས་བཏང་འབདཝ་ད་འདི་ཆུ་འདི་ལྷོད་ནི་འདུག། དེ་འབདཝ་ད་ག་ར་ལུ་གཡུས་ཚན་འདི་ལ་ལུ་ཡར་སྤོག་ཏོར་ཐོག་ཁ་ལུ་སྦེ་ལ་ལུ་མར་སྦེ་ཨ་ནི་བཟུམ་སྦེ་འབདཝ་ད་སོ་ནམ་པའི་ག་ར་ལུ་སྤྱིར་བཏང་ག་ར་ལུ་ཕན་མ་ཐོགས་པར་ཡོད་ཟེར་ཞུ་ནི་ལགས། འདི་ནང་ལུ་མ་པ་ཧེ་མ་འཆར་གཞི་ནང་འདི་ང་བཅས་ཀྱིས་འདི་ཞུ་བ་འདི་ཕུལ་ལགས། དེ་འབདཝ་ད་ཁོང་གིས་ཨ་ཙི་ཅིག་ངོས་ལེན་འབད་མ་བཏུབ་མི་འདི་མ་དངུལ་གྱི་མ་ལང་པའི་གི་ལོ་རྒྱུས་ལས་བརྟེན་ཏེ་གིས་སྦེ། ཞིང་ཆུ་འདི་ཆུ་དཀར་པོ་ལས་ཐོན་ནི་ཨིན་ཟེར་གོ་བའི་ཤུལ་མ་སེམས་དགའ་ཡི། ཨིན་རུང་ཞིང་ཆུ་འདི་ད་ལྟོ་ཡང་ཞིང་ཁར་མ་ལྷོད། ཨིན་རུང་རྒཔོ་གིས་བཤད་མིའི་ནང་ཡུར་བ་ཁ་སྐོང་བསལ་དགོཔ་ཡོད་མི་གི་དོན་ལས་དངུལ་ཀྲམ་ས་ཡ་9དེ་ཅིག་བགོ་བཀྲམ་འབད་དེ་ཡོད་མི་དང་བསྟུན་ལཱ་ཚུ་མགྱོགས་པ་ར་རིན་བསྡུར་འབད་ནི་ཨིནམ་ལས་ལས་འགུལ་འདི་དུས་ཅི་སྤྱི་ཟླ་དྲུག་པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཞིང་ཆུ་འདི་མ་ལྷོད་ཚུན་ཚོད་ཟླ་བ་ཐང་གི་མི་སེར་ཚུ་གིས་ཐབས་ར་མེད་པར་ཆུ་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ནང་མི་ཚུ་གིས་སོ་ནམ་གྱི་ལཱ་ཚུ་ཏེ་འཇའ་གུ་མེད་པར་འབད་དོ་ཡོད་མི་དང་བསྟུན་ཏེ་ད་རེས་དུས་ཚོད་ཨ་ནེ་ཅིག་ཁར་རྫོང་མི་རྒེད་འོག་གི་ཁི་ལི་ཁ་ལུང་ཁ་སྤྱི་འོག་གི་མི་ཚུ་རྒྱུན་ཆུ་ཚུ་ཁྲོམ་ཁར་བསྐྱལ་ཏེ་ཧུབ་འགྱེད་འཐབ་པའི་བསྒང་ར་འདུག། ཏེ་སྤྱི་འོག་དེ་ནང་གི་སོ་ནམ་པ་ཚུ་གིས་འོང་འབབ་ཐེབས་བཟོ་ནི་གི་དོན་ལས་རྒྱུན་ཆུ་གི་ལཱ་ཚུ་རྒྱ་སྦོམ་སྦེ་འབདཝ་ཨིན་མས། ལུང་ཁ་གཡུས་ཚན་ནང་སྐྱེས་ལོ་53ལང་མི་རྣམ་རྒྱལ་བཟངམོ་གིས་དུས་ཚོད་མང་ཤོས་ཅིག་ར་ཞིང་ཁ་ལས་རྒྱུན་ཆུ་ཚུ་བཏོག་སྟེ་ལུས་དོ་ཡོདཔ་ཨིན་མས། མ་གཞི་རྒྱུན་ཆུ་གི་ལཱ་འབད་ནི་འདི་འཇམ་ཏོང་ཏོ་ཅིག་མེན་རུང་ཨ་ལུ་བཞི་གི་ཨའི་ཨིན་མི་རྣམ་རྒྱལ་གྱིས་བཤད་མི་ནང་དེ་གིས་འོང་འབབ་ཐེབས་བཟོ་ནི་ནང་ཕན་ཐོགས་པས་ཟེར་ཨིན་མས། ཏེ་མོ་གིས་རྒྱུན་ཆུ་མང་ཤོས་ཅིག་ར་ཉེ་འདབས་ཀྱི་ཁྲོམ་ཁ་ལས་ཕར་བཙོང་དོ་ཡོད་རུང་ཁྲེ་ཁྲེ་ཐིམ་ཕུག་ལུ་ཡང་བསྐྱལ་དོ་ཡོདཔ་ཨིན་མས། ད་རེས་མོ་གིས་རྒྱུན་ཆུ་གི་ལཱ་ཚུ་ས་ཞིང་ཌེ་སི་མཱལ་50དེ་ཅིག་ནང་འབད་དོ་ཡོདཔ་ད་ག་དེམ་ཅིག་སྦེ་གོང་ཚད་ཚུ་མོ་གིས་རེ་བ་བསྐྱེད་དོ་བཟུམ་སྦེ་ར་ཐོབ་པ་ཅིན་ལཱ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། ད་ལྟོ་ཚུན་ཚོད་འདི་དོ་30་དེ་ཅིག་བཙོང་ཡི་ལགས། ཏེ་ཏི་རུ་འབད་བ་ཅིན་50000་དེ་ཅིག་ཐོབ་ཅི་ལགས། ཏེ་ད་རེས་དེ་ལས་ཕར་ཨ་ཙི་ཐོབ་འོང་མནོ་བའི་རེ་བ་ཡོད་ལགས། བཙོང་ནི་འདི་ད་ལྟོ་འདི་ཨ་ཙི་གོང་ཨ་ཙི་ཏོག་ཏོ་དྲག་པས་ལགས། ནངས་པ་གནངས་ཚེ་ཡུདཔ་ཅིག་ལས་འདི་གོང་ཡང་མི་ཐོབ་པས་ལགས། དེ་ལས་50་60་ཁལ་གཅིག་ཨ་ནི་སྦེ་བཙོང་དགོ་པས་ལགས། དེ་ལས་ཏེ་ཨ་ནི་སྦེ་ར་ཏི་རུ་ཐོབ་ཨ་ནི་འབད་བ་ཅིན་ལགས་ད་ལས་ཕར་ར་འཕྲོ་མཐུད་ལགས་ཨ་ནི་སྦེ་ར་འབད་ནི་མནོ་ས་ཡོད་ལགས། ཏེ་དེ་ལས་ང་བཅས་ར་ཏི་རུ་ཐོབ་ད་དགའ་ཡི་ལགས། ཨ་ནི་སྦེ་ར་འབད་དགོ་འདུག་ཟེར་ཨ་ནི་སྦེ་ར་མནོ་དོ་ཡི་ལགས། ཏེ་གཡུས་ཚན་འདི་ནང་གནམ་གྱི་བཟུམ་སྦེ་ར་གཞན་མི་སོ་ནམ་པ་ཚུ་ཡང་རྒྱན་ལྕུག་ཚུ་བཏོག་པའི་བསྒང་ར་འདུག། རྒྱན་ལྕུག་ཉོ་མི་ལ་ལུ་ཅིག་གཡུས་ཚན་འདི་ར་འོང་དོ་ཡོད་རུང་སོ་ནམ་པ་ལ་ལུ་ཅིག་གིས་ཐོན་སྐྱེད་ཚུ་ཁོང་ར་གིས་ར་ཉེ་འདབས་ཀྱི་ཁྲོམ་ཁར་བསྐྱལ་དོ་ཡོདཔ་ཨིན་མས། ད་རེས་རྒྱན་ལྕུག་ཀེ་ཇི་རེ་གིས་དངུལ་ཀྲམ་80་དང་100་གི་བར་ན་ཐོབ་དོ་ཡོདཔ་ཨིན་མས། ན་ཧིང་བཟུམ་ཅིག་འབད་བ་ཅིན་གླང་དོ་གཅིག་དེ་ཅིག་བཙུགས་ཡི་ལགས། ཏེ་གཟུགས་ཁར་སྟབས་མ་བདེཝ་ཅིག་ཐོན་སྦེ་ཏེ་ན་ཧིང་བ་ཕྱདཔ་ད་དུས་ཅི་གླང་དོ་གཉིས་ལང་མ་ལང་ཅིག་ཡོད་ལགས། ཏེ་དུས་ཅི་བཟུམ་ཅིག་གོང་ལེགས་ཤོམ་ཅིག་ཐོབ་འབད་བ་ཅིན་དུས་ཅི་བ་ལྷགཔ་སྦེ་གསརཔ་སྦེ་འབད་ནི་གི་རེ་བ་ཡོད་ཡོད་ལགས། ཕན་འདི་ཐོགས་ལགས། ང་བཅས་ནཱ་ད་ཅ་ལ་གི་གླ་སྤྲོད་ནི་པུ་ར་དེ་ལས་བཏོན་འབད་དོ་ལགས། ང་བཅས་ཀྱིས་ཁོང་ལས་བཏོན་ལགས། ད་ན་ཧིང་འདི་ག་རི་གི་གླ་སྤྲོད་ཉོ་ཚོང་རྐྱབ་ག་ར་འབད་འབད་ནི་ནང་ཧ་ལུ་207000་ཡོད་ལགས་གྱོན་གྱི། ཏེ་དུས་ཅི་འདི་ད་ལྟོ་གང་མེད་མ་བཙོང་ད་ལྟོ་60000་དེ་ཅིག་ལང་མ་ཚུགས་ལགས། མ་གཞི་གོང་ཚད་ཀྱི་དཀའ་ངལ་མེད་རུང་ས་གནས་དེ་ནང་ཚོང་ལམ་ཚད་གཅིག་ལས་བརྒལ་མེདཔ་ལས་སོ་ནམ་པ་ལ་ལུ་ཅིག་གིས་ཐོན་སྐྱེད་ཚུ་ཐིམ་ཕུག་ལུ་སྐྱེལ་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་ཏེ་འདུག། དེ་ཡང་ཐིམ་ཕུག་ལུ་ཁོང་རའི་ཐོན་སྐྱེད་ཚུ་བཙོང་ནི་གི་དོན་ལས་ས་གོ་སོ་སོ་ཅིག་ངོས་འཛིན་འབད་དེ་མེད་མི་ལུ་བརྟེན་ཏེ་ཨིན་མས། ང་བཅས་ཁ་ཙ་ཁ་ཉིནམ་ཏེ་ང་བཅས་སྲུང་འབད་མི་ཅིག་ཏེ་གྱོན་ཅུང་འབག་སྦེ་ཕར་ཐིམ་ཕུག་ཁྲོམ་ཁར་འགྱོ་ཡི་ལགས། འགྱོཝ་ད་ལུ་ཕར་ལུ་ཡང་ང་བཅས་བཙོང་ས་མིན་ནུག་ལགས། ཏེ་བཙོང་ས་ཡོད་ཨ་མ་ཡར་འགྱོ་ཡར་འགྱོ་སོང་ཡར་འགྱོ་ད་ང་བཅས་གི་ཁུ་ནང་མི་ར་མིན་ནུག་ལགས། མར་ལས་ཕར་ཨིན་ཏེ་ད་ཕྲང་ར་ཞུ་དགོ་རུང་ཕར་ཁྲལ་བཏབ་སྡོད་མི་ཚུ་སྡོད་དགོ་སྨོ་ལགས། ང་བཅས་མི་ནང་སྦེ་མི་མེད། ང་བཅས་མི་ནང་མི་འབདཝ་ད་ཨིན་ཏེ་ཏེ་ང་བཅས་ཀྱིས་ཏེ་མར་ལས་ཕར་སྡོད་བཙོང་ནི་ཁོང་བཙོང་མི་ཏེ་ཨིན་ཅི་མིན་ཅི་ང་བཅས་ལུ་ས་གོ་ཅིག་སྤྲོད་མས། ས་གོ་སྤྲོདཔ་ད་ཡར་གི་ཁུ་ནང་ལས་ཕར་འབད་སྦེ་མི་འོང་མི་ར་མིན་ནུག་ཟེར་ཞུ་དོ་ལགས། ཏེ་དེ་ནི་ང་བཅས་ཏེ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་དཔའ་ཞུམ་མས་ཟེར་ཞུ་དོ་ལགས། ཏེ་སོ་ནམ་པ་ཚུ་གིས་རྒྱན་ལྕུག་གི་ལྕངམ་ཚུ་སྤྱི་ཟླ་དང་པའི་ནང་བཙུགས་ཏེ་ཐོན་སྐྱེད་ཚུ་སྤྱི་ཟླ་བཞི་པའི་ཟླ་ཕྱེད་ལས་སྤྱི་ཟླ་དྲུག་པའི་ཟླ་ཕྱེད་ཚུན་བསྡུ་དོ་ཡོདཔ་ཨིན་མས། ད་རེས་སྤྱི་འོག་འདི་ནང་ཁྱིམ་གུང་པ་60་ལྷགཔ་ཅིག་ཡོདཔ་ད་ཡོདཔ་ཅིག་ཁྱིམ་གུང་པ་ག་ར་གིས་ས་གཞི་ཌེ་སི་མཱལ་50་དེ་ཅིག་ནང་རྒྱན་ལྕུག་གི་ལཱ་འདི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཨོ་པཱན་ཟེར་མི་གི་རྐྱང་རྒྱུག་གི་མདའ་རྩེད་འགྲན་བསྡུར་ནང་ལུ་གྲུབ་པའི་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། ཏེ་དེ་འབདཝ་ལས་ད་རེས་མདའ་རྩེདཔ་ཚུ་ཐིམ་ཕུག་གླང་མཇུག་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་གི་རྩེད་ཐང་ནང་ལུ་བྱང་བ་འབད་བའི་བསྒང་ར་འདུག། ཏེ་སའུཐ་ཀོ་རི་ཡ་ལུ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་མདའ་རྩེདཔ་ཚུ་གིས་ཏེ་སིང་ག་པོར་ལུ་སྤྱི་ལོ་2025་ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་ལུ་དོ་འགྲན་འབད་བར་འགྱོ་ནི་ཨིན་མས། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་གི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་བྱང་བ་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་21་ལས་25་ཚུན་འབད་ནི་ཨིནམ་ད་དེ་ནང་ཨེ་ཤི་ཡ་དང་འཛམ་གླིང་རྒྱལ་ཁབ་གཞན་ཚུ་ལས་ཡང་མདའ་རྩེདཔ་ཚུ་འོང་ནི་ཨིན་མས། མདའ་རྩེདཔ་ཚུ་གི་ལཱ་ལས་གཞོན་ཤོས་ར་ཧུན་རྩི་ལས་སྐྱེས་ལོ་19་ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་ན་ཧིང་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་ལས་ལོ་རིམ་12་པ་མཐར་འཁྱོལ་ནུག། ཏེ་བསོད་ནམས་ཀྱིས་མདའ་རྐྱབ་ནི་འདི་སྤྱི་ལོ་2018་ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ལྔ་ནང་དོ་འགྲན་འབད་ཡོདཔ་སྦེ་བཤད་ཅི། འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་བའི་གི་ལོ་གཅིག་བ་ལོ་གཅིག་མང་སུ་མང་སུ་འགྱོ་ནི་དེ་གིས་ཏེ་རེ་བ་ཡང་སྦོམ་ཡོད་ཟེར་ཞུ་ནི་ཨིན། ཏེ་ད་མར་རྒྱལ་ཡོངས་ཀབ་ཟེར་སླབ་པ་ཅིན་མར་ཀོ་རི་ཡ་ནང་འབད་བ་ཅིན་འབད་རུང་ཏེ་ཨ་ནི་སྦྱང་བ་བཟུམ་ཅིག་ར་ཨིན་ལགས། ཏེ་ཨ་ནི་ང་བཅས་ར་འགྲན་བསྡུར་དང་ཏེ་མི་རེ་རེ་སྦེ་ཨ་ནི་ག་ཅི་སྨོ་འགྲན་བསྡུར་འབད་ནི་ཡོདཔ་ལགས། ཨ་ནི་ད་སྦྱང་བ་མ་ཐོབ་ཐོབ་ཐོབ་ནི་མས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། བསོད་ནམས་བཟུམ་སྦེ་ར་གསར་སྤང་ལས་སྐྱེས་ལོ་21་ལང་མི་ཀརྨ་ལྷུན་གྲུབ་ཀྱིས་སྤྱི་ལོ་2018་ལས་འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་ནི་འགོ་བཙུགས་ནུག། ད་རེས་ཀརྨ་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11་པའི་ནང་ལྷབ་པའི་བསྒང་ཨིན་མས། ཏེ་ཁོ་གིས་མདང་ཞག་ཨེ་ཤི་ཡ་ཀབ་ཀྱི་འགྲན་བསྡུར་ནང་དོ་འགྲན་འབད་ནུག། འཛམ་གླིང་ནང་ལས་དྲག་ཤོས་ཅིག་སའུཐ་ཀོ་རི་ཡ་འདི་ཚུ་མས་པ་ལགས། ཏེ་ཁོང་ཅིག་སྦྱང་བ་འབད་འབདཝ་ད་རང་ལུ་བློ་སྟོབས་སྦེ་ཐོབ་ནི་མས། ཏེ་ཉམས་མྱོང་འདི་ཚུ་མ་ཐོབ་སྦེ་ཐོབ་ནི་མས། ཏེ་ཨ་ནི་འབད་ནི་འདི་ཨ་ནི་སྦྱང་བ་ཧེ་མ་འབད་འབད་ཏེ་སིང་ག་པུར་གྱི་ཨེ་ཤི་ཡ་ཀབ་སི་ཊེཇ་ཚུ་ནང་བཅའ་མར་གཏོགསཔ་ད་ལུ་འབད་ཚུགས་ཟེར་མནོ་བའི་རེ་བ་ཡོད་ལགས། ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་འབད་ནི་ནཱ་ཡང་མ་བཏུབ་བཏུབ་སྦེ་རྐྱབ་སྟེ་ར་ཡོད། སྦྱང་བ་འདི་ཚུ་འབད་དེ་ར་ཡོད་ལགས། དེ་ལས་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་29་ལང་མི་བླམ་རྡོ་རྗེ་ཨིན་མས། ཁོ་ར་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གསུམ་པའི་སློབ་ཕྲུག་ཨིནམ་ད་ཁོ་གིས་འབྲུག་མདའ་རྩེད་ཚོགས་པའི་ནང་སྦྱང་བ་འབད་ནི་འདི་སྤྱི་ལོ་2013་ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ཁག་21་དེ་ཅིག་ནང་དོ་འགྲན་འབད་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2019་ལུ་ལྷོ་ཨེ་ཤི་ཡ་རྩེད་རིགས་ལས་རིམ་ཐེངས་13་པ་འགོ་འདྲེན་འཐབ་ས་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ཡོད་མི་གི་གྲངས་སུ་གཅིག་ཁོ་ཡང་ཡོདཔ་ཨིན་མས། ཉམས་མྱོང་ལས་འབད་ཐད་ཁར་ལས་འབད་རུང་ཏེ་སྦྱང་བ་ལས་ཐད་ཁར་ལས་འབད་རུང་ཧ་ལམ་ཐོབ་སྟེ་ཡོད། ཏེ་ཨ་ནི་འབད་ནི་འདི་གིས་དོ་འགྲན་ཅན་སྦེ་ མི་ངོམ་ཅིག་སྦེ་ཏེ་འབད་ཚུགས་འོང་ཟེར་མནོ་བའི་རེ་བ་ཡོད། དེ་བཟུམ་སྦེ་འབྲུག་པའི་མདའ་རྩེདཔ་རྒས་ཤོས་ར་སྤ་རོ་ལས་སྐྱེས་ལོ་34ལང་མི་ཀུན་ལེགས་ཚེ་རིང་ཨིན་མས། ཏེ་ཁོ་གིས་ཡང་རྒྱལ་སྤྱིའི་འགྲན་བསྡུར་ཁག་20ལྷགཔ་ཅིག་ནང་དོ་འགྲན་འབད་ཡོདཔ་ད་སྤྱི་ལོ་2019ལུ་བལ་པོ་ལུ་སྦེ་ལྷོ་ཨེ་ཤ་ཡ་རྩེད་རིགས་ལས་རིམ་ཐེངས་13པ་འགོ་འདྲེན་འཐབ་ས་ལུ་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཅིག་ཐོབ་ཡོདཔ་ཨིན་མས། ང་བཅས་ནཱ་སྦྱང་བ་འབད་བ་ཅིན་དྲོ་པ་བ་ཛར་9ལས་ཕྱི་རུ་བ་ཛར་5ཚུན་ཚོད་ཧབ་ཏ་གཅིག་ནང་ཉིནམ་དྲུག་ཨེམ་ཅིག་སྦྱང་བ་འབད་དོ་ལགས། ད་མར་གེམ་ནང་འགྱོ་ནི་གི་དོན་ལུ་ད་ཡོདཔ་ཅིག་ཟླཝ་གཅིག་དེ་ཅིག་མེད་པ་ལགས། ཏེ་མར་འགྱོ་སྟེ་ནཱ་རྩ་འགེངས་དོ་བཟུམ་སྦེ་ར་མར་ལུ་ཡང་རྩ་འགེངས་རྐྱབ། ཏེ་ཀོཆ་གིས་སྟོན་གནང་མི་རིག་རྩལ་དང་འདི་ཚུ་ང་བཅས་རྩ་འགེངས་ཏེ་ར་མར་རྐྱབ་སྟེ་འབད་ཚུགས་པའི་རེ་བ་ཡོད་ལགས། སའུཐ་ཀོ་རི་ཡ་ལས་ཨིན་མི་འབྲུག་མདའ་རྩེད་ཚོགས་པའི་སློབ་སྟོན་པ་གོངམ་པཱརཀ་ཡོང་སུག་དང་འཁྲིལཝ་ད་ད་རེས་ཀྱི་འགྲན་བསྡུར་འདི་ཁག་ཆེ་ཏོག་ཏོ་ཅིག་ཨིནམ་ལས་འབྲུག་པའི་མདའ་རྩེདཔ་ཚུ་གིས་ཡང་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཟེར་བཤད་ཅི། Actually, the before the Bangkok Asian མདའ་རྩེདཔ་འབྲུག་ལས་ང་བཅས་ཀྱིས་བཞི་གདམ་ཁ་རྐྱབ་ཅི། ཏེ་དང་ཞག་བེང་ཀོག་གི་འགྲན་བསྡུར་ནང་འགོ་བཙུགསཔ་ད་བསོད་ནམས་དཔལ་འབྱོར་གྱིས་དོ་འགྲན་ལེགས་ཤོམ་སྦེ་འབད་ཡོད་རུང་ཡུདཔ་ཅིག་ལས་ཁོ་ནདཔ་ཐལ་སོ་ཡི། ཨིན་རུང་ད་རེས་མདའ་རྩེདཔ་ག་ར་གཟུགས་ཁམས་སྒྲིང་སྒྲིང་སྦེ་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ཚུགས། And then good result. འགྲན་བསྡུར་འདི་ནང་མདའ་རྩེདཔ་ཚུ་གིས་རང་རྐྱང་དང་སྡེ་ཚན་གྱི་འགྲན་བསྡུར་ཁག་གཉིས་སྦེ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་ཁོང་ཆ་ཁྱབ་ཀྱིས་བདུན་ཕྲག་གསུམ་གྱི་རིང་སའུཐ་ཀོ་རི་ཡ་ལུ་ར་སྡོད་དེ་སྦྱང་བ་འབད་ནི་ཨིན་མས། དེ་གི་ཤུལ་ལས་སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་དོ་འགྲན་འབད་བར་འགྱོ་ནི་ཨིན་མས། ཏེ་དེ་བཟུམ་མའི་འགྲན་བསྡུར་ནང་དོ་འགྲན་འབད་མི་དེ་གིས་འབྲུག་པའི་མདའ་རྩེདཔ་ཚུ་ལུ་ཉམས་མྱོང་ཐོབ་སྟེ་ཤུལ་ལས་ཝརལཌ་ཅེམ་པི་ཡོན་ཤིབ་ཀྱི་འགྲན་བསྡུར་ཚུ་ནང་ལྷོད་ནིའི་གོ་སྐབས་ཡོདཔ་ད་ཨོ་ལིམ་པིག་འགྲན་བསྡུར་ཚུ་གི་དོན་ལུ་སྦྱང་བ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་བདའ་བཏང་ནི་གི་འཕྲུལ་ཆས་ཅིག་བཟོ་སྟེ་འདུག། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྐྱང་གཞུ་གི་མདའ་རྩེད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་6དང་སྐར་མ་49ལས་5ལས་ཏེ་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་དཀོན་གཉེར་ས་བཀོད་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་བདག་བ་དན་ནུབ་ལས་རླུང་རྟ་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་5གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་དབུས་ལ་སྟོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་དཀོན་གཉེར་ས་བཀོད་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་ཉིན་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་བཞི་པའི་སྤྱི་ཚེས་23གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་འདི་སེམས་རྟོགས་ཁ་རྒྱ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་ འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769530དང་17912564དེ་ལས་17610822གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17575888གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ཟེར་ཏེ་ཁོང་གི་ཁ་ཐུག་ལས་ལས་འགུལ་ཅིག་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ལས་འགུལ་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ད་རིས་ང་བཅས་ར་ཏེ་ཨམ་སྲུ་དང་ཨ་ལུ་འདི་ཚུ་ལུ་ཏེ་ཁོ་ར་གི་གསོ་བའི་འཕྲོད་བསྟེན་གུ་ཏེ་གཞི་བཞག་སྟེ་གི་སྦེ་འདི་ཚུ་ཕན་འདི་ཚུ་ག་དེ་སྦེ་ར་ཐོགས་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་འགུལ་མདོ་ཆེན་ཏེ་ལེགས་ལྡན་འཛིན་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་འཛིན་སྐྱོང་པ་ཏེ་སངས་རྒྱས་བསྟན་འཛིན་ཏེ་ཁོ་ར་ནི་ད་རིས་ནཱ་ལུ་བྱོན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཨིན་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་ད་ལས་རིམ་འདི་ཏེ་ག་ཅི་ལས་བརྟེན་ཏེ་གི་སྦེ་དམིགས་ཡུལ་ག་ཅི་ལས་བརྟེན་ཏེ་གི་སྦེ་ཏེ་འགོ་བཙུགས་གནང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཞུ་གེ། ང་བཅས་ཨ་ལུ་དང་ཨའི་གི་འཕྲོད་བསྟེན་གྱི་ལས་རིམ་འདི་ང་བཅས་གསོ་བའི་ལྷན་ཁག་གིས་གནམ་མེད་ས་མེད་གལ་ཆེ་ཟེར་སྔོན་མ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རིས་ཀྱི་ཨ་ནི་ལས་རིམ་གྱི་འདི་ཨ་ཙི་ཙི་མ་འདྲཝ་ཅིག་ཨིན་མི་གི་འདི་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ད་ང་བཅས་ཀྱི་སྔོན་མ་གི་ལས་རིམ་དང་འཁྲིལཝ་ད་གྲུབ་འབྲས་ཡང་ལེ་ཤ་ཐོན། ཏེ་ང་བཅས་ར་གི་ཨ་ལུ་དང་ཨའི་འདི་ཚུ་འཕྲོད་བསྟེན་འདི་ཚུ་ལེགས་ཤོམ་ཤེས་མཁན་འདི་ཚུ་ག་ར་མ་བྱུང་། དེ་འབདཝ་ད་ད་ལྟོ་གི་འདི་ལས་རིམ་ཨ་ཙི་ཙི་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་དམིགས་གཏད་དང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འབད་བ་ཅིན་ད་ཨ་ལུ་དང་ཨའི་གི་ཤི་རྐྱེན་མར་ཕབ་རྐྱབ་ནི་གི་འདི་ཅིག་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་ལུ་དམིགས་ཏེ་ང་བཅས་ར་གི་2023གི 2023གི་ང་བཅས་ཀྱི་གསོ་བ་གི་ནེ་ཤ་ནཱལ་ཧེལཐ་སར་ཝིསི་གསོ་བ་གི་ནང་ག་ཅི་ཐོནམ་སྨོ་ཟེར་བ་ཅིན་གསོ་བ་གི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཨའི་100000ཡོད་པ་ཅིན་ད་ཨ་ལུ་53དེ་ཅིག་གི་ཨ་ནི་ཤི་རྐྱེན་འདི་བྱུངམ་མས་ཟེར་མས་ལགས། དེ་དང་འདྲཝ་སྦེ་ད་ཨ་ལུ་1000སྐྱེ་བ་ཅིན་ཏེ་19.5དེ་ཅིག 19.5 19 དང་19.5དེ་ཅིག་ཨ་ནི་ཨ་ལུ་ཤི་རྐྱེན་བྱུངམ་མས་ཟེར། ཨ་ནི་བཟུམ་གྱི་དཀའ་ངལ་འདུག་ལགས། ཨ་ནི་བཟུམ་སྦེ་ད་གཅིག་འདི་ཨ་ནི་མར་ཕབ་རྐྱབ་ནི་འདི་ད་ཨ་ནི་གི་ཤི་རྐྱེན་དང་ཨ་ནི་ཚུ་ག་ར་མར་ཕབ་འབད་ནི་གི་དམིགས་ཡུལ་འདི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ཤི་རྐྱེན་རྐྱངམ་ཅིག་མེན་པས་ལགས། ད་ཨ་ལུ་འདི་ཚུ་ག་ར་ཡར་རྒྱས་བཏང་ནི་གོང་འཕེལ་བཏང་ནི་འབད་བ་ཅིན་ང་བཅས་ར་མི་ལྕོགས་གྲུབ་བཟོ་དགོ་པ་ཅིན་ད་ག་ར་ཁོང་ར་གི་གཟུགས་ལུ་ན་ཚ་མེད་པར་དེ་ལས་ག་ར་ཌི་ཝེ་ལོབ་མེནཊ་འདི་ཚུ་ག་ར་ལེགས་ཤོམ་སྦེ་བཟོ་ནི་གི་ད་ཨ་ནི་ཡང་ད་གསོ་བ་ནང་གསོ་བ་ལྷན་ཁག་ནང་བྱོན་པ་ཅིན་ད་སྨན་ཁང་ནང་སྨན་བཅོས་འདི་ཚུ་ལེགས་ཤོམ་འབད་བ་ཅིན་ཁོང་འདི་ཚུ་ལུ་ག་ར་སྨན་བཅོས་འདི་ཚུ་ལེགས་ཤོམ་སྦེ་ཞབས་ཏོག་ཕུལ་ཚུགསཔ། ད་ཁོང་ར་སྨན་བཅོས་འདི་ཚུ་ག་ར་ཞབས་ཏོག་ལེན། དེ་ལས་ཁོང་ར་གི་ཨ་ནི་ང་བཅས་གཟུགས་འབད་རུང་སྒྲིང་སྒྲི་སྦེ་བཞག། དེ་ལས་ང་བཅས་ཧིའུ་མེན་ཀེ་པི་ཊལ་ཨིན་ཌེགསི་ཟེར་རུང་ཧིའུ་མེན་ཀེ་པི་ཊལ་ཨིན་ཌེགསི་འདི་ཚུ་ཨ་ནི་ཚུ་ག་ར་ལེགས་ཤོམ་སྦེ་བཟོ་ཚུགསཔ། དེ་ལས་ང་བཅས་ར་ཁོང་ཡ་ཤུལ་མ་མ་འོངས་པ་ལུ་ད་ཁོང་འདི་ཚུ་ག་ར་ལྕོགས་གྲུབ་ཅན་ཅིག་བཟོ་ནི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ལྟ་མ་ཞུ་གེ་ལགས། ད་ནཱ་ལས་འགུལ་འཛིན་སྐྱོང་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་ལས་འགུལ་ལགས། ད་ཨམ་སྲུ་དང་ཨ་ལུའི་འཕྲོད་བསྟེན་གྱི་ད་ལས་འགུལ་གྱི་ད་མ་དངུལ་གྱི་འབད་བ་ཅིན་མ་དངུལ་གྱི་ཐད་ལས་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་ཐོབ་སྟེ་ཡོད་ག། དེ་ཚུ་མ་དངུལ་གྱི་ད་དུས་ཚོད་འབད་བ་ཅིན་ག་དེམ་ཅིག་གི་ད་ལོ་ཚད་འབད་བ་ཅིན་ག་དེམ་ཅིག་གི་ནང་འཁོད་ནང་ལུ་དེ་ཚུ་ལས་འགུལ་འདི་གྲུབ་ཚརཝ་སྦེ་འབད་ནི་ཨིན་ན་དེ་ཚུ་གི་སྐོར་ལས་ཅིག་ལགས། ད་རེས་ལས་འགུལ་གསརཔ་བཟུམ་ཅིག་སྦེ་ཨིན་མས། ཨ་ནི་སྐོར་ལས་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་ང་བཅས་ར་གི་མ་དངུལ་རྒྱབ་སྐྱོར་འདི་ཏེ་ཇ་པཱན་མི་སྡེ་གོང་འཕེལ་ཁ་ཐུག་ལས་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འབད་བ་ཅིན་ད་ཡར་ས་ཡ་3དེ་ཅིག་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་ཨའི་དང་ཨ་ལོ་གི་ལས་འགུལ་ནང་ལུ་ཏེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས། ཏེ་ད་རེས་ནཱ་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལས་འགུལ་འདི་ནང་ལུ་ད་ང་བཅས་ར་གི་ད་ཀེཤ་ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་ཅིག་འདུག་ལགས། འདི་ང་བཅས་ར་དངུལ་གཏོང་ལེན་འབད་ནི་འདི་ད་ཨིནམ་བཟུམ་ང་བཅས་ཀྱིས་དེ་སྦེ་ཧ་གོ་ཡི་མས་ལགས། ད་འབདཝ་ད་འདི་ག་ཅི་ཟེར་མི་འདི་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ནི་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་འདི་ད་ལྟོ་གི་ད་ཅི་ཞུ་དོ་གོང་ལས་ཞུ་དོ་བཟུམ་ཨིན་ལགས། ཨ་ལུ་དང་ཨའི་གི་ལས་རིམ་འདི་སྔོན་མ་ལས་འདི་ད་ལྟོ་གི་མ་འདྲཝ་ཅིག་འདི་ག་ཅི་སྨོ་ཟེར་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཨིན་ཟེར་ཞུ་ནི་ལགས། ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཡང་ག་དེ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཨ་ལུ་དང་ད་ང་བཅས་ཁྱིམ་ཚང་བཟའ་ཚང་འདི་ཚུ་ནང་ལུ་ཏེ་ཁོང་ར་གི་མ་དངུལ་གྱི་དཀའ་ངལ་ཡོད་མི་འདི་ཚུ་ལུ་འཐུས་བཟུམ་ཅིག་ད་ཅིག་འབད་བ་ཅིན་ད་ཅིག་འདི་ག་ཅི་སྨོ་ཟེར་བ་ཅིན་ག་ར་ལུ་འདི་མེན་ཟེར་ཞུ་ནི་ལགས། ད་རུང་ཨ་ནི་མཁྱེན་ནི་འདི་གནམ་མེད་ས་མེད་གལ་ཆེ། ག་ར་ལུ་འདི་མེན། དེ་འབདཝ་ད་བཟའ་ཚང་ནང་ལུ་ད་ཁོང་ར་ཨ་ཙི་ཙི་མ་དངུལ་གྱི་དཀའ་ངལ་ཡོད། དེ་ལས་རེ་ཅིག་སྐབས་ད་ང་བཅས་རའི་གོ་དོ་བཟུམ་འབད་བ་ཅིན་ལ་ལུ་ཨ་ནི་ལཱ་འབད་མི་འདི་ཚུ་ཁོང་ལཱ་ཡང་ལེགས་ཤོམ་ཅིག་མེད། ཏེ་རེ་ཅིག་སྐབས་ཏེ་ཁོང་ཨ་རྟག་ར་ཌེ་ལི་ཌེ་ཝར་ཀར་འདི་ཚུ་འདུག། ཏེ་ལ་ལུ་ཏེ་ཨ་ནི་ སྨན་ཁང་ནང་འགྱོཝ་ད་ལུ་ཏེ་སྣུམ་འཁོར་ལུ་ཨ་ནི་དུས་སྤྲོད་སྦེ་འོང་དགོ་པས་ལགས། ད་ཨ་ནི་ཚུ་གི་ད་རྒྱབ་སྐྱོར་བཟུམ་ཅིག་སྦེ་ཕུལ་ནི་རྐྱངམ་ཅིག་ཏེ་མི་ཉམ་ཆུང་དང་ཨ་ལུ་ཉམ་ཆུང་འདི་ཚུ་ལུ་ད་ཕུལ་ནི་ཟེར། དེ་ཡང་ད་དམིགས་གཏད་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་གསོ་བ་གི་ལྷན་ཁག་ལས་འབད་བ་ཅིན་གཙོ་བོ་གཙོ་བོ་ར་ད་ཁོང་ང་བཅས་གསོ་བ་གི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གསོ་བ་གི་ཞབས་ཏོག་ལེན་སྦེ་འབད་ནི་གི་འདི་ད་ཁོང་སྨན་ཁང་ནང་འགྱོ་བ་ཅིན་རྐྱངམ་ཅིག་ང་བཅས་ཕུལ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་སྨན་ཁང་ནང་འོང་ནི་གི་རྒྱབ་སྐྱོར་བཟུམ་ཅིག་སྦེ་ཨ་ནི་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ད་འདི་ལས་རིམ་གྱི་ད་གཙོ་བོ་འདི་ད་ལས་རིམ་གྱི་ད་ཁག་འདི་ད་ཅི་ཁག་གསུམ་སྦེ་ལགས། གཅིག་འདི་ང་བཅས་ར་གི་གོ་བརྡ་སྤེལ་ནི་གི་ད་ཨིན་ཅི་མིན་ཅི་ང་བཅས་ག་ར་ལུ་ད་གོ་བརྡ་ལེགས་ཤོམ་སྦེ་ཕུལ་ནི། ད་ཨ་ལུ་དང་ཨའི་གི་འཕྲོད་བསྟེན་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་གསོ་བ་གི་ལྷན་ཁག་གི་ད་སྨན་ཁང་གི་ད་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་ཨ་ནི་ཕུལ་ནི་གི་འདི་ང་བཅས་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ང་བཅས་མདང་ཞག་ཁམས་ཅིག་ལུ་ང་བཅས་ཨའི་ལུ་ད་ཟས་བཅུད་དང་ལྡན་པའི་གི་MMS ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་Multiple Micronutrient Supplement ཟེར་འགོ་བཙུགས་ཡི་ཟེར། ད་གཉིས་པ་ཟེརཝ་ད་ལུ་ད་ད་རེས་ནངས་པ་ག་ར་གིས་མཁྱེན་ས་ཨིན་ལགས། NCD ད་མ་བུ་བའི་གི་ནད་གཞི་འདི་ཚུ་འདི་ད་གནམ་མེད་ས་མེད་ཡར་ཡར་སོང་ནུག་ལགས། གནམ་མེད་ས་མེད་དར་ཁྱབ་ཡར་སོང་ནུག་ལགས། ཏེ་ཨ་ནི་འདི་ཚུ་ཡང་ད་སི་ཀི་རིན་ནིང་འདི་ཚུ་འབད་ད་ཨ་ནི་དང་འཁྲིལ་བའི་གི་སྨན་བཅོས་འདི་ཚུ་ག་ར་ཕུལ་ནི། གསུམ་པ་ཟེརཝ་ད་ལུ་དེ་ལས་ཨ་ནི་mental health screening ད་སེམས་ཁམས་ཀྱི་ནད་གཞི་གི་ཨའི་ལུ་ཏེ་ག་ར་ལེགས་ཤོམ་སྦེ་ཁོང་ལུ་ད་བརྟག་དཔྱད་འབད་དབྱེ་ཞིབ་འབད་ཨ་ནི་དང་འཁྲིལ་བའི་ང་བཅས་ཀྱི་ཨ་ནི་ཨའི་འདི་ཚུ་ལུ་ཨ་ནི་གི་ཞབས་ཏོག་ཕུལ་ནི་གི་ད་ཨ་ནི་དམིགས་གཏད་བསྐྱེད་དེ་ཏེ་ང་བཅས་ཀྱིས་ཏེ་ལས་རིམ་འདི་འགོ་བཙུགས་བཙུགསཔ་ཨིན། ཏེ་ད་conditional cash transfer འདི་ག་ར་ལུ་འདི་མེན། ད་གཞན་མི་ད་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་དང་དེ་ལས་གཞན་མི་ང་བཅས་ར་གིས་མ་བཏུབ་བཏུབ་སྦེ་ཨ་ནི་འབད་ནི་འདི་ག་ར་དེ་ལས་ཨིན། ད་ནཱ་གིས་ཨ་ནི་ཅིག་གསུངམ་ཨིན་མས། ད་ང་བཅས་ར་ད་རེས་ད་conditional cash transfer སྨོ་ལགས། དངུལ་གཏོང་ལེན་འབད་ནི་འདི་ད་འདི་མ་པ་ཨིན་ནི་འདི་ང་བཅས་ར་ཏེ་ད་ཨམ་སྲུ་དང་དེ་ལས་ཨ་ལུ་འདི་ཚུ་ར་བྱིན་ནི་མས་པ་ལགས། ཨིནམ་ད་ལུ་འདི་ག་ར་གིས་ང་བཅས་ར་འབྲུག་པའི་མི་ག་ར་གི་ཐོབ་ཐང་ཨིན་ན་ཟེར་བ་ཅིན་འདི་མེན་ཟེར་དེ་སྦེ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་དབྱེ་རིམ་བཟོ་སྟེ་གིས་སྦེ་ཁྱད་ཚད་འབད་བ་ཅིན་ག་ཅི་བཟུམ་ཅིག་ཡོདཔ་ཨིན་ན། འདི་ཚུ་ག་དེ་སྦེ་ཤེས་ནི་ལགས། ད་ཁོང་ཨམ་སྲུ་སོ་སོ་ཅིག་འབད་བ་ཅིན་ད་འདི་ཁོ་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོ་ལུ་དགོ་པས་ཟེར། ཨ་ལུ་ཨ་ནི་འབད་བ་ཅིན་ཨ་ལུ་ཨ་ནི་ལུ་རྒྱབ་སྐྱོར་དགོ་པས། ཨ་ཕི་གི་ནང་འབད་བ་ཅིན་མི་དགོ་པས་ཟེར། ཁྱད་ཚད་ག་དེ་སྦེ་འདི་ཚུ་ག་དེ་སྦེ་བཟོ་ནི་སྨོ་ལགས། ལགས། དེ་ཡང་ང་བཅས་ཁྱད་ཆོས་འདི་ཚུ་ཕར་World Bank གི་རོགས་World Bank གི་ནང་ལས་ལེན་ཟེར་ཞུ་ནི་ལགས། ཨ་ནི་གི་སིསི་ཊེམ་ཅིག་བཟོ་ནི་གི་དོན་ལས་ལགས། ད་ཁོང་གིས་ཡང་ཏེ་ཉམས་མྱོང་ལེ་ཤ་འདུག་ཟེར་ཞུ་ནི་ལགས། རོགས་རྒྱལ་ཁབ་གཞན་མི་ནང་དཔྱེ་འབད་བ་ཅིན་བྲ་ཟིལ་ལོ། དེ་ལས་ཨར་ཇེན་ཊི་ན་ལོ། དེ་ལས་ཨིན་ཌི་ཡ་དང་ནེ་པཱལ་འདི་ཚུ་ནང་ལུ་ཁོང་གིས་ག་ར་གིས་ཏེ་དེ་བཟུམ་མའི་ལས་རིམ་འགོ་བཙུགས་བཙུགསཔ་གི་ཁོང་ཉམས་མྱོང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཉམས་མྱོང་འདི་ང་བཅས་ལེནམ་ད་ལུ་ད་ཊེཀ་ནི་ཀལ་ཀོན་སཱལ་ཊེནཊ་རོགས་ཁྱད་ཆོས་འདི་ཚུ་World Bank གི་ནང་འབྲུག་ལུ་འཁྱིད་འོང་། ཏེ་ཁོང་གིས་སྦེ་ང་བཅས་ར་རྒྱབ་སྐྱོར་གནམ་མེད་ས་མེད་འབད་ཟེར། ད་ཨ་ནི་གི་སིསི་ཊེམ་ད་ང་བཅས་ཨ་ནི་རྩིས་ཐབས་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ད་proxy means test ཟེར་ཅིག་ཡོད་ལགས། Proxy means test, proxy means test ཟེར་ལགས། ད་ཨ་ནི་proxy means test འདི་ཡང་ད་ག་དེ་སྨོ་ཟེར་བ་ཅིན་ད་དྲི་བ་ཧམ་པ་20་དེ་ཅིག་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ལགས། ད་ང་བཅས་ར་གི་ད་ང་བཅས་གསོ་བའི་ལས་རོགསཔ་འདི་ཚུ་གིས་ད་ཕྲང་སྟེ་ར་ད་ཨའི་དང་ཨ་ལུ་འདི་ཚུ་ལུ་ཁྱེད་ར་གིས་ཨ་ནི་ཟླཝ་གཅིག་ནང་ལུ་ཏེ་ཏི་རུ་ད་ཏོ་ལོབ་ག་དེམ་ཅིག་ཐོབ་ཟེར་བ་ཅིན་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་ལན་ཚྭ་ངེས་ཏིག་སྦེ་ཐོབ་ནི་འདི་ཨ་ཙི་ཙི་ལཱ་ཁག་བཏང་ནི་མས་ཟེར། ད་ཨ་ལུ་ཨའི་འདི་ལུ་འབབ་ཁུངས་ག་དེམ་ཅིག་ཡོདཔ་ཨིན་ན། ལོ་ལྟར་བཞིན་དུ་ཟླ་རིམ་བཞིན་དུ་འདི་ཚུ་བལྟ་ནི་ཨིན་མས་སྨོ། ཨ་ནི་འདི་ཚུ་ཚུམ་ད་འདི་ཨ་ནི་འདི་ལཱ་ཁག་བཏང་ནི་མས་ཟེར། ད་དེ་འབདཝ་ད་ལུ་ཨ་ནི་proxy means test གི་འདི་ཕྲང་སྟེ་ར་མི་འགྲིག་པས། ཨ་ནི་ཨ་ཙི་ཙི་ཁོ་ཊིཀ་ཁོང་ར་གི་ཨ་ནི་འདུག་པ་ལགས། དཔྱེ་འབད་བ་ཅིན་Bhutan Living Standard ནང་ག་ར་མཁྱེན་ས་ཨིན་ལགས། ད་wealth quintile test ཅིག་ལགས། Wealth quintile གི་questionnaire ཟེར། ཨ་ནཱ་ལས་ག་དེ་འདུག་ཟེར་བ་ཅིན་ད་ཁོང་གི་ཁྱིམ་ནང་ལུ་ཊི་བི་ཡོད་ག་མེད་ག་སྲི་ཞུ་གུ་ཡོད་ག་མེད་ག་ཟེར་དྲི་ནི་ཨིན་ལགས། དེ་དང་འདྲཝ་སྦེ་ཁྱིམ་ནང་ལུ་ཨ་ནི་ཏེ་ཁྱིམ་ནང་གི་ཨ་ནི་གཙོ་བོ་འདི་རྨགཔ་ཨིན་ན་ཨམ་ཨིན་ན་ཨམ་སྲུ་ཨིན་ན་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ཡོདཔ་ལགས། ཨ་ནི་Bhutan Living Standards Survey ནང་ལས་ཀོ་ཤཱན་ང་བཅས་དྲི་བ་20་དེ་ཅིག་གདམ་ཁ་རྐྱབ། ཏེ་ཨ་ནི་ནང་ལས་ཏེ་ང་བཅས་ར་ག་ར་ཁོང་ཀོ་ཤཱན་ག་ར་དྲིཝ་ད་ལུ་ཁོང་རྩིས་proxy means test ཟེར་ཨ་ནི་རྩིས་ཁྲ་འདི་ཚུ་ག་ར་ཕབ་སྦེ་དེ་ལས་ཨ་ནི་བཟོཝ་ད་ལུ་ཏེ་ང་བཅས་ཁོ་ཀལ་ཀུ་ལེ་ཤཱན་ཅིག་ང་བཅས་སིསི་ཊེམ་ཅིག་བཟོ་སྟེ་ཨ་ནི་tracking information system ཟེར་ཨ་ནི་སིསི་ཊེམ་གྱི་ཐོག་ལས་སྦེ་ག་ར་ཁོང་གི་རྩིས་ཁྲ་འདི་ཚུ་ག་ར་ཕབ་ཁོང་བཟོ་བཏངམ་ཨིན་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ད་ཚད་འབད་བ་ཅིན་ཧ་ལམ་ཅིག་སྟོང་ཕྲག་བདུན་དང་ཟླཝ་རེ་གི་7300་གི་དེ་ཅིག་ཡོད་ལགས། ཨེམ་ཅིག་དེ་ཅིག་ ད་ཨེ་སེསི་མེནཊ་ཅིག་ལེགས་ཤོམ་སྦེ་བརྟག་ཞིབ་འབད་དེ་ཁོང་ར་ཐོབ་ནི་འབད་བ་ཅིན་ག་ར་ཞུ་མཉམ། ད་ཟླཝ་རེ་ནང་ང་བཅས་ཀྱིས་ག་དེམ་ཅིག་ཐོབ་སྨོ་ཟེར་བ་ཅིན་དངུལ་ཀྲམ་1500་རེ་ཐོབ། དེ་ལས་ད་ཨ་ལུ་ལོ་2་མ་འགྱོ་ཚུན་ཚོད་2་ཡརསི་ཚུན་ཚོད་ཨ་ནི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ད་ཨ་ལུ་སྐྱེས་ཞིནམ་ལས་དེ་ལས་ཟླཝ་ཨ་ལུ་ཆགས་ཞིནམ་ལས་ཕོ་ནང་ཆགས་ཞིནམ་ལས་ཏེ་ཨ་རྟག་ར་ཟླཝ་རེ་ནང་ལུ་1500་རེ། དེ་ལས་ལོ་2་ཚུན་ཚོད་ཐོབ་ཟེར། ཏེ་ཡོངས་བསྡོམས་ང་བཅས་ར་ག་ར་རྩིས་རྐྱབ་ད་ལུ་ཧ་ལམ་49,000་དེ་ཅིག་ཐོབ་པས་ཟེར་ཞུ་ནི་ལགས། ག་ར་དེ་འབདཝ་ད་ཨ་ནི་ལུ་ཀོན་ཌི་ཤཱན་ཡོད་ཟེར་ཞུ་ནི་ལགས། ད་རུང་ད་ཨ་རྟག་ར་ད་ག་ཅི་ར་འབད་རུང་ཨ་ནི་ཐོབ་ནི་ཟེར་ཨ་ནི་སྒྲིག་གཞི་བཟུམ་ཅིག་སྦེ་དགོ་པས་ལགས། ད་ལས་རིམ་ཅིག་ག་དེ་སྦེ་ཨིན་ན་ཨ་ནི་ ཨ་ནི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གཙོ་བོ་ར་ཁོང་སྨན་ཁང་ནང་བྱོན་ནི་གི་སྨན་ཁང་ནང་འོང་དགོཔ་གི་སྒྲིག་གཞི་འདི་ཨིན་ཟེར། ད་ANC་འབད་བ་ཅིན་ང་བཅས་ANC་སྨན་ཁང་ནང་ཨ་ལུ་སྐྱེས་ཞིནམ་ལས་ANC 8་བི་ཟིཊ་འབད་དགོཔ་ཨིན་ལགས། འདི་དང་འདྲཝ་སྦེ་ད་ཨ་ལུ་འདི་སྨན་ཁང་ནང་ར་སྐྱེ་དགོཔ་སྦེ། དེ་ལས་ཨ་ནི་PNC་4་བི་ཟིཊ་ཨ་ལུ་སྐྱེས་ཞིནམ་ལས་ད་PNC་post natal care four ད་ཚར་བཞི་འདི་ཨིན་ཅི་མིན་ཅི་ཚར་བཞི་འདི་སྨན་ཁང་ནང་འགྱོ། དེ་འཕྲོ་མཐུད་དེ་ར་དེ་ལས་growth monitoring དང་ཨ་ནི་ལོ་2་ཀྱི་བར་ན་ལུ་ཏེ་ཟླཝ་རེ་ཨ་རྟག་ར་འོང་དགོཔ་སྦེ། ཏེ་ང་བཅས་ཀྱི་ཨ་ནི་སྒྲིག་གཞི་འདི་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་བཟུམ་སྦེ་ANC་ཏེ་ཁོང་antenatal care གི་འདི་ཏེ་ཨ་ནི་ཨ་རྟག་ར་འོང་དགོ་པས་ལགས། ཚར་གསུམ་ཨ་ནི་འཕྲོ་མཐུད་དེ་ར་ཨ་ནི་ཁོང་གིས་ཨ་ནི་མིསི་འབད་ད་པ་ཅིན་མ་འོང་པ་ཅིན་ད་ཨ་ནི་གི་མ་དངུལ་ཨ་ནི་གི་ཐོབ་ནི་གི་ཐེབས་འདི་མི་ཐོབ་ནི་མེན། ཐེབས་འདི་མི་ཐོབ་ཟེར། ང་བཅས་ཀྱི་དམིགས་ཡུལ་འདི་ངོ་མ་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁོང་ར་སྨན་ཁང་ནང་འོང་བཅུག་ནི་གི་སྨན་ཁང་ནང་འོང་དེ་ལས་སྨན་བཅོས་ཀྱི་ཨ་ནི་ཞབས་ཏོག་འདི་ལེགས་ཤོམ་སྦེ་ཨ་ནི་ཐོབ་ནི་ཐོབ་བཅུག་ནི་གི་ཨ་ནི་ཨིན་འདི་གིས་ད་ཁོང་སྨན་ཁང་ནང་ཨ་ནི་ང་བཅས་ཁོང་མ་ཅིག་འོང་མ་ཚུགས་པ་ཅིན་ད་ཨ་ནི་གི་འདི་ད་ང་བཅས་ ལགས། ཏན་ཏན་ཨ་ནི་སྦེ་ཨིན་མས་སྨོ་ལགས། ད་ནཱ་ལུ་འདི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་ད་རིས་ད་ཨམ་སྲུ་ཨ་ལུ་སྐྱེ་ནི་ཨིན་མི་འདི་ཚུ་དེ་ལས་ཨ་ལུ་སྐྱེ་ཞིནམ་ལས་དེ་ལས་ཨ་ལུ་ལུ་ཨོམ་བྱིན་དགོ་པས། ད་འདི་ཚུ་ག་ར་ཏེ་ད་རིས་ཁྲོམ་ཁ་ནང་ཨིན་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་བའི་སྐབས་ལུ་ཁོང་གིས་ད་ང་བཅས་ར་རྒྱང་མཐོང་ཊེ་ལི་བི་ཤཱན་ནང་ལས་ཕར་ནཱ་བུ་གི་ཁ་ཐུག་ལས་བྱོན་ད་རིས་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་ལུ་ཧ་གོ་ཚུགས་ནི་མས་པ་ལགས། ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་ད་ང་བཅས་ར་གི་མི་སྡེ་བརྡ་བརྒྱུད་ཡང་གནམ་མེད་ས་མེད་ཅིག་ཁོང་གིས་སྤྲོ་མ་ཤེས། ཨ་ནི་འབདཝ་ད་ལུ་ལཱ་ཁག་བཏང་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་པ་ད་རིས་སྦྱོང་བརྡར་འདི་ཚུ་ཏེ་བྱིན་པའི་གི་ལོ་རྒྱུས་ཨིན་མས་ལགས། ད་ནཱ་བུ་གི་ཁ་ཐུག་ལས་གསོ་བའི་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས། ཨིན་རུང་ད་རིས་ནཱ་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ཨམ་སྲུ་དང་ཨ་ལུ་འདི་ཚུ་ག་ར་གིས་འདི་ནང་ལུ་ཐོ་བཀོད་མཛད་ཚུགས་ཟེར་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་མཛད་དོ་ཟེར་མཛད་དོ་ལགས། ལགས་ལགས། ད་ང་བཅས་ར་གི་ལོ་ལྟར་གསོ་བའི་སྙན་ཞུ་གི་འབད་བ་ཅིན་ད་ཨ་ལུ་སྐྱེ་མི་གི་ཡོངས་བསྡོམས་འབད་བ་ཅིན་ཧ་ལམ་9200་དེ་ཅིག་མས་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ཐོ་བཀོད་འདི་འབད་ཐངས་ག་དེ་སྨོ་ཟེར་བ་ཅིན་དཔེ་སྦེ་ཞུ་བ་ཅིན་སྨན་ཁང་ཅིག་ནང་ལུ་ཏེ་ཨའི་10་ཡོད་པ་ཅིན་ད་ཕོ་ནང་ཨ་ལུ་ཆ་ཡང་ན་ཨ་ལུ་ལོ་2་མ་ལངམ་ཡོད་པ་ཅིན་ག་ར་གིས་དེ་ནང་ལུ་ཐོ་བཀོད་འབད་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གསོ་བའི་གི་ལས་རོགསཔ་ཁ་ཐུག་ལས་མི་མང་ལུ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དགོ་ཟེར་ཞུ་ནི་ལགས། ཨ་ནི་སྦེ་འདུག་ཟེར་ཨ་ནི་སྦེ་འདུག་ཟེར། ཨ་ནི་སྦེ་འབད་ཞིནམ་ལས་ཏེ་ཁོང་ར་ཁ་ཐུག་ལས་དེ་ནང་ལུ་ཐོ་བཀོད་འབད་ནི་གི་སྤྲོ་བ་ཡོད་ག་མེད་ག། ཏེ་སྤྲོ་བ་ཡོད་པ་ཅིན་སྤྲོ་བ་དང་དང་འདོད་ཡོད་པ་ཅིན་ཐོ་བཀོད་འབད་དེ་གིས་སྦེ་ཐོ་བཀོད་འབད་མི་ག་ར་གིས་ཐོབ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་དུས་ཅི་བཟུམ་སྦེ་ང་བཅས་ར་གི་ད་PMTS་གིས་སྦེ་སི་ཀི་རིན་འབད་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ལུ་ལོ་2་མ་ལངམ་ཡོད་དེ་འབད་ས་ཅི་རུང་ཨའི་ཕོ་ནང་ཨ་ལུ་ཡོད་དེ་འབད་ས་ཅི་རུང་ཨ་ནི་གི་དྲི་བ་གི་དྲིས་ལན་གྱིས་འབད་ཞིནམ་ལས་ལ་ལུ་མ་ཐོབ་པའི་བཟོ་བཏང་འོང་ཟེར། ཨ་ནི་འབདཝ་ད་ལུ་ག་ར་ཐོབ་ནི་གི་ཡོདཔ་མེད། དེ་འབདཝ་ད་ལུ་ང་ར་ཁ་ཐུག་ལས་ད་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་གཙོ་བོ་གཙོ་རང་ད་རེས་ཀྱི་དམིགས་ཡུལ་འདི་ཏེ་ང་བཅས་མི་སྡེ་དང་གསོ་བའི་གི་ནང་ལུ་ད་མི་སྡེ་དང་གོང་འཕེལ་གྱི་ནང་ལུ་ཨ་ཙི་ཅིག་དཀའ་ངལ་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་དམིགས་ཏེ་བསྐྱེད་དོ་ཟེར། ལགས། ད་ཨ་ཙི་ཅིག་རང་དྲག་མི་འདི་ཚུ་ལུ་ཝའི་རོགས་ཉམ་ཆུང་འདི་ལས་ཨིན་མས་ཟེར། ད་ཉམ་ཆུང་ལུ་གོ་སྐབས་བྱིན་དགོ་པས་ཟེར་ནཱ་བུ་གིས་དེ་སྦེ་མཛད་གནང་ཟེར། ག་ཅི་སྨོ་ཟེར་བ་ཅིན་ད་སྐབས་ཐོ་བཀོད་འབད་ནི་འདི་དཀའ་ངལ་ག་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་སྦྱོང་བརྡར་གྱི་སྐབས་སུ་ལུ་ཐོ་བཀོད་ག་དེ་འབད་ནི་ན་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་དེ་གིས་སྦེ་ག་དེ་སྦེ་ང་བཅས་ཀྱིས་དྲི་བ་དྲིས་ལན་བཀོད་ནི་ན་ད་འདི་ནང་ལུ་རྩིས་ཁྲ་མེད་པ་ཅིན་ག་དེ་སྦེ་བགོ་བཤའ་ནི་འདི་ཚུ་ག་ར་མ་བཏུབ་བཏུབ་སྦེ་རྩིས་ཁྲ་འདི་རིམ་ལུགས་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ང་བཅས་ར་གི་གསོ་སློབ་ཁ་ཐུག་ལས་འབད་དེ་འབད་ཟེར་རུང་དཀའ་ངལ་མེད་ལགས། ད་ཨ་ནི་འབདཝ་ད་ཐོ་བཀོད་འབད་ནི་འདི་ལུ་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ། ད་དྲི་བ་མཇུག་ཅིག་ནང་ལུ་རེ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 ་ཞུ་གེ་ལགས། ད་ད་རིས་ནཱ་བཟོ་བཅོས་ཀྱི་ནང་ལུ་ཡང་ཏེ་ཕྱག་ལཱ་མཛད་མི་ཅིག་འབདཝ་ད་ལུ་ཏེ་ད་རིས་ལས་འགུལ་འདི་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ཏེ་ཨམ་སྲུ་འདི་ཚུ་ཨ་ལུ་དང་པ་ཕོ་ནང་ཆགས་པས་མས་ལགས། ཨ་ལུ་ཕོ་ནང་ཡོད་པའི་གི་སྐབས་དེ་ལས་ཨ་ལུ་འདི་སྐྱེས་ཞིནམ་ལས་ཚུར་ཏེ་ང་བཅས་ར་གི་ལོ་2་མ་འགྱོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་གི་ཁ་ཐུག་ལས་འདི་ཚུ་ཡང་གསུངམ་ཨིན་མས་ལགས། ད་ང་བཅས་ར་1000 golden days ཨ་ནི་ ཊའིམ་དུས་ཚོད་ཅིག་འདུག་པ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་ག་དེམ་ཅིག་ཟས་བཅུད་ལེགས་ཤོམ་བྱིན་ཚུགས་ཚུགས་ཨ་ནེམ་ཅིག་ང་བཅས་ར་གི་ཏེ་ཨ་ལུ་ཚུ་གི་ཏེ་གཟུགས་ཀྱི་འཕྲོད་བསྟེན་འབད་རུང་ཏེ་ཀླདཔ་གི་དེ་ནང་ལུ་གོང་འཕེལ་འགྱོ་ནི་གི་འཕྲོད་བསྟེན་འབད་རུང་དེ་ཚུ་ཏེ་ཟས་བཅུད་ལུ་བརྟེན་ཏེ་གིས་སྦེ་དེ་ཚུ་ཁྱད་པར་སྦོམ་བཟོཝ་ཨིན་ཟེར་དེ་སྦེ་སླབ་མི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ལགས། མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། མ་པ་ཨ་ནི་ཟས་བཅུད་ལེགས་ཤོམ་སྦེ་ཨ་ནི་ཕུལ་བ་ཅིན་ཏེ་ཁོང་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ཨ་ལུ་ཕོ་ནང་མ་ཆགས་ལས་སྔོན་མ་ལས་ཨ་ནི་བཞེས་སྒོ་ཨའི་ལུ་བཞེས་སྒོ་ལེགས་ཤོམ་སྦེ་ཨ་ནི་ལེགས་ཤོམ་སྦེ་བྱིན་དགོ་པས་ལགས། ལགས། ཏེ་ཨ་ལུ་ཏེ་བཞེས་སྒོ་ཡང་ཏེ་ཨ་ནི་ང་བཅས་ཧམ་པ་མ་འདྲཝ་རིགས་རྣམ་འདི་ཚུ་མ་འདྲཝ་མ་འདྲཝ་བྱིན་པ་ཅིན་ཁོང་གནམ་མེད་ས་མེད་ཡར་རྒྱས་ཨ་ནི་ཁོང་གནམ་མེད་ས་མེད་འཕྲོད་བསྟེན་འདི་ཚུ་ལེགས་ཤོམ་འབྱུང་ཟེར། དེ་ལས་ཨ་ལུ་སྐྱེས་ཞིནམ་དེ་ལས་ཨ་ནི་ཟླཝ་དྲུག་འདི་ཨིན་ཅི་མིན་ཅི་ཨ་ནི་ཨོམ་ཏེ་ཨོམ་འདི་བྱིན་དགོ་པས་ལགས། ཨོམ་བྱིན། དེ་ལས་ཨོམ་ལས་འགོ་བཙུགས་ཨོམ་ར་བྱིན། དེ་ལས་ཟླཝ་དྲུག་ལང་ཞིནམ་ལས་ཀོམ་པི་ལི་མེན་ཊ་རི་ཕིཌ་ཟེར། ཏེ་ཨ་ནི་ཡང་ཏེ་ཨ་ལུ་ལུ་ཏེ་ག་ར་ཟས་བཅུད་རིགས་རྣམ་འདི་ཚུ་མ་འདྲཝ་མ་འདྲཝ་འདི་ཚུ་ག་ར་ཅིག་ཨ་ནི་ཁོང་བྱིན་པ་ཅིན་ཏེ་ལེགས་ཤོམ་སྦེ་ད་གཟུགས་ཀྱི་འཕྲོད་བསྟེན་འདི་ཚུ་ལེགས་ཤོམ་འགྱོ། ཏེ་གོང་འཕེལ་ནཱ་གིས་གསུང་དོ་བཟུམ་སྦེ་ཀླདཔ་གི་གོང་འཕེལ་འགྱོ། ཏེ་ཨ་ལུ་འདི་ཚུ་ཡང་ཨིན་ཊེ་ལི་ཇེནཊ་ཨ་ལུ་འདི་ཚུ་ཡང་ཏེ་གཟུགས་འབད་རུང་གནམ་མེད་ས་མེད་ཧེལ་ཐི་སྦེ་ཨ་ནི་སྡོད་འོང་ཟེར་ཨ་ནི་བཟུམ་གྱི་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་གི་ལས་རིམ་གྱི་ཐོག་ལས་འབད་བ་ཅིན་ད་ཨ་ནི་འདི་ཚུ་ག་ར་ཨ་རེ་ཕུལ་ནི་གི་ད་ག་ཅི་སྨོ་ཟེར་བ་ཅིན་ཁོང་སྨན་ཁང་ནང་མཇལ་བ་ཅིན་རྐྱངམ་ཅིག་ཏེ་ག་དེ་སྦེ་བྱིན་ན་ག་དེ་སྦེ་ཕུལ་ན་ཞབས་ཏོག་འདི་ཚུ་ཨ་ནི་ཤེས་ནི་མེད་པས་ལགས། ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཁོང་སྨན་ཁང་ནང་ཨིན་ཅི་མིན་ཅི་བྱོན། ཏེ་གྲོང་གསེབ་སྨན་ཁང་འབད་རུང་ང་བཅས་ཅིག་ཏེ་ཨ་ནི་རྫོང་ཁག་གི་སྨན་ཁང་ནང་འབད་རུང་ཏེ་ང་བཅས་ནཱ་རེ་ཕར་སྨན་ཁང་ནང་འབད་རུང་རྒྱལ་ཡོངས་ཀྱི་སྨན་ཁང་འབད་རུང་ཁོང་བྱོན་པ་ཅིན་རྐྱངམ་ཅིག་ད་ང་བཅས་གསོ་བ་གི་ཞབས་ཏོག་འདི་ཚུ་ཐོབ་ཚུགས་པས་ལགས། ཨ་ནི་མི་འདི་ང་བཅས་དམིགས་ཡུལ་གྱི་དམིགས་གཏད་བསྐྱེད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་འབད་རུང་ད་རིས་མཇུག་ཅིག་ལགས། ད་ད་རིས་ལས་འགུལ་དང་འབྲེལ་བའི་གི་ད་ལས་རིམ་ནང་ལུ་ངེའི་དྲི་བ་ནང་ལས་མ་ཚུདཔ་རེ་ཡོད་པ་ཅིན་དེ་ལས་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་ཟེར་མི་ཅིག་ལགས། ད་རེས་ཀྱི་ལས་འགུལ་གྱི་དོན་ལས་ང་བཅས་ར་གི་དམིགས་གཏད་འདི་ཚུ་ཡང་མར་ང་བཅས་ར་གི་ས་ཟུར་ཁར་ཨིན་ཟེར་ཏེ་ལོག་ཅི་ར་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ཀྱི་མ་དངུལ་སྤྲོད་དེ་གིས་སྦེ་སྨན་ཁང་ནང་ལུ་འོང་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་མ་དངུལ་སྤྲོད་དགོ་མི་གི་དོན་དག་འདི་དེ་ཡང་ང་བཅས་ཉམ་ཆུང་ལུ་ཨིན། ད་དཔེ་སྦེ་ཞུ་བ་ཅིན་ད་ཨའི་ཅིག་སྨན་ཁང་ནང་འོང་ནི་གི་ད་དུས་ཚོད་ད་རེས་མས། དེ་འབདཝ་ད་ལུ་སྣུམ་འཁོར་ད་ང་བཅས་སྨན་ཁང་འདི་ཐག་རིང་ས་ཏེ་ག་རི་ནང་འགྱོ་དགོ་པས། དེ་འབདཝ་ད་ལུ་སྣུམ་འཁོར་གྱི་གླ་སྤྲོད་ནི་མེད་པར་ད་ཨ་ནི་བཟུམ་མའི་གི་ནང་ལུ་ཨ་ཙི་རེ་ང་བཅས་ཀྱིས་ཏེ་བཟུམ་ཅིག་སྦེ་དེ་སྦེ་སྤྲོད་དོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ག་ར་གིས་ད་ཐོབ་ནི་ཨིན་མས་ཟེར་ཐུགས་བསམ་བཞེས་མ་ད་ཟེར། ད་གཙོ་གཙོ་ར་ང་བཅས་ཀྱིས་ཕྱི་གསལ་ནང་གསལ་འབད་དེ་གིས་སྦེ་ང་བཅས་རའི་དམིགས་གཏད་ཉམ་ཆུང་ལུ་ཨིན། ཨ་ནི་འབདཝ་ད་ང་བཅས་ར་གི་ལས་རིམ་འདི་འགོ་བཙུགས་པའི་ནམ་དུས་ནང་ལུ་མི་མང་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་ཟེར་བཀའ་དྲིན་བསྐྱང་གནང་ཟེར་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་ར་ཨམ་སྲུ་དང་ཨ་ལུ་གི་ད་འཕྲོད་བསྟེན་གྱི་ལས་རིམ་འདི་ད་གནམ་མེད་ས་མེད་ཁོང་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ད་རིས་རྒྱབ་སྐྱོར་ཚུ་མཛད་དེ་གིས་སྦེ་སྤུས་ཚད་དང་ལྡན་པའི་བཟོ་ནི་ཨིན་ཟེར་ད་རིས་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ད་ལས་འགུལ་ནང་ལུ་ར་ཁོང་གི་ཁ་ཐུག་ལས་འཐུས་འདི་ཚུ་ཡང་བྱིན་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ཞུ་ནི་ཨིན་ལགས། ད་ཨིནམ་ད་ལུ་ད་རིས་འཐུས་འདི་ག་ར་གིས་ཐོབ་ཨིན་ན་ཟེར་བ་ཅིན་འདི་མེན་པས་ཟེར་ཞུ་ནི་ལགས། འདི་ཚུ་ཁོང་གིས་ཁྱད་བསད་འདི་ཚུ་བཟོ་སྟེ་གིས་སྦེ་འདུག། འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་འོང་འབབ་དང་འཁྲིལ་ཏེ་གིས་སྦེ་འདི་ཚུ་བྱིན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་འཐུས་འདི་ཚུ་ཐོབ་དགོ་པ་ཅིན་ཅིག་ག་ཅི་མཛད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཨམ་སྲུ་ཕོ་ནང་ཆགས་མི་ཨམ་སྲུ་དང་ཨ་ལུ་སྐྱེ་མི་འདི་ཚུ་ག་ར་སྨན་ཁང་ནང་ལུ་ཞབས་ཏོག་འདི་ལེན་པར་བྱོན་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལུ་ལྷོད་ཐོ་བཀོད་འདི་ཚུ་མཛད་ཞིནམ་ལས་རྐྱངམ་ཅིག་དེ་ལས་ཁོང་གི་ཁྱད་བསད་འདི་ཚུ་བལྟ་སྟེ་གིས་སྦེ་དེ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་མས་ཟེར་ཞུ་ནི་ལགས། འདི་ཚུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་བཞི་པའི་སྤྱི་ཚེས་23གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་འདི་སེམས་རྟོགས་སྒང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་ འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1762930ཀླད་ཀོར་དང་17912564དེ་ལས་17612222གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལོག་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལོག་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17575888གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེ་རིས་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིས་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིས་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིས་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིས་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིས་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིས་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཚུ་ལུ་ལཱ་གཡོག་གི་ཉེན་ཁ་བརྟག་དཔྱད་འབད་ནིའི་དོན་ལས་ཏེ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་བརྟག་དཔྱད་ཁང་ཅིག་རྐྱབ་ནི་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་AI་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་བདའ་བཏང་ནི་གི་འཕྲུལ་ཆས་ཅིག་བཟོ་སྟེ་འདུག། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྐྱང་རྒྱུག་གི་མདའ་རྩེད་འགྲན་བསྡུར་ནང་འབྲུག་གི་ཧོངས་ལས་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལོ་10་གྱི་རྒྱབ་ལས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་བརྟག་དཔྱད་ཁང་ཅིག་འོང་ནི་ཨིན་མས། དེ་གཞན་དང་མ་འདྲ་བའི་ཁྱད་ཆོས་ཚུ་ཡོད་མི་མཐུན་རྐྱེན་འདི་ཡང་ལཱ་འབད་སའི་ས་ཁོངས་ནང་ལུ་ཉེན་ཁ་ཚུ་ལྟ་རྟོག་འབད་ནི་གི་དོན་ལས་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་འཐབ་ཇུས་ཀྱི་འཆར་གཞི་ཅིག་སྦེ་རྐྱབ་ནི་ཨིན་མས། ཏེ་ད་རེས་བཟོ་གྲྭ་འཕྲུལ་ཁང་ནང་ལུ་ལཱ་འབད་མི་ལེ་ཤ་ཅིག་ལུ་ལཱ་གཡོག་དང་འབྲེལ་བའི་ནད་གཞི་ཚུ་ཐོབ་དོ་ཡོདཔ་ཨིནམ་ད་ཏེ་དེ་ཡང་ཞིབ་འཇུག་ཚུ་དང་འཁྲིལ་བ་ཅིན་ཁོང་མང་ཤོས་ཅིག་ལུ་ར་ཏེ་རྣམ་ཅོ་མ་གོ་ཐལ་ནི་དང་དབུགས་གཏོང་ལེན་གྱི་ནད་གཞི་ཚུ་ཐོབ་དོ་ཡོདཔ་ཨིན་མས། ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་བརྟག་དཔྱད་ཁང་འདི་ལས་མི་ལས་ཁུངས་ཀྱིས་རྐྱབ་ནི་ཨིནམ་ད་བརྟག་དཔྱད་ཁང་འདི་ནང་རླུང་གི་སྤུས་ཚད་དང་སྐད་ཀྱི་ཚད་གཞི་དེ་ལས་དྲོད་ཤུགས་དང་རྫས་སྦྱོར་ཚུ་བརྟག་དཔྱད་འབད་ནི་གི་མཐུན་རྐྱེན་ཚུ་འོང་ནི་ཨིན་མས། ཏེ་ལས་ཁུངས་དང་འཁྲིལཝ་ད་ད་རེས་ཉེན་སྲུང་གི་བརྟག་དཔྱད་ཁང་ཅིག་མེདཔ་ལས་ལཱ་གཡོག་འཕྲོད་བསྟེན་གྱི་ཉེན་ཁ་ཚུ་དུས་ཚོད་ཁར་བརྟག་ཞིབ་འབད་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཏེ་དང་ཞག་ང་བཅས་ཀྱིས་ཀེ་མི་ཀལ་རིསཀ་ཨེ་སེསི་མེནཊ་ཅིག་རྐྱབ་ཅི། ཨ་ནི་འབདཝ་ད་ལུ་ཏེ་ས་ཁོངས་ལ་ལུ་ནང་ལུ་ཏེ་ཕོར་མ་ལི་ཌི་ཧའིཌ་ལོ་དེ་ལས་heavy metals like lead, mercury, arsenic འདི་ཚུ་གནམ་མེད་ས་མེད་ཧའི་སྦེ་མཐོང་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་བཟུམ་ཏེ་ཞིབ་འཚོལ་འབད་ནི་གི་དོན་ལས་ཏེ་ང་བཅས་ནཱ་ལུ་དགོ་པས་ཟེར་ཞུ་ནི་ལགས། ལས་མི་ལས་ཁུངས་ཀྱིས་མི་དམངས་གསོ་བའི་འཕྲོད་བསྟེན་དང་མཉམ་འབྲེལ་འབད་དེ་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་28%དེ་ཅིག་ལུ་འཕྲུལ་རིག་གི་རྐྱེན་ཚུ་ལས་བརྟེན་རྣམ་ཅོ་མ་གོཝ་ཐལ་ཏེ་འདུག་ཟེར་ཨིན་མས། ད་རུང་ལས་མི་ལས་ཁུངས་ཀྱིས་བཀོད་མི་ནང་མ་གཞི་ལཱ་འབད་མི85%དེ་ཅིག་གིས་རྣམ་ཅོ་ཉེན་སྲུང་གི་ཅ་ཆས་ཚུ་ལག་ལེན་འཐབ་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོད་རུང་དུས་རྒྱུན་དུ་ར་ཉེན་སྲུང་གི་ཅ་ཆས་ལག་ལེན་འཐབ་མི་འདི82%མ་ལམ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ཞིབ་འཇུག་ཅིག་ནང་ཡང་བཟོ་གྲྭ་འཕྲུལ་ཁང་ནང་ལཱ་འབད་མི25%དེ་ཅིག་ལུ་དབུགས་གཏོང་ལེན་དང་འབྲེལ་བའི་ནད་གཞི་ཚུ་ཐོབ་སྟེ་འདུག་ཟེར་ཨིན་མས། ཏེ་ལས་མི་འགོ་དཔོན་གོངམ་ཅིག་དང་འཁྲིལཝ་ད་མ་གཞི་གོ་བརྡ་ཚུ་སྤེལ་ཏེ་ར་ཡོད་རུང་ལས་མི་ཚུ་གིས་དུས་དང་དུས་སུ་ལུ་རང་གི་ཉེན་སྲུང་གི་ཅ་ཆས་ཚུ་ལག་ལེན་མི་འཐབ་པས་ཟེར་བཤད་ཅི། དེ་གིས་སྦེ་ལཱ་གཡོག་དང་འབྲེལ་བའི་ནད་གཞི་དང་རྨ་སྐྱོན་ཚུ་བཀག་ནི་གི་དོན་ལུ་ཉེན་སྲུང་གི་ཅ་ཆས་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལཱ་གཡོག་དང་འབྲེལ་བའི་ནད་གཞི་ཚུ་ལས་བརྟེན་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོདཔ་ལས་ལས་མི་ཚུ་དུས་རྒྱུན་དུ་ར་གསོ་བའི་བརྟག་དཔྱད་འབད་བར་འགྱོ་དགོཔ་ཁག་ཆེ་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལཱ་གཡོག་འཕྲོད་བསྟེན་དང་འབྲེལ་བའི་གསོ་བའི་ལས་བྱེདཔ་མེད་མི་ལུ་བརྟེན་བརྟག་དཔྱད་ཚུ་འབད་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དཀའ་ངལ་སྦོམ་ཤོས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་མི་སྟོབས། ད་མི་སྟོབས་འདི་མ་ལང་མི་གི་དཀའ་ངལ་འདི་ག་ལས་ཐོནམ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ཧེལཐ་སེཀ་ཊར་ནང་ལས་ཐོན་པས་ཟེར་ཞུ་ནི་ལགས། Medical professionals are not available to conduct ཨ་ནི་ང་བཅས་ཀྱི་མེ་ཌི་ཀལ་ཧེལཐ་ཅེཀ་ཨཔ་མེད་པ་ལས་བརྟེན་ཏེ་ཏེ་ང་བཅས་ཀྱི་བཟོ་གྲྭ་འཕྲུལ་ཁང་དང་ཏེ་ད་ནི་ལཱ་འབད་བའི་ས་ཁོངས་འདི་ནང་ལུ་ཏེ་འདི་ཚུ་ཏེ་དཀའ་ངལ་སྦོམ་ཤོས་ཅིག་ར་ཁོང་ལུ་སྟབས་མ་བདེཝ་སྦོམ་ཤོས་ཅིག་ར་ཨ་ནི་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ལས་ཁུངས་དང་འཁྲིལ་བ་ཅིན་ལཱ་འབད་སའི་ས་ཁོངས་ནང་ཉེན་སྲུང་གི་ཅ་ཆས་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་དང་དུས་རྒྱུན་དུ་ར་གསོ་བའི་བརྟག་དཔྱད་མ་འབད་མི་དེ་ལས་ཉེན་སྲུང་གི་བརྟག་དཔྱད་ཁང་ཚུ་མེད་པའི་དཀའ་ངལ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་གི་ས་མཚམས་ཕར་ལས་ཏེ་ཀི་ལོ་མི་ཊར་དག་པ་ཅིག་གི་ས་ཁར་རྒྱ་གར་གྱི་ཁྲོམ་ཚོགས་དཱད་ག་རི་ལུ་གཅིག་བསྡོམས་སྒེག་སྲུང་གསརཔ་ཅིག་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་སྒེག་སྲུང་འདི་རྐྱབ་ཚར་བའི་སྒང་ལས་མི་ཚུ་ས་མཚམས་ཕར་ཚུར་འགྱོ་ས་ཅིག་དང་ཏེ་ཉེན་སྲུང་དང་ལྡན་པའི་འགྲོ་འགྲུལ་འབད་ཚུགས་ནི་ཨིན་མས། དངུལ་ཀྲམ་ས་ཡ་121གནས་པའི་སྒེག་སྲུང་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་ཡོདཔ་ཨིན་མས། ཏེ་སྒེག་སྲུང་འདི་ཁར་ལྕགས་འདམ་དང་ཕྱེ་མའི་ནང་བཅས་དེ་ལས་སྲུང་རྐྱབ་དང་གཞན་མི་ཞབས་ཏོག་ཚུ་ས་གོ་གཅིག་ནང་ལས་བྱིན་ནི་ཨིནམ་ལས་མི་དང་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ད་རུང་སྒེག་སྲུང་འདི་ཁར་ཨི་གེཊ་ཟེར་མི་འཕྲུལ་རིག་གི་སྒོ་ར་དང་བརྟག་དཔྱད་འབད་ནི་གི་མཐུན་རྐྱེན་དེ་ལས་གཞན་མི་ལྟ་རྟོག་གི་ལམ་ལུགས་ཚུ་ཡང་བཙུགས་ནི་ཨིན་མས། ཕྱི་ཁར་འགྱོ་མི་དང་ནང་ན་འོང་མི་འདི་གྱེས་བཅག་སྟེ་དགོ་པས་པ་ལགས། ད་ནམ་ན་ཟེར་ཕྱི་ཁར་འགྱོ་མི་འདི་ཤར་ཤར་སྦེ་ར་འགྱོ་ནི་དེ་ལས་ནང་ན་གི་འོང་ནི་གི་རང་ས་སོ་སོ་སྦེ་འདུག་པ་ལགས། ཨ་ནི་འབད་ཞིནམ་ལས་ནང་ན་གཟིགས་མི་གིས་ཤར་ར་ར་འོང་ནི་གི་ཁེ་ཕན་ཅིག་མཐོང་ཡི་ལགས། དེ་ལས་ཕྱི་ཁར་འགྱོ་རུང་ར་ཤར་ར་ར་སྦེ་འགྱོ་ནི་གི་ཁེ་ཕན་ཅིག་མཐོང་ཡི་ཟེར་ཞུ་ནི་སྦེ་ལགས། ཅེཀ་པོསཊ་འདི་ག་ར་གྲུབ་སྦེ་འབད་ཞིནམ་ལས་ཏེ་རུང་ཏེ་བང་ཁ་ཅིག་བཙུགས་དགོ་རུང་ག་ཅི་འབད་དགོ་རུང་སྟབས་བདེ་ཏོག་ཏོ་འདུག། ལམ་འགྲུལ་པ་ལུ་ཡང་སྟབས་བདེ་ཏོག་ཏོ། དེ་ལས་རུང་ཕྱག་ལཱ་གནང་མི་འདི་ཚུ་ལུ་ཏེ་ནི་གི་ཁེ་ཕན་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡར་དང་མར་རྒྱུན་འགྲུལ་འཐབ་ནི་འདི་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ར་འོང་ནི་ཨིན་པས་ལགས། मेरो सोचाइमा चाहिँ अब यो ठुलो སྒེག་སྲུང་འདི་རྐྱབ་ཚར་བའི་སྒང་ལས་གནད་དོན་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་འབྱུང་ཟེར་མནོཝ་མས། ཏེ་ཧེ་མའི་སྒེག་སྲུང་འདི་རྒྱ་ཆུང་ཀུ་འབདཝ་ལས་སྣུམ་འཁོར་ཆེ་བ་ཚུ་འཕྲལ་འཕྲལ་ར་སྒེག་སྲུང་གུ་ལུ་ཐོ་ནི་ཡོད། ཨིན་རུང་ད་རེས་སྒེག་སྲུང་སྦོམ་ཅིག་རྐྱབ་དོ་ཡོདཔ་ལས་རྡོ་ལེ་ཤ་འབག་མི་སྣུམ་འཁོར་ཚུ་ཐོ་མི་ལུས་ནི་མས། चेक पोस्ट पनि ठुलो बनाएको छ, डबल बनाएको छ। ད་ལྟོ་ཏེ་ཕར་ལས་བཀོ་འགྱོ་དགོ་པས། ཚུར་ལས་བཀོ་སྟེ་འོང་དགོ་པས། སྟབས་བདེ་སྒང་ལས་འདི་ཏེ་ཕན་ཚུན་བཟུམ་སྦེ་ཏེ་ཊའིམ་ནང་འབད་རུང་ག་ཅི་ར་འབད་རུང་ཁེ་ཕན་སྦོམ་སྦེ་ར་འོང་། དེ་བཟུམ་སྦེ་སྒེག་སྲུང་གི་ས་ཁོངས་ནང་ལས་མི་ཊར་300དེ་ཅིག་གི་ས་ཁར་རྡོ་ཕབ་ལེན་འབད་སའི་ས་གོ་དང་ལྕགས་འདམ་གྱི་ཡིག་ཚང་ཚུ་ཡང་ཡོདཔ་ཨིན་མས། ཏེ་སྒེག་སྲུང་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་མི་དང་བསྟུན་སྤྱི་ཟླ་6པའི་ནང་མཇུག་བསྡུ་ཚུགས་པའི་རེ་བ་འདུག། མགྱོགས་པ་ར་ང་བཅས་ར་གི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་འགོ་བཙུགས་ནི་མས་ལགས། འདི་དང་འཁྲིལ་འཁྲིལཝ་གི་གཞན་ལས་འགུལ་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཚུ་འགོ་བཙུགས་འབདཝ་ད་ལུ་ཏེ་གཟིགས་སྒོ་འདི་སྔོན་མ་གི་ར་བཞགཔ་འདྲཝ་ཅིག་འབད་བ་ཅིན་ཅ་ལ་གནམ་མེད་ས་མེད་སྦོམ་སྦོམ་ག་རི་སྦོམ་འོང་མི་སྐབས་སུ་ལུ་ཏེ་ནཱ་ཏེ་སྔོན་མ་གི་གཟིགས་སྒོ་ནང་འདི་ཤོང་ར་མི་ཤོང་ཟེར་ཞུ་ནི་སྦེ་ཨིན། ད་རེས་བཟུམ་ཅིག་འབད་བ་ཅིན་གཟིགས་སྒོ་ཨ་ཙི་ཙི་སྦོམ་སྦེ་ལྟཝ་ད་ལུ་འཇའ་ཆི་ཆི་སྦེ་ཏེ་ང་བཅས་ནཱ་ནང་ན་གཟིགསཔ་ཅིག་ཏེ་རྒྱལ་ཁབ་གཞན་ནང་ལྷོད་དོ་བཟུམ་སྦེ་ཏེ་ང་བཅས་དེ་སྦེ་བཟོ་ནི་གི་དེ་སྦེ་འཆར་གཞི་ཡོད་ཟེར། དེ་དང་གཅིག་ཁར་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཆགས་ནི་གི་དོན་ལས་འགྱུར་བ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་དེ་བཟུམ་མའི་གོང་འཕེལ་དང་འགྱུར་བ་ཚུ་གིས་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་ཏེ་སོ་ནམ་ཉེན་སྲུང་གི་ལམ་ལུགས་ཅིག་བཟོ་མི་འདི་གིས་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་འདི་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ལམ་ལུགས་འདི་ཡང་ལོ་ཐོག་ཚུ་སྲུང་ནི་ནང་ལུ་གོང་ཚད་ཁེ་བའི་ཁར་ཐབས་ལམ་དྲག་ཤོས་ཅིག་འོང་ནི་ཨིན་མས། ཏེ་ཐབས་ལམ་འདི་ཡང་ཐིམ་ཕུག་ལུ་འགོ་འདྲེན་འཐབ་མི་ཚན་རིག་བཟོ་རིག་དང་འཕྲུལ་རིག་གི་གནད་དོན་གུ་ལུ་རྒྱལ་སྤྱིའི་ཞལ་འཛོམས་ཅིག་ཚོགས་ས་ལུ་གསར་བཏོན་འབད་ཡོདཔ་ད་ཏེ་ཞལ་འཛོམས་འདི་ད་རིས་མཇུག་བསྡུ་ནུག། ཞལ་འཛོམས་དེ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་སོ་ནམ་ས་གཞི་ཚུ་སེམས་ཅན་ཚུ་ལས་སྲུང་ནི་གི་འཕྲུལ་ཆས་ཅིག་བཟོ་མི་དེ་གྲལ་ཁར་གཏོགས་མི་ཚུ་གི་ནང་འཁོད་ཡོངས་གྲགས་ཐོན་ནུག། ཏེ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་བཟོ་མི་འཕྲུལ་ཆས་དེ་གིས་སེམས་ཅན་ཚུ་སོ་ནམ་ས་གཞི་ནང་འཛུལ་ནི་ལས་བཀག་ཚུགསཔ་མ་ཚད་སྐད་མ་འདྲཝ་ཚུ་རྐྱབ་སྟེ་སེམས་ཅན་ཚུ་བདའ་བཏང་ཚུགས་ནི་ཨིན་མས། སློབ་ཕྲུག་ཚུ་གིས་ཐབས་ལམ་དེ་ཡང་གློག་མེ་ར་བ་དང་ལྕགས་སྐུད་དྲ་མིག་ར་བ་གི་ཚབ་སྦེ་ལག་ལེན་འཐབ་བཏུབ་པའི་འོས་འབབ་དང་འཁྲིལ་ཏེ་བཏོན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འཕྲུལ་ཆས་དེ་ཡང་སེམས་ཅན་ཚུ་བདའ་བཏང་ནི་གི་དོན་ལས་མཐུན་རྐྱེན་མ་འདྲཝ་ཚུ་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། དཔེ་འབད་བ་ཅིན་གླངམོ་ཆེ་འབད་བ་ཅིན་གླངམོ་ཆེ་བདག་འཛིན་ཟེར་འབད་བ་ཅིན་གླངམོ་ཆེ་ཁོ་རའི་གི་སྒྲ་སོ་སོ་འོང་པ་ལགས། སོ་ཨ་ནི་སྒྲ་སྐད་ཀྱི་ཐོག་ལས་སྦེ་ཏེ་ད་སེམས་ཅན་གླངམོ་ཆེ་འདི་འོང་ཡི་སྨ་རེ་ཟེར་མི་གི་སྒྲ་སྐད་ཀྱི་ཐོག་ལས་སྦེ་ཨ་ནི་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ཡོད་མི་གི་འབྲེལ་བ་འཐབ་སྦེ་ཚུགསཔ་ཨིན། ཏེ་འཕྲུལ་ཆས་འདི་ཡང་མཐོ་རིམ་སློབ་གྲྭ་འདི་ནང་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་ཧམ་འཛུལ་གྱི་བརྟག་དཔྱད་ལམ་ལུགས་ཀྱི་ཆ་ཤས་ཅིག་སྦེ་བཟོ་ཡོདཔ་ད་འཕྲུལ་ཆས་འདི་ཀྲོང་གསར་དང་གཞལམ་སྒང་ལུ་མོ་བཏབ་འབད་ནི་ཨིན་མས། ཚན་རིག་བཟོ་རིག་དང་འཕྲུལ་རིག་གི་ཞལ་འཛོམས་ནང་འབྲུག་དང་བལ་པོ་དེ་ལས་མ་ལེ་ཤི་ཡ་དང་སུའི་ཌེན་རྒྱལ་ཁབ་ཚུ་ནང་ལས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཞིབ་འཚོལ་གྱི་གྲུབ་འབྲས་ཚུ་བརྗེ་སོར་འབད་ནུག། ཞལ་འཛོམས་དེ་ནང་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་ཞིབ་འཚོལ་ཚུ་ཁག་ཆེ་བའི་སྐོར་ལས་གྲོས་བསྡུར་འབད་ནུག། We will present our primary findings. ང་བཅས་ཀྱི་ཞིབ་འཚོལ་གྱི་གྲུབ་འབྲས་ཚུ་ཞལ་འཛོམས་འདི་ནང་གསལ་ཞུ་སྦེ་ཨིན། དེ་གིས་འབྲུག་ནང་འཁོད་དང་རྒྱལ་སྤྱིའི་གནས་ཚད་ཁར་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད། དེ་མ་ཚད་གྲུབ་འབྲས་ཚུ་མི་སེར་ཚུ་དང་གཅིག་ཁར་བརྗེ་སོར་འབད་ཚུགས་པའི་རེ་བ་བསྐྱེད་དོ། ད་རིས་ཨའི་སེན་ཊེག་ནང་བྱོན་གནང་མི་རྒྱལ་སྲུང་ཨིན་ཕྲ་དང་ཌི་ཨེཆ་ཨའི་གི་དཔལ་འབྱོར་གོང་འཕེལ་བཏང་ནི་གི་ཐབས་ཤེས་ཚུ་ང་བཅས་ན་གཞོན་ལུ་བཤད་བྱིན་མ་ཚད་མཐོ་རིམ་སློབ་གྲྭ་ལས་འོང་མི་སློབ་ཕྲུག་ཆ་ཁྱབ་ཚུ་གིས་ཡང་ལེགས་ཤོམ་ཚུ་བསྟན་བྱིནམ་ལས་ང་བཅས་ན་གཞོན་ཚུ་གིས་ཡང་ང་བཅས་རྒྱལ་ཁབ་ལུ་ཕྱག་ཞུ་ནི་གི་ནུས་པ་ཅིག་འདུག་ཟེར་བཤད་ཅི་ལགས། ནཱ་འོང་སྦེ་འབྲུག་གི་འགོ་དཔོན་ཚུ་ལུ་ཁོང་ལུ་བརྡ་སྤྲོད་འབད་དེ་ལས་ང་བཅས་རའི་མི་སེར་དང་གཞན་ན་གཞོན་ཚུ་གིས་ཁོང་ལུ་རྒྱབ་སྐྱོར་ཕུལ་འོང་ཟེར་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཞལ་འཛོམས་དེ་ཡང་འབྲུག་དང་རྒྱལ་སྤྱིའི་གཙུག་ལག་སློབ་སྡེ་ཚུ་གི་ནང་འཁོད་བཟོ་རིག་ཚན་རིག་དང་འཕྲུལ་རིག་དེ་ལས་སླར་འབྱུང་ནུས་ཤུགས་ཚུ་ནང་ཞིབ་འཚོལ་མཉམ་འབྲེལ་ཡར་དྲག་བཏང་ནི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ང་བཅས་ཀྱིས་ཨ་ནི་བཟུམ་ཅིག་ཚོགས་ད་པ་ཅིན་སློབ་དཔོན་དང་སློབ་ཕྲུག་ཚུ་ལུ་ཡང་གོ་སྐབས་ཕུལ་ཚུགས་པས། ཏེ་ལས་ཁུངས་དང་ལས་སྡེ་ཚུ་གིས་ཡང་བཅའ་མར་གཏོགས་ཚུགས་པས་ཟེར་ཞུ་ནི། དེ་མ་ཚད་པར་གཞན་མི་རོགས་གཞན་མི་ཕྱི་ཁ་གི་སློབ་དཔོན་དང་སློབ་ཕྲུག་ཚུ་ཡང་ནཱ་བྱོན་ཏེ་གིས་སྦེ་ཨ་ནི་བཟུམ་ཅིག་བརྗེ་སོར་འབདཝ་ད་ང་བཅས་ལུ་རིག་པ་གསརཔ་ཅིག་ཡང་ཐོབ་དེས་ཟེར་ཞུ་ནི་སྦེ་ཨིན་ལགས། ཌི་ཛའིན་གྱི་དམིགས་པ་ངོ་མ་ར་འབད་བ་ཅིན་ང་བཅས་ཤེས་ཡོན་ཡར་རྒྱས་བཏང་ནི་དང་དེ་ལས་རིག་པ་གསརཔ་བརྡ་སྤྲོད་འབད་ནི། དེ་ལས་བཟོ་སྐྲུན་གྱི་ཁྱད་རིག་ཡར་རྒྱས་བཏང་ནི་ཚུ་ཨིན་ཟེར་ཞུ་ནི་ལགས། དེ་མ་ཚད་མ་འོངས་པ་ལུ་ང་བཅས་ཀྱི་དཔེ་ཁང་ཚུ་དང་དེ་ལས་སློབ་ཕྲུག་ཚུ་གི་བར་ན་མཐུན་ལམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་ཞལ་འཛོམས་འདི་ཡང་ལས་སྡེ་ཁག་ཚུ་གཅིག་ཁར་འཛོམས་ཏེ་ཞིབ་འཚོལ་ཚུ་གིས་མི་སྡེའི་དཀའ་ངལ་ཚུ་སེལ་ནི་ནང་ཕན་ག་དེ་སྦེ་ཐོགས་དོ་ཡོདཔ་ཨིན་ན་དང་གསར་གཏོད་ཚུ་སྟོན་ནི་གི་དོན་ལས་ལོ་ལྟར་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ཟླ་བ་ཐང་གཡུས་ཚན་གྱི་དོན་ལུ་ཏེ་ཞིང་ཆུའི་ལས་འགུལ་གསརཔ་ཅིག་ལོ་གཉིས་ཀྱི་ཧེ་མ་ལས་མཇུག་བསྡུ་ཡོདཔ་ཨིན་རུང་ཞིང་ཆུ་མ་ལང་མི་དཀའ་ངལ་འདི་ད་ལྟོ་ཡང་སེལ་མ་ཚུགས་པར་ཡོདཔ་ཨིན་མས། ཏེ་དེ་གིས་སྦེ་སོ་ནམ་པ་ཚུ་གིས་ཧེ་མའི་ལོ་དག་པ་ཅིག་གི་རིང་ཆུ་ཞིང་ཨེ་ཀར་15ལྷགཔ་ཅིག་སྟོངམ་སྦེ་བཞག་དགོཔ་ཐོན་ཏེ་འདུག། ངག་བརྗོད་ལྷ་མོ་གིས་ཧེ་མ་འབད་བ་ཅིན་ལོ་ཨ་རྟག་ར་མོ་རའི་ཆུ་ཞིང་ཨེ་ཀར་2ནང་ལྕང་ལཱ་རྐྱབ་དོ་ཡོདཔ་ཨིན་མས། ཨིན་རུང་ལོ་གསུམ་གྱི་ཧེ་མ་གླངམོ་ཆེ་ཚུ་གིས་ཞིང་ཆུའི་ཡུར་བ་ཅིག་ལས་བརྒལ་མེད་མི་འདི་མེདཔ་བཏང་བའི་ཤུལ་མ་ལྕང་ལཱ་རྐྱབ་མ་ཚུགསཔ་ལས་མོ་གི་ཆུ་ཞིང་ཚུ་ག་ར་སྤང་སྦེ་ལུས་སོ་ནུག། ང་བཅས་ལུ་ཆུ་ཞིང་ཡོད་རུང་ཞིང་ཆུ་མེད་པའི་སྒང་ལས་ལྕང་ལཱ་རྐྱབ་མི་ཚུགས་པས། ཧེ་མ་འབད་བ་ཅིན་ཆུམ་གྱི་ཐད་ཁར་རང་མགོ་རང་འདྲོངས་སྦེ་ཡོད་རུང་ད་རེས་ཆུམ་ཚུ་ཉོ་དགོ་པས། ཏེ་འོང་འབབ་བཟོ་ནི་འདི་འཇམ་ཏོང་ཏོ་མེད་པའི་ཁར་ཨ་ལུ་ཚུ་ཡང་བལྟ་དགོཔ་ལས་ཟད་འགྲོ་གི་དཀའ་ངལ་ཐོནམ་མས། དེ་འབདཝ་ལས་ཆུམ་ཉོ་མ་དགོ་པར་ལྕང་ལཱ་རྐྱབ་ཚུགས་པ་ཅིན་བཏུབ་པས་ཟེར་མནོཝ་མས། ཏེ་ཟླ་བ་ཐང་གཡུས་ཚན་ནང་ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་ཁྱིམ་གུང་པ་14་དེ་ཅིག་ལུ་ཐོ་ཕོག་སྟེ་འདུག། ལྕང་ལཱ་རྐྱབ་ཚུགས་པ་ཅིན་ནང་འདྲེན་འབད་ཡོད་པའི་ཆུམ་ལུ་རེ་དགོཔ་མི་ཐོན་ནི་མས། ཆུམ་ཚུ་ཁྱིམ་ཚང་ཚུ་ལུ་ཡང་བགོ་བཤའ་རྐྱབ་བྱིན་དགོཔ་ལས་མི་ལང་པས། དེ་འབདཝ་ལས་ལྕང་ལཱ་འདི་ཆུ་ཞིང་ཨེ་ཀར་ལས་བཅད་དེ་རྐྱབ་དགོཔ་ལས་ཞིང་ཆུ་མེད་པའི་སྒང་ལས་ལཱ་ཁག་འདུག། ཧེ་མ་འབད་བ་ཅིན་ལྕང་ལཱ་རྐྱབ་ནི་ཡོད་རུང་གླངམོ་ཆེ་ཚུ་གིས་ཞིང་ཆུ་ཡུར་བ་འདི་ལོག་ཅི་ར་མེདཔ་བཏང་ཡི། ཏེ་ང་བཅས་ཀྱིས་ཡུར་བ་འདི་ཚར་ལེ་ཤ་ཅིག་ར་བཅོ་ཁ་རྐྱབ་རུང་གླངམོ་ཆེ་ཚུ་གིས་ལོག་ཅི་ར་མེདཔ་བཏངམ་མས། ཆུ་མེད་པའི་སྒང་ལས་ལྕང་ལཱ་རྐྱབ་ནི་འདི་བཀོ་བཞག་དགོཔ་ཐོན་ཡི། སྤྱི་ལོ་2023་ལུ་བདེ་སྲུང་ཆུའི་ལས་འགུལ་གྱིས་ཆུ་བཀག་པའི་ཞིང་ཆུ་ལས་འགུལ་འདི་འགོ་འདྲེན་འཐབ་པའི་སྐབས་མི་སེར་སོ་ནམ་པ་ཚུ་ལུ་ཕན་ཐོགས་པའི་རེ་བ་བསྐྱེད་ཡོད་རུང་ཆུ་འདི་ད་ལྟོ་ཡང་ཞིང་ཁར་ལྷོད་མ་ཚུགས་པར་འདུག། མ་གཞི་ལས་འགུལ་འདི་གིས་གླང་ཆེན་ཕུ་སྤྱི་འོག་གི་ས་གནས་དག་པ་ཅིག་དང་ཟླ་བ་ཐང་གི་གཡུས་ཚན་ལུ་ཕན་ཐོགས་དགོཔ་ཅིག་ཨིན་རུང་ད་རེས་གླང་ཆེན་ཕུ་སྤྱི་འོག་གི་ས་གནས་དག་པ་ཅིག་ལུ་རྐྱངམ་ཅིག་ཕན་ཐོགས་དོ་ཡོདཔ་ཨིན་མས། ཏེ་གླང་ཆེན་ཕུ་རྒཔོ་གིས་སླབ་མིའི་ནང་ལས་འགུལ་འདི་གིས་ཆུ་ཡུར་ཀི་ལོ་མི་ཊར་7་དེ་ཅིག་བསལ་ཡོད་རུང་ད་རུང་ཀི་ལོ་མི་ཊར་8་དེ་ཅིག་བསལ་དགོཔ་ཡོད་ཟེར་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཡུར་བ་ཁ་སྐོང་བསལ་ནི་འདི་ལས་འགུལ་འདི་གི་གྲངས་སུ་མ་ཚུདཔ་ཨིན་མས། ད་ལྟོ་ཐད་ཀར་དུ་མི་སེར་ག་ར་ལུ་ཕན་མ་ཐོགས་པར་ཨིན་ཟེར་ཞུ་ནི་ལགས། ད་ཕན་མ་ཐོགས་དགོ་མི་ད་ལྟོ་ཆུ་འདི་མ་པ་ཡར་ལས་བཏང་འབདཝ་ད་འདི་ཆུ་འདི་ལྷོད་ནི་འདུག། དེ་འབདཝ་ད་ག་ར་ལུ་གཡུས་ཚན་འདི་ལ་ལུ་ཡར་སྤོག་ཏོར་ཐོག་ཁ་ལུ་སྦེ་ལ་ལུ་མར་སྦེ་ཨ་ནི་བཟུམ་སྦེ་འབདཝ་ད་སོ་ནམ་སྦེ་ག་ར་ལུ་སྤྱིར་བཏང་ག་ར་ལུ་ཕན་མ་ཐོགས་པར་ཨིན་ཟེར་ཞུ་ནི་ལགས། འདི་ནང་ལུ་མ་པ་ཧེ་མ་འཆར་གཞི་ནང་འདི་ང་བཅས་ཀྱིས་འདི་ཞུ་བ་འདི་ཕུལ་ལགས། དེ་འབདཝ་ད་ཁོང་གིས་ཨ་ཙི་ཅིག་ངོས་ལེན་འབད་མ་བཏུབ་མི་འདི་མ་དངུལ་གྱི་མ་ལང་པའི་གི་ལོ་རྒྱུས་ལས་བརྟེན་ཏེ་གིས་སྦེ། ཞིང་ཆུ་འདི་ཆུ་དཀར་པོ་ལས་ཐོན་ནི་ཨིན་ཟེར་གོ་བའི་ཤུལ་མ་སེམས་དགའ་ཡི། ཨིན་རུང་ཞིང་ཆུ་འདི་ད་ལྟོ་ཡང་ཞིང་ཁར་མ་ལྷོད། ཨིན་རུང་རྒཔོ་གིས་བཤད་མིའི་ནང་ཡུར་བ་ཁ་སྐོང་བསལ་དགོཔ་ཡོད་མི་གི་དོན་ལས་དངུལ་ཀྲམ་ས་ཡ་9་དེ་ཅིག་བགོ་བཀྲམ་འབད་དེ་ཡོད་མི་དང་བསྟུན་ལཱ་ཚུ་མགྱོགས་པ་ར་རིན་བསྡུར་འབད་ནི་ཨིནམ་ལས་ལས་འགུལ་འདི་དུས་ཅི་སྤྱི་ཟླ་6་པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཞིང་ཆུ་འདི་མ་ལྷོད་ཚུན་ཚོད་ཟླ་བ་ཐང་གི་མི་སེར་ཚུ་གིས་ཐབས་ར་མེད་པར་ཆུ་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ནང་མི་ཚུ་གིས་སོ་ནམ་གྱི་ལཱ་ཚུ་ཏེ་འཇའ་གི་མེད་པར་འབད་དོ་ཡོད་མི་དང་བསྟུན་ཏེ་ད་རེས་དུས་ཚོད་ཨ་ནེ་ཅིག་ཁར་རྫོང་མི་རྒེད་འོག་གི་ཀི་ལི་ཁ་ལུང་ཁ་སྤྱི་འོག་གི་མི་ཚུ་རྒྱུན་ཆུ་ཚུ་ཁྲོམ་ཁར་བསྐྱལ་ཏེ་ཧུབ་འགྱིབ་འཐབ་པའི་སྒང་ར་ཨིན་མས། ཏེ་སྤྱི་འོག་དེ་ནང་གི་སོ་ནམ་པ་ཚུ་གིས་འོང་འབབ་ཐེབས་བཟོ་ནིའི་དོན་ལས་རྒྱུན་ཆུ་གི་ལཱ་ཚུ་འཇའ་སྦོམ་སྦེ་ར་འབདཝ་ཨིན་མས། ལུང་ཁ་གཡུས་ཚན་ནང་སྐྱེས་ལོ་53་ལང་མི་རྣམ་རྒྱལ་བཟངམོ་གིས་དུས་ཚོད་མང་ཤོས་ཅིག་ར་ཞིང་ཁ་ལས་རྒྱུན་ཆུ་ཚུ་བཏོག་སྟེ་ལུས་དོ་ཡོདཔ་ཨིན་མས། མ་གཞི་རྒྱུན་ཆུ་གི་ལཱ་འབད་ནི་འདི་འཇམ་ཏོང་ཏོ་ཅིག་མེན་རུང་ཨ་ལུ་བཞི་གི་ཨའི་ཨིན་མི་རྣམ་རྒྱལ་གྱིས་བཤད་མི་ནང་དེ་གིས་འོང་འབབ་ཐེབས་བཟོ་ནི་ནང་ཕན་ཐོགས་པས་ཟེར་ཨིན་མས། ཏེ་མོ་གིས་རྒྱུན་ཆུ་མང་ཤོས་ཅིག་ར་ཉེ་འདབས་ཀྱི་ཁྲོམ་ཁ་ལས་ཕར་བཙོང་དོ་ཡོད་རུང་ཁྲེ་ཁྲེ་ཐིམ་ཕུག་ལུ་ཡང་བསྐྱལ་དོ་ཡོདཔ་ཨིན་མས། ད་རེས་མོ་གིས་རྒྱུན་ཆུ་གི་ལཱ་ཚུ་ས་ཞིང་ཌེ་སི་མཱལ་50་དེ་ཅིག་ནང་འབད་དོ་ཡོདཔ་ད་ག་དེམ་ཅིག་སྦེ་གོང་ཚད་ཚུ་མོ་གི་རེ་བ་བསྐྱེད་དོ་བཟུམ་སྦེ་ར་ཐོབ་པ་ཅིན་ལཱ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། ད་ལྟོ་ཚུན་ཚོད་འདི་དུ་30་དེ་ཅིག་བཙོང་ཡི་ལགས། ཏེ་ཏི་རུ་འབད་བ་ཅིན་50000་དེ་ཅིག་ཐོབ་ཅི་ལགས། ཏེ་ད་རེས་དེ་ལས་ཕར་ཨ་ཙི་ཐོབ་འོང་མནོ་བའི་རེ་བ་ཡོད་ལགས། བཙོང་ནི་འདི་ད་ལྟོ་འདི་ཨ་ཙི་གོང་ཨ་ཙི་མཐོ་མཐོ་དྲགས་པས་ལགས། ནངས་པ་གནངས་ཚེ་ཡུདཔ་ཅིག་ལས་འདི་གོང་ཡང་མི་མཐོ་བས་ལགས། དེ་ལས་50 60 20་ཨ་ནི་སྦེ་བཙོང་དགོ་པས་ལགས། དེ་ལས་ཏེ་ཨ་ནི་སྦེ་ར་ཏི་རུ་ཐོབ་ཨ་ནི་འབད་བ་ཅིན་ལགས་དེ་ལས་ཕར་ར་འཕྲོ་མཐུད་ལགས་ཨ་ནི་སྦེ་ར་འབད་ནི་མནོ་ས་ཡོད་ལགས། ཏེ་དེ་ལས་ང་བཅས་ར་ཏི་རུ་ཐོབ་ད་དགའ་ཡི་ལགས། ཨ་ནི་སྦེ་ར་འབད་དགོ་འདུག་ཟེར་ཨ་ནི་སྦེ་ར་མནོ་དོ་ཡོད་ལགས། ཏེ་གཡུས་ཚན་འདི་ནང་རྣམ་རྒྱལ་བཟུམ་སྦེ་ར་གཞན་མི་སོ་ནམ་པ་ཚུ་ཡང་རྒྱུན་ཆུ་ཚུ་བཏོག་པའི་སྒང་ར་འདུག། རྒྱུན་ཆུ་ཉོ་མི་ལ་ལུ་ཅིག་གཡུས་ཚན་འདི་ར་འོང་དོ་ཡོད་རུང་སོ་ནམ་པ་ལ་ལུ་ཅིག་གིས་ཐོན་སྐྱེད་ཚུ་ཁོང་ར་གིས་ར་ཉེ་འདབས་ཀྱི་ཁྲོམ་ཁར་བསྐྱལ་དོ་ཡོདཔ་ཨིན་མས། ད་རེས་རྒྱུན་ཆུ་ཀེ་ཇི་རེ་གིས་དངུལ་ཀྲམ་81་གི་བར་ན་ཐོབ་དོ་ཡོདཔ་ཨིན་མས། ན་ཧིང་བཟུམ་ཅིག་འབད་བ་ཅིན་གླང་དོ་གཅིག་དེ་ཅིག་བཙུགས་ཡི་ལགས། ཏེ་གཟུགས་ཁར་སྟབས་མ་བདེཝ་ཅིག་ཐོན་སྦེ་ཏེ་ན་ཧིང་བ་ཕྱདཔ་ད་དུས་ཅི་གླང་དོ་གཉིས་ལང་མ་ལང་ཅི་ཡོད་ལགས། ཏེ་དུས་ཅི་བཟུམ་ཅིག་གོང་ལེགས་ཤོམ་ཅིག་ཐོབ་འབད་བ་ཅིན་དུས་ཅི་བ་ལྷགཔ་སྦེ་གསརཔ་སྦེ་འབད་ནི་གི་རེ་བ་ཡོད་ལགས། ཕན་འདི་ཐོགས་ལགས། ང་བཅས་ནཱ་ད་ལྕང་ལཱ་གི་གླ་སྤྲོད་ནི་པུ་ར་དེ་ལས་བཏོན་འབད་དོ་ལགས། ང་བཅས་ཀྱིས་ཁོང་ལས་བཏོན་ལགས། ད་ན་ཧིང་འདི་ག་རི་གི་གླ་སྤྲོད་ཉོ་ཚོང་རྐྱབ་ག་ར་འབད་འབད་ནི་ནང་ཧ་ལུ་27000་ཡོད་ལགས་ཁྱོན་གྱི། ཏེ་དུས་ཅི་འདི་ད་ལྟོ་གང་མེད་མ་བཙོང་ད་ལྟོ་60000་དེ་ཅིག་ལང་མ་ཚུགས་ལགས། མ་གཞི་གོང་ཚད་ཀྱི་དཀའ་ངལ་མེད་རུང་ས་གནས་དེ་ནང་ཚོང་ལམ་ཚད་གཅིག་ལས་བརྒལ་མེདཔ་ལས་སོ་ནམ་པ་ལ་ལུ་ཅིག་གིས་ཐོན་སྐྱེད་ཚུ་ཐིམ་ཕུག་ལུ་སྐྱེལ་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་ཏེ་འདུག། དེ་ཡང་ཐིམ་ཕུག་ལུ་ཁོང་རའི་ཐོན་སྐྱེད་ཚུ་བཙོང་ནི་གི་དོན་ལས་ས་གོ་སོ་སོ་ཅིག་ངོས་འཛིན་འབད་དེ་མེད་མི་ལུ་བརྟེན་ཏེ་ཨིན་མས། ང་བཅས་ཁ་ཙ་ཁ་ཉིནམ་ཏེ་ང་བཅས་སྲུང་འབད་མི་ཅིག་ཏེ་གྱོན་ཆས་འབག་སྦེ་ཕར་ཐིམ་ཕུག་ཁྲོམ་ཁར་འགྱོ་ཡི་ལགས། འགྱོཝ་ད་ལུ་ཕར་ལུ་ཡང་ང་བཅས་བཙོང་ས་མིན་ནུག་ལགས། ཏེ་བཙོང་ས་ཡོད་ཨ་མ་ཡར་འགྱོ་ཡར་འགྱོ་སོང་ཡར་འགྱོ་ད་ང་བཅས་གི་ཁུག་ནང་མི་ར་མིན་ནུག་ལགས། མར་ལས་ཕར་ཨིན་ཏེ་ད་ཕྲང་ར་ཞུ་དགོ་རུང་ཕར་ཁྲལ་བཏབ་སྡོད་མི་ཚུ་སྡོད་དགོ་སྨོ་ལགས། ང་བཅས་མི་ནང་སྦེ་མི་མེད། ང་བཅས་མི་ནང་མི་འབདཝ་ད་ཨིན་ཏེ་ཏེ་ང་བཅས་ཀྱིས་ཏེ་མར་ལས་ཕར་སྡོད་བཙོང་ནི་ཁོང་བཙོང་མི་ཏེ་ཨིན་ཅི་མིན་ཅི་ང་བཅས་ལུ་ས་གོ་ཅིག་སྤྲོད་མས། ས་གོ་སྤྲོདཔ་ད་ཡར་གི་ཁུག་ནང་ལས་ཕར་འབད་མི་འོང་མི་ར་མིན་ནུག་ཟེར་ཞུ་དོ་ལགས། ཏེ་དེ་ནས་ང་བཅས་ཏེ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་ཕ་ཤུམ་མས་ཟེར་ཞུ་དོ་ལགས། ཏེ་སོ་ནམ་པ་ཚུ་གིས་གྱོན་ཆས་ཀྱི་ལྕངམ་ཚུ་སྤྱི་ཟླ་དང་པའི་ནང་བཙུགས་ཏེ་ཐོན་སྐྱེད་ཚུ་སྤྱི་ཟླ་བཞི་པའི་ཟླ་ཕྱེད་ལས་སྤྱི་ཟླ་དྲུག་པའི་ཟླ་ཕྱེད་ཚུན་བསྡུ་དོ་ཡོདཔ་ཨིན་མས། ད་རེས་སྤྱི་འོག་འདི་ནང་ཁྱིམ་གུང་པ་60ལྷགཔ་ཅིག་ཡོདཔ་ད་ཡོདཔ་ཅིག་ཁྱིམ་གུང་པ་ག་ར་གིས་ས་གཞི་50་དེ་ཅིག་ནང་གྱོན་ཆས་ཀྱི་ལཱ་འདི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཨོ་པཱན་ཟེར་མི་རྐྱང་གཞུ་གི་མདའ་རྩེད་འགྲན་བསྡུར་ནང་ལུ་འབྲུག་པའི་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། ཏེ་དེ་འབདཝ་ལས་ད་རེས་མདའ་རྩེདཔ་ཚུ་ཐིམ་ཕུག་གླང་ཆུ་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་གི་རྩེད་ཐང་ནང་བཅའ་འབད་བའི་བསྒང་ར་འདུག། ཏེ་སའུཐ་ཀོ་རི་ཡ་ལུ་འགྲན་བསྡུར་འདི་མཇུག་བསྡུ་བའི་ཤུལ་མ་མདའ་རྩེདཔ་ཚུ་གིས་སིང་ག་པོར་ལུ་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་ལུ་དོ་འགྲན་འབད་བར་བྱོན་ནི་ཨིན་མས། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་གི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་21ལས་25ཚུན་འབད་ནི་ཨིནམ་ད་དེ་ནང་ཨེ་ཤི་ཡ་དང་འཛམ་གླིང་རྒྱལ་ཁབ་གཞན་ཚུ་ལས་ཡང་མདའ་རྩེདཔ་ཚུ་འོང་ནི་ཨིན་མས། མདའ་རྩེདཔ་ཚུ་གི་ལཱ་ལས་གཞོན་ཤོས་ར་ཧུན་རྩི་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་ན་ཧིང་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་ལས་ལོ་རིམ་12པ་མཐར་འཁྱོལ་ནུག། ཏེ་བསོད་ནམས་ཀྱིས་མདའ་རྐྱབ་ནི་འདི་སྤྱི་ལོ་2018ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ལྔ་ནང་དོ་འགྲན་འབད་ཡོདཔ་སྦེ་བཤད་ཅི། འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་བའི་གིས་ལོ་གཅིག་བ་ལོ་གཅིག་མང་སུ་མང་སུ་འགྱོ་ནི་དེ་གིས་ཏེ་རེ་བ་ཡང་སྦོམ་ཡོད་ཟེར་ཞུ་ནི་ཨིན། ཏེ་ད་མར་རྒྱལ་ཡོངས་ཀབ་ཟེར་སླབ་པ་ཅིན་མར་ཀོ་རི་ཡ་ནང་འབད་བ་ཅིན་འབད་རུང་ཏེ་ཨ་ནི་སྦྱང་བ་བཟུམ་ཅིག་ར་ཨིན་ལགས། ཏེ་ཨ་ནི་ང་བཅས་ར་འགྲན་བསྡུར་དང་ཏེ་མི་རེ་རེ་སྦེ་ཨ་ནི་ག་ཅི་སྨོ་འགྲན་བསྡུར་འབད་ནི་ཡོདཔ་ལགས། ཨ་ནི་ད་སྦྱང་བ་མ་ཐོབ་ཐོབ་ཐོབ་ནི་མས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། བསོད་ནམས་བཟུམ་སྦེ་ར་གསར་སྤང་ལས་སྐྱེས་ལོ་21ལང་མི་ཀརྨ་ལྷུན་གྲུབ་ཀྱིས་སྤྱི་ལོ་2018ལས་འབྲུག་མདའ་རྩེད་ཚོགས་པ་ནང་སྦྱང་བ་འབད་ནི་འགོ་བཙུགས་ནུག། ད་རེས་ཀརྨ་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་བསྒང་ཨིན་མས། ཏེ་ཁོ་གིས་མདང་ཞག་ཨེ་ཤི་ཡ་ཀབ་ཀྱི་འགྲན་བསྡུར་ནང་དོ་འགྲན་འབད་ནུག། འཛམ་གླིང་ནང་ལས་དྲག་ཤོས་ཅིག་སའུཐ་ཀོ་རི་ཡ་འདི་ཚུ་མས་པ་ལགས། ཏེ་ཁོང་ཅིག་སྦྱང་བ་འབད་འབདཝ་ད་རང་ལུ་བློ་སྟོབས་སྦེ་ཐོབ་ནི་མས། ཏེ་ཉམས་མྱོང་འདི་ཚུ་མ་བཏུབ་སྦེ་ཐོབ་ནི་མས། ཏེ་ཨ་ནི་འབད་ནི་འདི་ཨ་ནི་ཚུ་སྦྱང་བ་ཧེ་མ་འབད་འབད་དེ་ལས་སིང་ག་པུར་གྱི་ཨེ་ཤི་ཡ་ཀབ་སི་ཊེཇ་ཚུ་ནང་བཅའ་མར་གཏོགསཔ་ད་ལུ་འབད་ཚུགས་ཟེར་མནོ་མི་རེ་བ་ཡོད་ལགས། ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་འབད་ནི་ནཱ་ཡང་མ་བཏུབ་བཏུབ་སྦེ་རྐྱབ་སྟེ་ར་ཡོད། སྦྱང་བ་འདི་ཚུ་འབད་དེ་ར་ཡོད་ལགས། དེ་ལས་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་29ལང་མི་བླམ་རྡོ་རྗེ་ཨིན་མས། ཁོ་ར་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གསུམ་པའི་སློབ་ཕྲུག་ཨིནམ་ད་ཁོ་གིས་འབྲུག་མདའ་རྩེད་ཚོགས་པའི་ནང་སྦྱང་བ་འབད་ནི་འདི་སྤྱི་ལོ་2013ལས་འགོ་བཙུགས་ཏེ་ད་རེས་ཚུན་རྒྱལ་སྤྱིའི་འགྲན་བསྡུར་ཁག་20དེ་ཅིག་ནང་དོ་འགྲན་འབད་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2019ལུ་ལྷོ་ཨེ་ཤི་ཡ་རྩེད་རིགས་ལས་རིམ་ཐེངས་13པ་འགོ་འདྲེན་འཐབ་ས་ལུ་འབྲུག་པའི་སྡེ་ཚན་གྱིས་ཟངས་ཀྱི་རྟགས་མ་ཐོབ་ཡོད་མི་གི་གྲངས་སུ་གཅིག་ཁོ་ཡང་ཡོདཔ་ཨིན་མས། ཉམས་མྱོང་ལས་འབད་ཐད་ཁར་ལས་འབད་རུང་ཏེ་སྦྱང་བ་ལས་ཐད་ཁར་ལས་འབད་རུང་ཧ་ལམ་ཐོབ་སྟེ་ཡོད། ཏེ་ཨ་ནི་འབད་ནི་འདི་གིས་དོ་འགྲན་ཅན་སྦེ་མི་ངོམ་ཅིག་སྦེ་ཏེ་འབད་ཚུགས་འོང་ཟེར་མནོ་བའི་རེ་བ་ཡོད། དེ་བཟུམ་སྦེ་འབྲུག་པའི་མདའ་རྩེདཔ་རྒས་ཤོས་ར་སྤ་རོ་ལས་སྐྱེས་ལོ་34ལང་མི་ཀི་ལེ་ཚེ་རིང་ཨིན་མས། ཏེ་ཁོ་གིས་ཡང་རྒྱལ་སྤྱིའི་འགྲན་བསྡུར་ཁག་20ལྷགཔ་ཅིག་ནང་དོ་འགྲན་འབད་ཡོདཔ་ད་སྤྱི་ལོ་2019ལུ་བལ་པོ་ལུ་སྦེ་ལྷོ་ཨེ་ཤ་ཡ་རྩེད་རིགས་ལས་རིམ་ཐེངས་13པ་འགོ་འདྲེན་འཐབ་ས་ལུ་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཅིག་ཐོབ་ཡོདཔ་ཨིན་མས། ང་བཅས་ནཱ་སྦྱང་བ་འབད་བ་ཅིན་དྲོ་པ་བ་ཟར་9ལས་ཕྱི་རུ་བ་ཟར་5ཚུན་ཚོད་ཧབ་ཏ་གཅིག་ནང་ཉིནམ་དྲུག་ཨེམ་ཅིག་སྦྱང་བ་འབད་དོ་ལགས། ད་མར་གེམ་ནང་འགྱོ་ནི་གི་དོན་ལུ་ད་ཡོདཔ་ཅིག་ཟླཝ་གཅིག་དེ་ཅིག་མེད་པ་ལགས། ཏེ་མར་འགྱོ་སྟེ་ནཱ་རྩ་འགེངས་དོ་བཟུམ་སྦེ་ར་མར་ལུ་ཡང་རྩ་འགེངས་རྐྱབ། ཏེ་ཀོཆ་གིས་སྟོན་གནང་མི་རིག་རྩལ་དང་འདི་ཚུ་ང་བཅས་རྩ་འགེངས་ཏེ་ར་མར་རྐྱབ་སྟེ་འབད་ཚུགས་པའི་རེ་བ་ཡོད་ལགས། སའུཐ་ཀོ་རི་ཡ་ལས་ཨིན་མི་འབྲུག་མདའ་རྩེད་ཚོགས་པའི་སློབ་སྟོན་པ་གོངམ་པཱརཀ་ཡོང་སུག་དང་འཁྲིལཝ་ད་ད་རེས་ཀྱི་འགྲན་བསྡུར་འདི་ཁག་ཆེ་ཏོག་ཏོ་ཅིག་ཨིནམ་ལས་འབྲུག་པའི་མདའ་རྩེདཔ་ཚུ་གིས་ཡང་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཟེར་བཤད་ཅི། Actually, the before the Bangkok Asia མདའ་རྩེདཔ་འབྲུག་ལས་ང་བཅས་ཀྱིས་བཞི་གདམ་ཁ་རྐྱབ་ཅི། ཏེ་མདང་ཞག་བེང་ཀོག་གི་འགྲན་བསྡུར་ནང་འགོ་བཙུགསཔ་ད་བསོད་ནམས་དཔལ་འབྱོར་གྱིས་དོ་འགྲན་ལེགས་ཤོམ་སྦེ་འབད་ཡོད་རུང་ཡོདཔ་ཅིག་ལས་ཁོ་ནདཔ་ཐལ་སོ་ཡི། ཨིན་རུང་ད་རེས་མདའ་རྩེདཔ་ག་ར་གཟུགས་ཁམས་སྒྲིང་སྒྲིང་སྦེ་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ཚུགས། And then good result. འགྲན་བསྡུར་འདི་ནང་མདའ་རྩེདཔ་ཚུ་གིས་རང་རྐྱང་དང་སྡེ་ཚན་གྱི་འགྲན་བསྡུར་ཁག་གཉིས་སྦེ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་ཁོང་ཆ་ཁྱབ་ཀྱིས་བདུན་ཕྲག་གསུམ་གྱི་རིང་སའུཐ་ཀོ་རི་ཡ་ལུ་ར་སྡོད་དེ་སྦྱང་བ་འབད་ནི་ཨིན་མས། དེ་གི་ཤུལ་ལས་སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་གོ་རིམ་གཉིས་པའི་ནང་དོ་འགྲན་འབད་བར་འགྱོ་ནི་ཨིན་མས། ཏེ་དེ་བཟུམ་མའི་འགྲན་བསྡུར་ནང་དོ་འགྲན་འབད་མི་དེ་གིས་འབྲུག་པའི་མདའ་རྩེདཔ་ཚུ་ལུ་ཉམས་མྱོང་ཐོབ་སྟེ་ཤུལ་ལས་ཝརལཌ་ཅེམ་པི་ཡོན་ཤིབ་ཀྱི་འགྲན་བསྡུར་ཚུ་ནང་ལྷོད་ནིའི་གོ་སྐབས་ཡོདཔ་ད་ཨོ་ལིམ་པིག་འགྲན་བསྡུར་ཚུ་གི་དོན་ལུ་སྦྱང་བ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བཟོ་གྲྭ་འཕྲུལ་ཁང་ནང་ལུ་ལཱ་འབད་མི་ཚུ་ལུ་ལཱ་གཡོག་གི་ཉེན་ཁ་བརྟག་དཔྱད་འབད་ནིའི་དོན་ལས་ལཱ་གཡོག་འཕྲོད་བསྟེན་དང་ཉེན་སྲུང་བརྟག་དཔྱད་ཁང་ཅིག་རྐྱབ་ནི་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་སེམས་ཅན་བདའ་བཏང་ནི་གི་འཕྲུལ་ཆས་ཅིག་བཟོ་སྟེ་འདུག། སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྐྱང་གཞུ་གི་མདའ་རྩེད་འགྲན་བསྡུར་ནང་འབྲུག་གི་ཧོངས་ལས་མདའ་རྩེདཔ་བཞི་གིས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་3པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས། དེ་བཞིན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་དང་བ་དན་ཡོདཔ་ལས་རླུང་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་མཐོང་ཕོགཔ་ལས་ཏེ་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཏེ་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་10ཐམ་དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་བཞི་པའི་སྤྱི་ཚེས་23གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་སློབ་གྲྭ་ཚུ་གི་མཐར་འཁྱོལ་མཛད་སྒོ་ཐེངས་16པ་འདི་སེམས་རྟོགས་ཁ་རྒྱ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་ནང་ལུ་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་འབྲེལ་གཏོགས་འབད་ནི་གི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་མས། མཐར་འཁྱོལ་མཛད་སྒོ་འདི་རང་གི་ཤེས་ཡོན་སྦྱང་བརྩོན་འབད་དེ་བྱུང་བའི་དཔའ་ཉམས་ཅན་གྱི་འབྲས་བུ་ཅིག་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693དང་17912564དེ་ལས་17612068་22གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17575888གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་1140000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཤེ་རི་མོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་སྦེ་ང་བཅས་ར་འཆར་དངུལ་གནང་མི་འདི་ཚུ་གུ་ད་འདི་ནང་ལུ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ར་ཏེ་ག་དེ་སྦེ་སྤྱོད་དོ་ག་འདི་དང་འབྲེལ་བའི་གི་ད་རིས་ཏེ་ང་བཅས་ར་རྒེད་འོག་གི་གནས་སྟངས་ད་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ནཱ་ཏེ་ཤེ་རི་མོང་གི་ཏེ་རྒེད་འོག་གི་རྒཔོ་ཏེ་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནངས་པ་དང་པ་ར་ནཱ་ཞུ་སྐབས་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཤེ་རི་མོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ཏེ་འདི་ནང་ལུ་ད་ང་བཅས་ར་གི་མཐུན་རྐྱེན་འདི་ཚུ་ད་སོ་པ་དང་ཤེ་རི་དེ་ལས་སྣུམ་འཁོར་གྱི་ལམ་འདི་ཚུ་ཨིན་མས། ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་གི་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དང་གཅིག་ཁར་སྦེ་ཏེ་བྱོན་པ་ལེགས་སོ་ཞུ་གེ་ལགས། མ་པ་ང་བཅས་ར་ནཱ་ཤེ་རི་མོང་རྒེད་འོག་གི་གནས་སྟངས་བཟུམ་ཅིག་ནང་ཞུ་བ་ཅིན་མ་པ་ཨིན་ནི་འདི་ཏེ་མ་པ་ག་ཏེ་ག་ར་ཅོག་འཐདཔ་འོང་ལགས། ཨིན་དེ་ར་འབད་རུང་ང་བཅས་ནཱ་འབད་བ་ཅིན་སོ་པ་གི་མཐུན་རྐྱེན་ཟེར་ཞུ་བ་ཅིན་གཙོ་བོ་ར་ང་བཅས་ནཱ་ལུ་ད་ལྟོ་ཚུན་ཚོད་སོ་པ་གི་མཐུན་རྐྱེན་ཟེར་རུང་ར་ང་བཅས་གཙོ་བོ་ར་ངོ་མ་ར་སོ་ནམ་གྱི་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱི་སྦེ། དེ་ནང་དོན་ལུ་ནཱ་ལས་ཡར་ད་རིས་ང་བཅས་ཀྱི་ནཱ་ཤེ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སྔོན་མ་འབད་བ་ཅིན་ང་བཅས་མང་ཤོས་ར་གཙོ་བོ་ངོ་མ་འདི་གེ་ཛ་གུ་བརྟེན་ཏེ་སྡོད་ཡི་ཞུ་ནི། ད་འདི་དང་འདྲཝ་སྦེ་ང་བཅས་ད་རིས་ནངས་པ་འབད་བ་ལས་ཚེ་ང་བཅས་ར་ཚི་ལུ་དེ་དང་འདྲཝ་སྦེ་ཨེལ་ཨེན་ཇི་ད་ཨ་ནི་གིས་ད་རིས་གནམ་མེད་ས་མེད་ཏེ་ཕན་ཁུངས་ཚུ་ར་ཨ་ནི་ཨ་ཙི་ད་ར་དྲག་པས་ཟེར་ཏེ་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་སྒོ་ནོར་གྱི་ཧོངས་ལས་ཞུ་བ་ཅིན་སྒོ་ནོར་གྱི་ཅིག་ང་བཅས་གཙོ་བོ་ར་སྒོ་ནོར་ཨིན་ལགས། ང་བཅས་ནཱ་ཤེ་རི་མོང་གི་སྒོ་ནོར་དང་སོ་ནམ་ད་གཞན་གནམ་མེད་ས་མེད་གཞན་ང་བཅས་ཀྱི་སོ་སོ་བའི་ལོགས་སུ་འདི་ག་ནི་ཡང་མེད། དེ་དང་གཅིག་ཁར་སྦེ་ད་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཨེལ་ཨེན་ཇི་དང་ད་ཚི་ལུ་གིས་སྦེ་ད་ལྟོ་ཨ་ཙི་མི་སེར་ལུ་ད་ལྟོ་ཐོན་ཁུངས་ཚུ་ར་ཨ་ནེམ་ཅིག་ཨིན་ཞུ་ནི་ལགས། ལགས། ཏེ་སློབ་གྲྭ་དང་དེ་ལས་ལམ་འདི་ཚུ་ཐད་ཁར་འདི་ཚུ་ལེགས་ཤོམ་སྦེ་ར་ཡོད་ག་ལགས། ག་དེ་སྦེ་ཡོད། ད་འདི་སློབ་གྲྭ་གི་ཐད་ཁར་ཞུ་དེ་མ་པ་ཨིན་ནི་འདི་ཡོད་ལགས། ང་བཅས་ནཱ་ཤེ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སློབ་གྲྭ་གསུམ་ཡོད་ཞུ་ནི་ལགས། དེ་ནང་ལུ་སློབ་གྲྭ་ཆུང་བ་གཉིས་དེ་དང་འདྲཝ་སྦེ་ང་བཅས་ཨི་སི་ཨར་ཨར་ཟེར་ཀི་ལཱསི་གསུམ་པ་ཚུན་ཚོད་ཅིག་ཡོད་ཞུ་ནི་ལགས། ད་དེ་དང་འདྲཝ་སྦེ་ང་བཅས་ཨི་སི་སི་ཌི་ཨ་ལུ་གཅེས་སྐྱོང་ལྟེ་བ་གསུམ་དེ་ཅིག་དེ་དང་འདྲཝ་སྦེ་ང་བཅས་ཀྱི་ཨེན་ཨེཕ་ཨེ་ཟེར་ཨ་ནི་ལྟེ་བ་ཅིག་ཡོད་ཞུ་ནི། ད་དེ་དང་འདྲཝ་སྦེ་ང་བཅས་སྨན་ཁང་གི་སྐོར་ལས་ཞུ་བ་ཅིན་སོ་པ་གི་འབད་བ་ཅིན་ང་བཅས་སོ་པ་གི་སྨན་ཁང་ཆུང་བ་གཉིས་ཡོད་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ལྟེ་བ་གསེར་གཞོང་སྤྱི་འོག་ལུ་ཅིག་དེ་དང་འདྲཝ་སྦེ་མུ་ཧུང་སྤྱི་འོག་ལུ་ཅིག་ཡོད་ཟེར། ད་འདི་གིས་མ་པ་ང་བཅས་མི་སེར་མི་རློབས་ཡང་གནམ་མེད་ས་མེད་འབད་ནི་གིས་མ་པ་སོ་པ་གི་ད་ལྟོ་ཚུན་ཚོད་འདི་དཀའ་ངལ་དང་གདོང་ལེན་ག་ནི་ཡང་མ་ཐོན་ཞུ་ནི་ལགས། ད་དེ་འབདཝ་ད་ང་བཅས་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་སྔོན་མ་སློབ་གྲྭ་བརྒྱད་ཚུན་ཚོད་འདུག་ལགས། སློབ་གྲྭ་བརྒྱད་ཏེ་ང་བཅས་ནཱ་ལྷོད་པའི་ནམ་དུས་ལས་ལོ་གཉིས་དེ་ཅིག་རྒྱབ་ལས་ཏེ་ང་བཅས་སློབ་གྲྭ་བརྒྱད་ལས་སློབ་གྲྭ་ཀི་ལཱསི་དྲུག་ཚུན་ཚོད་ཕབ་སྦེ་ད་ཨ་ནི་གིས་སྦེ་ཨ་ཙི་ཅིག་དང་པ་མི་སེར་དང་ང་བཅས་བར་ན་ཡང་སྟབས་མ་བདེཝ་འདྲཝ་ཅིག་སྦེ་དེ་དང་འདྲཝ་སྦེ་མི་སེར་ལུ་ཡང་གནམ་མེད་ས་མེད་ད་ཨ་ནི་ཨ་ལུ་གི་སྟབས་མ་བདེཝ་ཅིག་ཐོན་ཡི་ཞུ་ནི། དེ་གིས་མ་དོ་བར་ང་བཅས་ར་ནཱ་གཞུང་ལུ་ཡང་ཏེ་སྐུ་གཞོགས་ཅིག་ཕོག་དོ་བཟུམ་ཅིག་མཇལ་ཞུ་ནི་ལགས། ཏེ་དེ་སྐུ་གཞོགས་ཕོག་མི་འདི་ཡང་ང་བཅས་ཀྱི་ཀི་ལཱསི་བརྒྱད་ཡོད་པའི་ནམ་དུས་ལུ་སྔོན་མ་ལས་ར་ཀི་ལཱསི་བརྒྱད་ཀྱི་ཨ་ལུ་འདི་གི་ཡང་མ་ག་མ་སྡོད་པའི་ནམ་དུས་ལུ་ད་རུང་གཞུང་གིས་སྦེ་ཏེ་ཁྱིམ་གཉིས་དེ་ཅིག་ད་བིལ་ཌིང་ཟེར་སླབ་མི་བོལོཀ་གཉིས་དེ་ཅིག་རྐྱབ་སྦེ་ཡོདཔ་ཅིག་131་མི་ལི་ཡོན་དེ་ཅིག་གི་ཟད་འགྲོ་བཏང་། ཏེ་བཏང་ཚར་བའི་མཐའ་མ་ལུ་དེ་ལས་རོགས་གཞུང་གིས་མ་པ་གཞུང་ལུ་ཡང་ཞུ་དགོཔ་མིན་འདུག། ད་མ་པ་སྔོན་མ་ སློབ་རིམ་འདི་མར་ཕབ་བཏང་བཏངམ་ཨིན་ན། སྔོན་མ་ལས་ང་བཅས་རྒེད་འོག་ཚོགས་སྡེ་དང་གཞུང་གིས་རོགས་ཁ་སླབ་མཛད་མཛད་འོང་ནི་མས། དེ་གིས་སྦེ་ཕབ་དགོ་པས་འབདཝ་ད་ད་ལུ་སློབ་རིམ་བརྒྱད་པ་ལས་དྲུག་པ་ནང་ཕབ། དེ་འབདཝ་ལས་མི་སེར་ཚུ་ལུ་ཡང་ད་ཕྲང་སྟེ་ར་ཞུ་དགོ་པས། རོགས་སྔོན་མ་འབད་བ་ཅིན་སློབ་གྲྭ་ཀི་ལཱསི་བརྒྱད་ཚུན་ཚོད་ཡོད་པའི་ནམ་དུས་ལུ་རོགས་ནཱ་མི་སེར་ཚུ་ལུ་ཡང་འོང་འབབ་ཅིག་འདུག། ད་ཨ་ནི་སི་ཀུལ་ཕབ་འགྱོ་བའི་སྒང་ལས་མི་སེར་ཚུ་ལུ་ཡང་འོང་འབབ་ཅིག་ཨ་ནི་དང་པ་གཉིས་པ་ཚུ་ལུ་གཞུང་ལས་ཨ་ནི་མ་དངུལ་ཡོདཔ་ཅིག་ ཟད་འགྲོ་སྦོམ་སྦེ་བཏང་སྦེ་ལགས། སྦོམ་སྦེ་བཏང་སྦེ་ནི་འཕྲོ་བརླག་ཅིག་མ་འགྱོ་ག་ཟེར་ཏེ་ཨ་ནི་ཅིག། ཏེ་ག་ཅི་ད་འདི་ནང་ལུ་དེ་སྦེ་ཕབ་དགོ་མི་གི་རྒྱུ་མཚན་ཅིག་འདི་ག་ཅི་མས་ལགས། ནཱ་བུ་གིས་བལྟ་སྦེ་འབདཝ་ད་ལུ་ད་སློབ་ཕྲུག་ཨ་ལུ་གིས་ར་མ་ལང་པ་ཨིན་ན་འདི་ཚུ་ག་དེ་སྦེ་འདི་ལགས་གནས་སྟངས་ཅིག། མ་པ་འདི་ག་འདི་ཨ་ལུ་མ་ལངམ་མེན་མས་ལགས། ང་བཅས་འདི་ག་ཨ་ལུ་སྦེ་ལངམ་སྦེ་ར་འདུག། དེ་འབད་རུང་གཞུང་གི་སྲིད་བྱུས་ཟེར་མ་པ་ང་བཅས་ཞུ་ད་གཞུང་ལུ་ཞུ་ཡང་ཉོ་མས། མ་པ་ང་ར་ཧ་གོ་དོ་བཟུམ་འབད་བ་ཅིན་རྒེད་འོག་ཚོགས་སྡེ་ལས་བརྒྱུད་དེ་ར་འབད་ཡི་ཟེར་རུང་ཧེ་མ་ཤེས་རིག་བློན་པོ་གིས་ཏེ་དེ་སྦེ་ར་ལན་ཨ་ནེ་སྦེ་གསུངས་ཏེ་ལགས་ང་ཞུ་ད། ད་མ་པ་འདི་ཨ་ནེ་སྦེ་བལྟ་འབདཝ་ད་ང་བཅས་མོང་སྒར་རྫོང་ཁག་ལུ་སློབ་གྲྭ་གཉིས་མར་ཕབ་བཏང་ཡི་ལགས། སློབ་རིམ་བརྒྱད་པ་ལས་དྲུག་པ་ཚུན་ཚོད། ད་ག་ར་དེ་སྦེ་བཟོ་དོ་ཨིན་ན་ཟེར་ཞུ་བ་ཅིན་མ་པ་ད་རིས་ནཱ་རྒཔོ་ཁྱོད་ར་གི་གནས་ཨིན་ན་མེན་ན་ལགས། འདི་ཚུ་སྔོན་མ་ལས། མ་པ་འཆར་གཞི་འདི་སྔོན་མ་ནང་ཙང་ཙང་མས་ལགས། ང་བཅས་ཧེ་ཤིམ་ལས་ལོ་གཅིག་གི་རྒྱབ་ལས་ཏེ་ཕབ་དགོཔ་ཐལ་སོ་ཡི། ཏེ་ང་གིས་ཡང་ཤེས་རིག་བློན་པོ་ལུ་ཡང་ལོག་ཅི་ལོག་ཅི་བཅར། ཏེ་བློན་པོ་གིས་ཚར་གཅིག་ཁ་བཟེད་ཡི་ལགས། ཨིན་ཏེ་ར་འབད་རུང་རུང་གཞུང་གི་སྲིད་བྱུས་ཨིན་ཟེར་སླབ་སྦེ་སྦེ་ཏེ་སློབ་གྲྭ་བརྒྱད་པ་འདི་བཞག་མ་ཚུགས་ཞུ་ནི། ལགས། ཨ་ནི་མེདཔ་ད་ར་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་ལུ་ཡང་ཐོ་ཕོག། གཞུང་ལུ་ཡང་སྐུ་གྱོང་ཕོག། ད་ཨ་ནི་ཅིག་ད་དོན་དག་འདི་ག་ཅི་ཨིན་ན་ཞུ་ནི་མེད། མ་པ་ཨིན་ནི་འདི་སྲིད་བྱུས་ཨིན་ཟེར་ང་བཅས་ང་གིས་གོ་དོ་བཟུམ་འབད་བ་ཅིན་ང་བཅས་ནཱ་འདི་པ་རའི་མ་རི་སི་ཀུལ་ད་བི་གར་པ་རའི་མ་རི་སི་ཀུལ་བཟོ་ནི་སྦེ་ཏེ་འཆར་གཞི་འདི་དེ་སྦེ་ཨིན་ཟེར་མས། དེ་འབདཝ་ད་ད་ལྟོ་ནི་ཡང་བཟོ་མ་བཏུབ། དེ་ལས་རོགས་རྫོང་ཁག་སོ་སོ་ནང་བལྟ་དོ་བལྟ་བ་ཅིན་ཀི་ལཱསི་བརྒྱད་འབད་མི་འདུག་ཟེར། ད་འདི་ག་དེ་ཨིན་ན་ཧ་མ་གོ། ང་བཅས་མི་སེར་ལུ་ཡང་ལོག་སྟེ་ལན་འདི་གནམ་མེད་ས་མེད་རྐྱབ་མ་ཚུགས་ཞུ་ནི་ལགས། ཨ་ནི་གིས་ང་བཅས་མི་སེར་དང་ང་བཅས་རྒེད་འོག་གི་བར་ན་ཡང་ཨ་ཙི་ཅིག་ཏེ་མི་སེར་གྱིས་ ད་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གསུང་གྲོས་རེ་གནང་ཡི་ག་ལགས། ནཱ་གི་ཁ་ཐུག་ལས་ཞུ་བ་རེ་ཕུལ་ཡི་ག་ལགས། ད་ཨ་ནི་འདི་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ང་བཅས་ཚོགས་མ་རནམ་ལས་ར་ཁོང་གིས་ནཱ་བརྡབ་དགོཔ་འབད་རུང་ང་བཅས་ལུ་སི་ཀུལ་ལས་མར་ཕབ་དགོཔ་སྦེ་ཕབ་ཞིནམ་ལས་ཏེ་ཕར་ཞུ་སྟེ་འབད་རུང་ར་ཏེ་སློབ་གྲྭ་ར་སྤོ་འབག་ཞིནམ་ལས་ཏེ་ནཱ་ཞུ་དགོཔ་ཅིག་མིན་འདུག། ཞུ་སྟེ་འབད་རུང་ར་ཏེ་གནམ་མེད་ས་མེད་ཡང་ཅིག་མིན་འདུག་ཟེར་ལོ། འདི་མ་འཐོན་ལགས། ཐོན་ནི་འདི་མ་འཐོན། ཨིནམ་ད་ལུ་ཏེ་ང་བཅས་མི་སེར་གྱིས་འདི་ང་བཅས་ཀྱིས་ར་རྒྱབ་སྐྱོར་མེདཔ་བཟུམ་སྦེ་ཏེ་མ་པ་འདི་ང་བཅས་ཀྱིས་འདི་ཤེས་རིག་བློན་པོ་ལུ་ཡང་ཡི་གུ་ཡིག་ཐོག་ཐོག་ཁར་ཡང་ཕུལ། ང་བཅས་སྔ་རྗེས་ཐོག་ཁར་ཡང་ག་ཞུ་ཡི་ལགས་ཞུ་ནི་འདི། ཏེ་ཨིན་རུང་ར་རོགས་སྲིད་བྱུས་ཀྱིས་སྦེ་ཨིན་ཟེར་སླབ་སྦེ་ཏེ་མ་པ་སྲིད་བྱུས་ང་བཅས་ར་ཨ་ནི་སྦེ་བལྟཝ་ད་ཏེ་སྲིད་བྱུས་བཟུམ་ཅིག་མ་མཇལ་ཞུ་ནི། ཏེ་རྫོང་ཁག་མང་ཤོས་ནང་ར་ཀི་ལཱསི་བརྒྱད་འདུག། ཏེ་འདི་ཏེ་ག་དེ་སྦེ་ནང་ཆ་གི་ ལགས་སོ། ལགས་སོ། ད་གཞན་སྡེ་བཞི་གི་འབད་བ་ཅིན་ཏེ་ང་བཅས་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་གནས་ཡུན་ནང་བཞུགས་པའི་གི་སྐབས་ལུ་ཕབ་བཏང་བཏངམ་འབད་དོ་ཅིག་འབད་བ་ཅིན་ཏེ་འདི་ནང་ལུ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་ལུ་ཚར་གཅིག་གྲོས་གཞི་ཅིག་བཙུགས། གྲོས་གཞི་ཅིག་བཙུགས་ཞིནམ་ལས་དེ་ལས་ཁོ་འདི་དང་འབྲེལ་བའི་གི་ཁོང་གིས་ལན་ཅིག་ག་ཅི་གསུང་ནི་ཨིན་ན་དེ་སྦེ་མཛད་པ་ཅིན་ང་བཅས་ཀྱིས་ད་འདི་ནང་ལུ་ལན་ཅིག་ཐོབ་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཨིན་རུང་ད་དོན་ཚན་འདི་གུ་ཨ་ནེམ་ཅིག་བཞག་སྦེ་ད་ང་བཅས་ར་གི་ད་རིས་ད་རྒེད་འོག་ནང་ལུ་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ད་འཆར་དངུལ་འདི་ཚུ་ཐོབ་ཨིན་མས་ལགས། ད་རྩིས་ལོ་2024དང་25གི་ད་ང་བཅས་ར་འདི་ནང་ལུ་གསར་སྒྲུབ་ཀྱི་མ་དངུལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་རིས་ནཱ་ཏེ་ཤེལ་རི་མུང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ད་ཆ་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ཐོན་ཏེ་གིས་འདུག་ལགས། འདི་ནང་ལུ་མ་དངུལ་ལས་བཅད་དེ་གིས་འབད་བ་ཅིན་ད་མ་དངུལ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་ཏེ་བརྒྱ་ཆ་48འདི་ནང་ལུ་ཏེ་མ་དངུལ་བཅད་དེ་གིས་འདུག་ཟེར། འཆར་དངུལ་འདི་ཏེ་བརྒྱ་ཆ་52དེ་ཅིག་འདི་འདི་ནང་གི་རྒེད་འོག་གི་ཁ་ཐུག་ལས་བཅད་མ་ཚུགས་པར་འདུག་ཟེར་དེ་སྦེ་བཀོད་དེ་གིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་འཆར་དངུལ་འདི་ཚུ་བཅད་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་འདི་གི་སྐོར་ལས་འདི་ཚུ་ང་བཅས་ར་རྫོང་ཁག་ཚོགས་འདུ་ལུ་ཡང་ཏེ་ཐོན་ཡི་ཞུ་ནི་ལགས། འདི་གུ་ང་གིས་ཞུ་ཡང་ཞུ་ཡི། ང་བཅས་ཀྱིས་ཕར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ལུ་ད་ང་བཅས་ཀྱིས་ཡང་རེངཀ་སྦེ་ཐོནམ་ད་ང་བཅས་འདི་ཤེལ་རི་མུང་འདི་ཏེ་སེ་ཀེནཌ་ནང་ཟེར་ཨིན་མས་ལགས། ཨང་གཉིས་པ་ནང་སྦེ་ཨིན་མས། མ་པ་དྲག་ཤོས་གྲལ་ཁར་ཨིན་མས། ཨིན་ཏེ་ར་འབད་རུང་ཏེ་ང་གིས་ཞུ་ཡི་ལགས། ང་བཅས་ཀྱིས་པར་སེན་ཊེཇ་ཕབ་པ་ཅིན་བརྒྱ་ཆ་ལས་48རྐྱངམ་ཅིག་འབད་ནུག་ཟེར། ད་ཨ་ནི་འདི་གཅིག་ལས་འབད་བ་ཅིན་ད་ང་གིས་འབད་བ་ཅིན་དེ་མི་བདེན་ཟེར་ཞུ་ཡི། ཏེ་མ་བདེན་མི་འདི་ག་ཅི་སྦེ་ཞུ་བ་ཅིན་ང་བཅས་ཀྱི་བི་ལོག་གི་རེནཊ་གི་འདི་7.7། ད་འདི་གུ་ད་རིས་ང་བཅས་ཁོང་གིས་ད་གཞི་འདི་ག་ཅི་གུ་བཞག་ནུག་ཟེར་བ་ཅིན་ཨེསི་ཊི་པི་གི་ལས་འགུལ་ཆུང་བ་གི་དེ་ལས་ཨ་ནི་གི་མ་དངུལ་འདི་ཡང་ནི་གུ་བསྡམ་ནི་འདི་གིས་ཨིན་པས་ཟེར་ང་འདི་ཚུ་ཕར་སྦེ་ཨ་ནེ་སྦེ་ར་ཞུ་ཡི་ལགས། དཔྱེ་སྦེ་ཞུ་བ་ཅིན་ཤེལ་རི་མུང་རྒེད་འོག་གི་བཟུམ་ཅིག་དབང་དུ་བཏང་པ་ཅིན་བརྒྱ་ཆ་88དང་ཚག་དྲུག་ལྔ་དེ་ཅིག་འབད་ནུག་ལགས། གསར་སྒྲུབ་མ་དངུལ་ནང་ལས་ལགས། དེ་འབདཝ་ད་ཁོང་གིས་འདི་ཚུ་ཨ་ནི་པར་སེན་ཊེཇ་ཐོན་མི་ག་ལས་48ཐོན་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ཨེསི་ཊི་པི་མ་དངུལ་འདི་ཁོང་གིས་ང་བཅས་བི་ལོག་གི་རེནཊ་ང་བཅས་ལུ་སྤྲོད་བཞག། ད་ཨ་ནི་ང་བཅས་ལག་ལེན་འཐབ་ནི་གི་དོན་ལས་ད་ལྟོ་ཚུན་ཚོད་ལ་ལུ་ར་ཨེསི་ཊི་པི་དང་གཞུང་གི་ཕར་ཨ་ནི་ལཱ་འགོ་བཙུགས་མ་ཚུགས་ལགས། ད་ཨ་ནི་འདི་ཁོང་གིས་མ་དངུལ་འདི་ནམ་ཨ་ནི་ང་བཅས་ཀྱིས་བཏོན་ནུག་ཟེར་བ་ཅིན་ཕེབ་རུ་ཝ་རི་ཌེཊ་11 ཏ་རིག་11གི་ནང་འཁོད་ལུ་ལགས་གསར་སྒྲུབ་ལཱ་འབད་མི་གི་ཐེམ་ད་ལུ་བརྒྱ་ཆ་48རྐྱངམ་ཅིག་བཏོན་ནུག། དེ་འབདཝ་ད་ང་བཅས་ཀྱི་ཧོངས་ལས་ང་བཅས་ཀྱི་གཞུང་གི་གསར་སྒྲུབ་ཀྱི་མ་དངུལ་ནང་ལས་འབད་བ་ཅིན་བརྒྱ་ཆ་86དང་ཚག་65འདི་ཤེལ་རི་མུང་རྒེད་འོག་གི་འདི་བཟོ་ཟེར་ཞུ་ནི་ལགས། ད་ད་ལྟོ་ནཱ་མཐོང་སྣང་ལུ་48ཐོན་མི་འདི་ད་ཞུ་དོ་བཟུམ་སྦེ་ཨ་ནི་ཨེསི་ཊི་པི་མ་དངུལ་འདི་གིས་སྦེ་ཐོན་ནུག་ཟེར། འདི་ང་བཅས་ལུ་དབང་ཚད་མེད་ལགས། ཨེསི་ཊི་པི་ཁོང་གིས་བི་ལོག་གི་རེནཊ་འབད་ས་ང་བཅས་སྦྱིན་བདག་སྦེ་ཁོང་གིས་ང་བཅས་ལུ་ཊེན་ཌར་རྐྱབ་བཏང་ནི་གི་ད་ལྟོ་ཁོང་ཡར་ལས་ཏན་ཏན་ཅིག་མེད་པར་ད་ལྟོ་ནི་བྱིན་ནི་ད་ང་བལྟ་བ་ཅིན་ཅིག་ཟླཝ་གསུམ་དེ་ཅིག་མ་འགྱོ་ཞུ་ནི་ལགས། ད་ཨེསི་ཌི་པི་གི་བ་ཇེཊ་ནང་ཨིན་ན་ལགས། ཨེསི་ཌི་པི་གི་ཨ་ནི་ད་ཨེསི་ཌི་པི་ཟེརཝ་ད་ལུ་ད་སི་མོལ་ཌི་ཝེ་ལོབ་མེནཊ་གི་རེནཊ་ཟེར་ཏེ་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་མ་དངུལ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ག་དེ་སྦེ་ཟེར་དོ་ལགས། དེ་ལས་བརྟེན་ཏེ་གིས་སྦེ་ཅིག་མ་པ་ཏེ་ག་ཅི་ནང་ལུ་ནཱ་བུ་གི་ཁ་ཐུག་ལས་ལཱ་ག་ཅི་ནང་ལུ་ཏེ་ལག་ལེན་འཐབ་དོ་ག་ཟེར་མི་ཅིག་ལགས། ད་འདི་དང་འབྲེལ་བའི་གི་ད་འདི་ནང་ལུ་ཡང་སྒྲིག་གཞི་ལམ་ལུགས་སོ་སོ་སྦེ་ཡོདཔ་ཨིན་ན། ཡང་ཅིན་ཏེ་ནཱ་བུ་གི་ཁ་ཐུག་ལས་ར་འདི་ཚུ་གཙོ་རིམ་བཟུང་ནི་གི་ནང་འབད་རུང་ག་ཅི་འབད་རུང་དབང་ཚད་ནང་ཏེ་རྒེད་འོག་གི་རྒཔོ་འདི་ཚུ་ལུ་ར་ཡོདཔ་ཨིན་ན་ག་དེ་སྦེ་སྨོ་ལགས་འདི། ལགས་སོ། མ་པ་འདི་འདི་ད་ལྟོ་ཁོང་གིས་གནང་མི་འདི་ག་དེ་སྦེ་གནང་ནུག་ཟེར་བ་ཅིན་ང་བཅས་བི་ལོག་གི་རེནཊ་སྦེ་ར་གནང་ནུག་ལགས། ཤེལ་རི་མུང་རྒེད་འོག་རྐྱངམ་ཅིག་མེན་ལགས། ང་བཅས་རྒེད་འོག་ག་ར་ལུ་ས་ཡ་ལྔ་དང་ཚག་གཅིག་འདི་ཁོང་གིས་ང་བཅས་བི་ལོག་གི་རེནཊ་དང་གཅིག་ཁར་བསྡབས་ཏེ། དེ་འབདཝ་ད་ ལཱ་འབད་བའི་ནམ་དུས་ལུ་འདི་ཁོང་གིས་ང་བཅས་ལུ་ད་ལྟོ་ཚུན་ཚོད་ཨེསི་ཊི་པི་གིས་འདི་ད་ལྟོ་བྱིན་ནི་ཟླཝ་གསུམ་དེ་ཅིག་མ་འགྱོ་ལགས། ལཱ་འབད་ཆོགཔ་སྦེ། དང་པ་ས་ཅིག་ང་བཅས་རྒེད་འོག་ལས་བཙུགས་མི་འདི་གིས་བཏུབ་སྦེ་བཞག། ད་ལོག་ཁོང་ར་གིས་ལོག་སོ་སོ་སྦེ་ཁོང་གི་ལཱ་ཁེ་དབང་ཅིག་ཁོང་ར་གིས་སོ་སོ་སྦེ་ལག་ལེན་ཅིག་འཐབ་འབདཝ་ད་ང་བཅས་ཀྱིས་ད་ལྟོ་ཊེན་ཌར་ལ་ལུ་ནང་འདི་ད་ལྟོ་འབད་མ་ཚར་ཞུ་ནི་ལགས། མོང་སྒར་རྫོང་བཟུམ་ཅིག་འབད་བ་ཅིན། ང་བཅས་ར་བློག་གི་རེནཊ་བཟུམ་ཅིག་ཧེ་མ་ང་བཅས་ར་རྒེད་འོག་ནང་བཞིན་མ་དངུལ་བཟུམ་ཅིག་ར་བཞག་དཔ་འདྲཝ་ཅིག་འབད་བ་ཅིན་འདི་ད་འདི་མ་ལུས་འོང་ལགས། ད་དེ་ཚེ་ང་བཅས་རྫོང་ཁག་ཚོགས་འདུ་ལས་ང་གིས་ཞུ་ཡི་ཨ་ནི་འདི་ང་བཅས་ཀྱིས་མི་བདེན། ང་བཅས་ཀྱིས་ལཱ་བཀལ་མ་ཚརཝ་མེན། ང་བཅས་ལུ་བཀལ་ཚར་ཡི་ཟེར། བརྒྱ་ཆ་86ལྷགཔ་ཅིག་བཟོཝ་ད་ནཱ་ཕར་48ཐོན་མི་འདི་མི་བདེན། མ་བདེན་མི་འདི་ཏེ་གཙོ་རང་ད་ཅི་གོང་ལས་ཞུ་དོ་མ་ནི་གིས་སྦེ་ལུས་སོ་སྦེ་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ནང་བཞིན་མ་དངུལ་ནང་ལས་འདི་ལཱ་མ་འབད་བར་མེད་ལགས། ད་ད་རིས་འབདཝ་ད་འདི་ད་ཁ་ཙ་ང་ཨེ་ཀའུན་ཊིང་ལས་ང་བཅས་རྫོང་ཁག་དངུལ་རྩིས་ཀྱི་ཡིག་ཚང་ནང་ལས་སྦེ་ང་ཐོ་ཅིག་ལེན་ད་འབདཝ་ད་ང་བཅས་ཀྱིས་ད་བརྒྱ་ཆ་8དེ་ཅིག་ལས་མ་ལུས་པས་ལགས། ཏེ་རུང་ཡང་ད་ཨ་ནི་འབདཝ་ད་ཅིག་ལས་འབདན་ཏེ་ལཱ་འབད་དེ་ར་འབད་རུང་ཨ་ནི་བཟུམ་མཐོང་སྣང་ནང་ལུ་ཨ་ནི་བཟུམ་ཐོན་འབདཝ་ད་ཨ་ཅི་ག་ཅི་སླབ་ན་ད་སེམས་ཅིག་མ་དགའཝ་ཅིག་སྦེ། ད་མ་པ་ངོ་མ་འདི་ནང་ལུ་ཁྱད་པར་འགྱོ་མི་འདི་ཏེ་ད་རིས་གཞུང་ལས་གནང་མི་གི་ད་འཆར་དངུལ་ད་ང་བཅས་ར་གསར་སྒྲུབ་ཀྱི་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ལཱ་འདི་ཚུ་འདི་བརྒྱ་ཆ་80དེ་ཅིག་ཏེ་ནཱ་གིས་གནང་ཚར་ཡི་ཟེར། དེ་འབདཝ་ད་ལུ་ད་རིས་བརྒྱ་ཆ་9བཏོན་པའི་སྒང་ལས་ད་ང་བཅས་ར་གི་ལས་འགུལ་ཆུང་བའི་གི་ད་གོང་འཕེལ་ཆུང་བའི་གི་ལས་འགུལ་གྱི་མ་དངུལ་འདི་ཡང་གསར་སྒྲུབ་དང་གཅིག་ཁར་ལུ་བསྡབས་པའི་སྒང་ལས་དེ་ལས་ད་ལཱ་འབད་བའི་གི་བརྒྱ་ཆ་འདི་ཏེ་འདི་ནང་ལུ་ཉུང་སུ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་གི་ང་ད་ཞུ་མི་ད་ཨ་ནི་སྦེ་ལགས། ལགས་སོ་ལགས་སོ། ད་ང་བཅས་ཀྱི་གསར་སྒྲུབ་མ་དངུལ་འདི་ང་བཅས་ལས་འབད་བ་ཅིན་ལཱ་འབད་ཚར་ཡི་ཟེར་ར་ཨིན་པས་ལགས། བརྒྱ་ཆ་86། དེ་འབདཝ་ད་ཕར་བརྒྱ་ཆ་ཐོན་མི་སྒང་ལུ་མར་སྦེ་ལུས་མི་འདི་གསར་སྒྲུབ་ཀྱི་མ་དངུལ་གུ་ཁོང་གིས་ལས་འགུལ་ཆུང་བ་གི་མ་དངུལ་འདི་བསྡབས་བཞག་ནི་འདི་གིས། ལགས་སོ། གནམ་མེད་ས་མེད་ཧ་གོ་ཡི་ལགས། བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རིས་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཚུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་འདི་དང་པ་ར་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་རྒེད་འོག་ཚོགས་སྡེ་ཚོགས། དེ་ལས་རྐྱངམ་ཅིག་འདི་ནང་ལུ་གཙོ་རིམ་འདི་ཚུ་བཟོ་སྟེ་གི་སྦེ་ཕྱག་ལཱ་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་མི་སེར་འདི་ཚུ་ཡང་འདུག། མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་མ་པ་འདི་འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག་ལགས། འདི་འདི་ང་བཅས་ར་ཨེལ་ཇི་ཨེཀཊ་ནང་ར་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་འདི་འདི་རུང་ཧིང་སངས་ས་འདུག་ཞུ་ནི། ཨིན་དེ་ར་འབད་རུང་ནཱ་ད་ལྟོ་ནཱ་གིས་གསུང་གོ་སྐབས་གནང་མི་འདི་ལུ་ལན་ཅིག་ཞུ་བ་ཅིན་མ་པ་གཙོ་བོ་ར་ང་བཅས་ཀྱི་གསར་སྒྲུབ་མ་དངུལ་ལྷོད་པའི་ནམ་དུས་ལས་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་སྔོན་མ་ལས་སྤྱི་འོག་གུ་རོགས་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་མི་སེར་སྤྱི་འོག་རེ་རེ་ལུ་མི་སེར་འཛོམས་ཞིནམ་ལས་མི་སེར་གྱི་རེ་འདུན་ག་ཅི་ཡོད་ག་ཟེར། ད་དཔྱེ་སྦེ་ཞུ་བ་ཅིན་ང་བཅས་རྒེད་འོག་ཅིག་ནང་ང་བཅས་ནཱ་བཟུམ་སྦེ་སྤྱི་འོག་ལྔ་ཡོད། སྤྱི་འོག་ལྔ་གི་ནང་ན་ལུ་དང་པ་དཔེ་འབད་བ་ཅིན་ནཱ་ཤེར་མུང་རྒེད་འོག་ནང་ལས་གསེར་གཞོང་སྤྱི་འོག་བཟུམ་ཅིག་ཆ་བཞག་པ་ཅིན་རོགས་གསེར་གཞོང་སྤྱི་འོག་གི་ཚོགས་པ་གིས་སྦེ་རོགས་མི་སེར་དང་བསྟུན་གྲོས་རྐྱབ་འཛོམས་འདུ་རྐྱབ། ཏེ་ཁོང་གིས་སྦེ་ང་བཅས་ལུ་ཐོ་ཅིག་འབག་སྟེ་འོང་ལགས། ད་གསེར་གཞོང་སྤྱི་འོག་ལུ་དཔེ་འབད་འཐུང་ཆུ་ཨ་ནེམ་ཅིག་དགོ་པས་ཟེར། དེ་དང་འདྲཝ་སྦེ་སོ་ནམ་ཞིང་ལམ་འདི་ཨ་ནེམ་ཅིག་དགོ་པས་ཟེར། དེ་གིས་མ་དོ་ང་བཅས་སྒོ་ནོར་དང་སོ་ནམ་ལུ་དེ་ལས་ཨ་ནེམ་ཅིག་དགོ་པས་ཟེར་མི་ཁོང་གིས་ཐོ་ཅིག་འབག་སྟེ་ང་བཅས་ལུ་ཕུལ་འོང་ལགས། ཏེ་འདི་ཅོག་ར་འཐདཔ་སྦེ་ང་བཅས་སྤྱི་འོག་ལྔ་ཆ་ར་འདི་བསྡུ་ལེན་འབད་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ཚོགས་པའི་ནམ་དུས་ལུ་ང་བཅས་ར་འཐུས་མི་བདུན། ད་རྒེད་འོག་ཚོགས་སྡེ་ཟེར་རུང་ང་བཅས་འཐུས་མི་བདུན་ར་ཨིན་ལགས། ཚོགས་པ་ལྔ་དང་དམངས་མི་ང་ར་བཙུགས་ད་ང་བཅས་མི་བདུན་གྱིས་སྦེ་ད་འདི་ཚེ་ང་བཅས་ཀྱིས་ད་ཨ་ནི་ཚུ་ལུ་ཏེ་མ་དངུལ་བགོ་བཀྲམ་འདི་འདི་ནང་སྦེ་ཏེ་ག་ཏེ་བཏང་དགོཔ་ཐད་རི་བ་རི་ག་ཏེ་འདུག་ག། ཏེ་ད་ཚོགས་པའི་ནམ་དུས་ལུ་འདི་མ་པ་ཁེ་དབང་འདི་ང་བཅས་མི་བདུན་ཙམ་ཅིག། དེ་འབདཝ་ད་ང་བཅས་ཀྱི་ནཱ་ལས་ཁུངས་ཁག་གི་འགོ་དཔོན་དེ་དང་འདྲཝ་སྦེ་ང་བཅས་ར་རྫོང་ཁག་ལས་དངུལ་རྩིས་ཀྱི་འགོ་དཔོན་དེ་དང་འདྲཝ་སྦེ་ང་བཅས་ཀྱི་ཨིན་ཇི་ནིར་དེ་ག་ར་ནཱ་འགྱོ་འོང་ལགས། ད་ཁོང་ཆ་ཁྱབ་བཞུགས་ཏེ་ང་བཅས་ཀྱི་ལམ་ལུགས་ལས་ཨ་ཙི་རེ་ཕར་དང་ཚུར་འགྱོ་བ་ཅིན་ང་བཅས་ལུ་ལམ་སྟོན་གནང་མི་འདི་ང་བཅས་རྒེད་འོག་བདག་སྐྱོང་དང་ད་དེ་དང་འདྲཝ་སྦེ་རོགས་ཁོང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་སྦེ་ང་བཅས་ལུ་ཨ་ནི་སྦེ་ད་དེ་སྦེ་བཅད་དོ་ཞུ་ནི་ལགས། ཏེ་མ་པ་ང་བཅས་ཕར་རྫོང་ཁག་ཚོགས་འདུ་ནང་ལུ་འདི་ད་རྒེད་འོག་གི་གི་རིང་གི་སྐོར་ལས་གནམ་མེད་ས་མེད་གསུང་གྲོས་གནང་དགོཔ་ཡང་ཐོན་མི་ཐོན་ལགས། ཐོན་གནང་དགོཔ་ཡང་མེད། དེ་འབདཝ་ད་ང་བཅས་ནཱ་ལས་ཆ་འཇོག་གྲུབ་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་ཅིག་ཏེ་ཕར་ཕུལ་དགོ་ཞུ་ནི་ལགས། ཨ་ནི་ཙམ་ཅིག་རེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལས་ཕར་ད་ཅི་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་ད་ང་བཅས་ར་གི་མ་དངུལ་འདི་ཚུ་མང་ཤོས་ཅིག་ད་རིས་ད་མ་དངུལ་ཟེརཝ་ད་ལུ་འདི་ང་བཅས་ར་ད་Local Government Development Grant འདི་མས་ལགས། འདི་ས་གནས་གཞུང་གི་ད་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་མས་ཟེར་ཞུ་ནི་ལགས། ད་འདི་ང་བཅས་ར་གི་རྒེད་འོག་གི་ཁ་ཐུག་ལས་མང་ཤོས་ཅིག་ཏེ་ཆོས་དང་ལམ་སྲོལ་གུ་དེ་ལས་ང་བཅས་ར་གི་སོ་ནམ་ཞིང་ལམ་གུ་ཤུགས་བཏོན་ཏེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་ད་ང་བཅས་ར་གི་སྒྲིག་གཞི་ལམ་ལུགས་གུ་བཀལ་ཏེ་གི་འབད་བ་ཅིན་མང་ཤོས་ཅིག་ད་ང་བཅས་ར་མི་སེར་ལུ་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་ཏེ་ནཱ་རྒེད་འོག་ནང་ལས་ཕར་ཏེ་དེ་བཟུམ་མའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་སྦེ་ད་ང་བཅས་ར་གི་འབབ་ཁུངས་ཐོན་ས་གི་ས་གོ་ནང་མེན་པར་འབད་ཞིནམ་ལས་ད་ཆོས་དང་ལམ་སྲོལ་གུ་ཏེ་སོ་ནམ་ཞིང་ལམ་གུ་བཏང་དགོ་མི་འདི་རྒྱུ་མཚན་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དང་པ་ར་ང་བཅས་ཆོས་ཀྱི་ དབང་དུ་ཞུ་བ་ཅིན་མ་པ་གཞན་རྒེད་འོག་དང་འདི་ང་ཞུ་ནི་མེད། མ་པ་ང་ར་ནཱ་རྒེད་འོག་གི་ང་ལྷོད་པའི་ནམ་དུས་ལུ་འདི་མ་པ་མ་བཏངམ་འདི་མེན་ལགས། རྒྱབ་སྐྱོར་ཕུལ། དེ་འབདཝ་ད་ཨ་ནེམ་ཅིག་ཏེ་གནམ་མེད་ས་མེད་བརྒྱ་ཆ་ལས་དྲགཔ་འདི་མ་ཕུལ་ཟེར། དེ་འབདཝ་ད་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ད་ནི་འདི་ང་ཕྲང་སྟེ་ར་ཞུ་དགོ་པས། ག་ཅི་ར་མཛད་དེ་ར་འབད་རུང་དང་པ་རང་བཟའ་ནི་ལས་བཞག་སྦེ་དཀོན་མཆོག་གསུམ་ལུ་གསོལཝ་བཏབ་དགོ་པས། ད་ཤེར་མོང་བཟུམ་ཅིག་འབད་བ་ཅིན་ང་བཅས་མི་ལུ་འབད་བ་ཅིན་4000 མ་ལངམ་ཅིག། ད་ཨ་ནི་ཚུ་ལུ་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ད་ཨ་ནི་ཅིག་ཁག་ཆེ་ཟེར། ཨིན་དེ་ར་འབད་རུང་མ་པ་རུང་གནམ་མེད་ས་མེད་ཏེ་མ་འབད་དེ་རྒྱབ་སྐྱོར་ཕུལ་མ་ཚུགས། ད་ཤེར་མོང་རྒེད་འོག་ལུ་འབད་བ་ཅིན་གྲྭ་ཚང་གསུམ་དེ་ཅིག་ནང་ལུ་ང་ལུ་ལོ་ཨ་རྟག་ར་ཕུལ་དོ་ཕུལ་ནི་འདི་དེ་འབདཝ་ད་བརྒྱ་ཆ་10་དང་ཏེ་15་ནང་ན་འདི་ཕུལ་ཕུལཝ་འོང་ཟེར། ཏེ་ན་ཧིང་ལས་འབད་བ་ཅིན་ཏེ་བརྒྱ་ཆ་10་ལས་ཕུལ་མ་ཚུགས་ལགས། དྲི་གཞི་ར་བརྒྱ་ཆ་10་སྦེ་འོང་ནི་འདི་གིས་ང་བཅས་ད་ནི་གུ་ར་བཞག་ཡི་ཞུ་ནི། ད་འདི་དང་འདྲཝ་སྦེ་ཅིག་ང་བཅས་འདི་ཚེ་རྫོང་ཁག་ཚོགས་འདུ་ལས་ཐོན་ཏེ་མོང་སྒར་རྫོང་ཁག་འདི་གཙོ་བོ་ར་སོ་ནམ་ཞིང་ལམ་དང་ཆོས་སྡེ་དང་ལམ་ཟེར་མངམ་ཡར་སོ་ནུག་ཟེར་མས། ཏེ་མ་པ་ང་འདི་ཚེ་ཞུ་ཡི་ཕྲང་སྟེ་ར་ཞུ་དགོ་པས། ད་ང་འདི་ད་ཨོ་ཌིཊ་གི་ང་བཅས་རྩིས་ཞིབ་དབང་འཛིན་གྱི་ལོ་གཉིས་དེ་ཅིག་འགྱོ་དོ། དེ་འབདཝ་ད་ཁོང་གིས་ངེ་མེ་མོ་དང་འཐེན་འཐེནམ་འདི་མེད། ཏེ་ང་བཅས་ལམ་ལུགས་དང་ཨ་ཙི་མི་འཕྲོད་ཟེར། ཏེ་མ་པ་ཕྲང་སྟེ་ར་ཞུ་དགོ་པས། ང་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ད་མ་པ་འདི་ཁོང་གིས་གཙོ་བོ་ར་ག་ཅི་འདུག་ཟེར་བ་ཅིན་ཁོང་གི་ལམ་ལུགས་ཅིག་འདི་དགོ་པས། མ་པ་ངོ་མ་འདི་ང་བཅས་དབང་སྤེལ་དབང་རྩིས་འདི་ཕྱིར་སྤེལ་ཨིན་ཟེར། ལགས། ང་བཅས་ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ནཱ་གིས་གསུང་དོ་བཟུམ་སྦེ་དབང་རྩིས་ཕྱིར་སྤེལ་གུ་གཞི་བཞག་དེ་ལས་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་གིས་སྦེ་འབད་དེ་སྦེ་ཞུ་རུང་ད་ཅི་ནཱ་གིས་གསུངས་ཏེ་སྨོ་ལགས། ས་གནས་གཞུང་གི་ཏེ་ང་བཅས་ར་ཁྲིམས་དང་འཁྲིལ་བ་ཅིན་དབང་རྩིས་འདི་ཏེ་རྒེད་འོག་གི་ཏེ་བདག་སྐྱོང་ལུ་འདུག་ཟེར་ཞུ་ནི་ལགས། རྒེད་འོག་གི་རྒཔོ་འདི་ཚུ་ལུ་འདུག། ཨིནམ་ད་ལུ་དབང་རྩིས་ཅིག་འདི་ནང་ལུ་ཁྲིམས་ནང་ལུ་གསལ་རེ་རེ་ཧིང་སངས་ས་སྦེ་བཀོད་དེ་གིས་སྦེ་ཡོདཔ་འདི་གིས་འབད་དེ་སྦེ་ཞུ་རུང་ད་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ཕྱག་ལཱ་འབདཝ་ད་སྟབས་མ་བདེཝ་ཅིག་ག་དེ་སྦེ་ཐོནམ་མས་ལགས། ལགས་སོ་ལགས། ད་དང་པ་ར་ད་ཅི་འཕྲོ་མཐུད་དེ་ར་སོ་ནམ་ཞིང་ལམ་གྱི་འདི་ད་ང་བཅས་ཀྱི་ཨ་ནི་འདི་མ་པ་འདི་ནཱ་ད་ལྟོ་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན་ལགས། དབང་ཚད་འདི་ང་བཅས་ལུ་སྤྲོད་ནུག། ང་བཅས་ལོ་ཀལ་གོ་ཝར་མེནཊ་ཨེཀཊ་ནང་ར་ཚུད་དེ་འདུག་ལགས། ཧིང་སངས་ས་སྦེ། ཨིན་རུང་ར་མ་པ་ཏེ་རོགས་ཀྱིས་སྒྲིག་གཞི་ཅིག་ཡང་བཟོ་ནུག། སྒྲིག་གཞི་ཅིག་དགོ་ནི་འདི་དགོ་པས་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ཙི་རེ་སྒྲིག་གཞི་ཅིག་འབད་བ་ཅིན་ད་རིས་ནངས་པ་ང་བཅས་མི་གིས་སངས་མ་རྒྱས་པའི་སེམས་ཅིག་འབད་བ་ལགས། ཨ་ཙི་ཅིག་ཡ་ད་མ་འདི་འགྱོ་ནི་མས། དེ་འབདཝ་ད་གཙོ་བོ་ར་ཁོང་གི་སྒྲིག་གཞི་འདི་ཡང་ཨ་ཙི་རེ་འགྱུར་བཅོས་འབད་ནི་རན་ཆི་འདུག་ཟེར་ང་འདི་རྫོང་ཁག་ཚོགས་འདུ་ལས་ཞུ་ཡི་ལགས། དེ་དང་འདྲཝ་སྦེ་ང་ཨ་རོགས་རྩིས་ཞིབ་དབང་འཛིན་འཇམ་དབྱངས་ཞུ་ཡི། ཏེ་གཙོ་བོ་ཕྲང་སྟེ་ར་ཞུ་དགོ་པས། ང་བཅས་ཀྱིས་ནམ་ར་འབད་རུང་ཨ་ནི་ང་བཅས་ཀྱིས་སྒྲིག་གཞི་བཟོ་ད་འདི་གནས་སྟངས་ཅིག་ཁོང་གིས་ས་གོ་ཁོ་ར་སྡོད་ས་ལུ་རྐྱངམ་ཅིག་གཟིགས་སྦེ་བཟོ་དོ་བཟུམ་ཅིག་མཇལ་ཡི་ཟེར་ཏེ་དེ་སྦེ་ར་ཞུ་ཡི་ལགས། ད་ང་བཅས་ད་སོ་ནམ་ཞིང་ལམ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་སོ་ནམ་ག་རི་སྣུམ་འཁོར་ལམ་ལས་འབད་བ་ཅིན་ག་འདྲ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་རྐྱངམ་ཅིག་ཨ་ནི་ལས་ཕྱི་ཁར་རྐྱངམ་ཅིག་ང་བཅས་ཀྱི་ལམ་འདི་སྣུམ་འཁོར་ལམ་འདི་བཏོན་ཆོག་ཟེར། ཏེ་ང་དེ་སྦེ་ར་ཞུ་ཡི། ད་དེ་སྦེ་སྡོད་ད་པ་ཅིན་ང་བཅས་ལམ་ལུགས་དང་འཁྲིལ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་ནི་མི་བདེ་མས་ཟེར། ད་ང་བཅས་ནཱ་ཤེར་མོང་རྒེད་འོག་གི་དབང་དུ་བཏང་བ་ཅིན་སོ་ནམ་ཞིང་ལམ་མ་རྒྱགས་ཚུགས་ཡོད་ལགས། མི་ཡར་རྒྱས་འགྱོ་དགོ་པ་ཅིན་དང་པ་སོ་ནམ་ཞིང་ལམ་ཅིག་དགོ་པས། གཟུགས་ཁམས་སྒྲིང་ཏོང་ཏོ་འཕྲོད་བསྟེན་སྒྲིང་ཏོང་ཏོ་ཡང་དགོ་པས། ཏེ་སྐྱབས་དང་འགན་འཛིན་མི་ཅིག་དགོ་པས་ཟེར། ད་ཨ་ནི་གསུམ་འདི་མེད་པ་ཅིན་ཏེ་མི་སེར་གྱིས་ང་བལྟ་བ་ཅིན་སོ་ནམ་དང་སྒོ་ནོར་ལུ་རྐྱངམ་ཅིག་ཕར་རྒྱབ་སྐྱོར་ཕུལ་བཞག་སྟེ་ར་འབད་རུང་ཡར་རྒྱས་འདི་འགྱོ་ལཱ་ཁག་འདུག་ཟེར། ད་ཡིབ་ཅིག་ད་ང་བཅས་ནཱ་ཐི་ལིང་ཁྲ་མོ་བཟུམ་ཅིག་འབད་བ་ཅིན་ད་རིས་འདི་ག་ལམ་ལྷོད་ཅི་ལགས། ང་ཧེ་ཤུལ་མས་སྣུམ་འཁོར་ལམ་འདི། ཡིབ་ཅིག་ག་འདྲ་ལྔ་ལྔ་དྲུག་དྲུག་གྱེས་ཐག་པ་འོང་དགོ་པས། ད་ཨ་ནི་བཟུམ་ཅིག་སོ་ནམ་ཞིང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ཡར་རྒྱས་འགྱོ་མི་བདེ་མས་ཟེར་ལགས། ད་ཅི་ནཱ་གིས་གསུངས་ཏེ་ཁེ་དབང་འདི་ང་བཅས་ལུ་འདུག་དབང་ཚད་འདི། དེ་འབདཝ་ད་སྒྲིག་གཞི་གི་མས་ཟེར། ཨ་ནི་འདི་མ་པ་ཨ་ཙི་ཅིག་སྟབས་བདེ་མི་བདེ་ལགས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་མས་ག་ལགས། ག་དེ་སྦེ་འདུག་ལགས། ད་ལཱ་འདི་ཕྱིས་ནི་འདི་མ་པ་ཕྲང་སྟེ་ཞུ་ཡི་རོགས་རྒེད་འོག་མང་ཤོས་ར་ཕྱིས་པས་ལགས། ད་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཕྲང་སྟེ་ཞུ་ཡི་ང་འདི་ག་ལན་ས་གནམ་མེད་ས་མེད་མ་འཕྲོད། ང་ཐག་བཅད་དེ་ར་ཧ་ལམ་ཅིག་འབད་འབད། ཏེ་ང་ཆ་རོགས་ཚུ་ལུ་ཞུ་ཡི། ཆ་རོགས་ཚུ་གིས་སླབ་མས། ཉེན་ཁ་འོང་མས་ཟེར། ཉེན་ཁ་ཁེ་མི་ང་འབག་གེ་ཟེར། ད་རང་གི་ཁྱིམ་གྱི་དོན་ལས་འབད་ད་པ་ཅིན་ཏེ་ལཱ་སོ་སོ་མས། ཏེ་ལམ་ལུགས་དང་ཏེ་མི་འཁྲིལ། ཏེ་ལམ་ལུགས་དང་འཁྲིལ་དགོ་པ་ཅིན་ཏེ་ལཱ་འབད་མི་བདེ་མས་ཞུ་ནི་ལགས། ད་ཨ་ནི་ང་གིས་ལོག་ཅི་ལོག་ཅི་ར་ཞུ་ཡི། ད་ཨ་ནི་འདི་ལམ་ལུགས་འདི་ང་བཅས་འགྱུར་བཅོས་ཅིག་འབད་གནང་ཟེར། མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་དབང་ཚད་འདི་ད་ལག་ཆ་ང་བཅས་ལུ་སྤྲོད་བཞག་སྦེ་ཕར་ངོ་མ་ཐབས་ར་ཏོ་འདི་ཁོང་གིས་བཟུང་བཞག་པ་ཅིན་ལཱ་འབད་འོང་འདི་མི་བདེ་ལགས། ད་ཨ་ནི་འདི་ད་ཧིང་སངས་ས་ཞུ་དགོཔ་མིན་འདུག། ག་གིས་མཁྱེན། ད་ཨ་ནི་ཅིག་ཞུ་ནི་སྦེ་ཨིན་ན་མ་པ། ད་རིས་ང་བཅས་ར་འདི་ལཱ་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རྒྱལ་ཁབ་འདི་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རིས་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཏེ་ང་བཅས་ར་གི་རྒེད་འོག་གི་ཁྲི་འཛིན་འདི་ཚུ་ད་འདི་ལཱ་ཤེས་ཡོན་ཅིག་ཡོད་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་རྒེད་འོག་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ཐོན་སྦེ་འབདཝ་ད་ལུ་ད་འདི་ནང་ལུ་འདི་ལཱ་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོརཝ་མས་ག། ག་དེ་སྦེ་ཅིག་འདུག་ལགས། ནཱ་གི་ད་བསམ་འཆར་ཅིག་ལགས། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས་ནི། ཏེ་དུས་ཚོད་རོགས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་ང་ལུ་ཚར་གཅིག་ང་བཅས་མ་བྱས་འབདཝ་ད་འདི་གི་སྐོར་ལས་གསུངས་ནི་ལགས། མ་པ་ཕྲང་སྟེ་ར་ཞུ་དགོ་པས། མ་པ་ག་ཏེ་འགྱོ་རུང་ཡོན་ཏན་མེད་པ་འདི་ཨ་ཙི་ལཱ་ཁག་བཏང་འོང་ཟེར། ཏེ་འདི་དགོཔ་འདི་ཁག་ཆེ་ཟེར། ད་ད་ལྟོ་ཚུན་ཚོད་འདི་ང་བཅས་ཌི་ལར་ཤིབ་འདི་ཡང་ང་བཅས་ཀྱི་རྫོང་ཁག་རྐྱངམ་ཅིག། ཏེ་མ་པ་འདི་གཙོ་བོ་ར་ལཱ་འབད་ནི་འདི་ཨིང་སྐད་འདི་ཡང་ཌི་ལར་ཤིབ་ཅིག་ད་ནཱ་ལས་འབད་ད་ང་བཅས་ཀྱི་རོགས་མཐོ་རིམ་བཟོ་མི་ལུ་ཨ་ནི་བཟུམ་བཟོ་མ་ཚུགས་ཏེ་ར་འབད་རུང་ཨིང་སྐད་ཀྱི་ཌི་ལར་ཤིབ་ཅིག་ཡང་ད་གནང་མི་དགོ་ག་ཟེར་ང་ར་གི་ཧོངས་ལས་འདི་ད་ཕྲང་སྟེ་ཞུ་དགོ་པས། ད་ཨིང་སྐད་ཅིག་མ་ཤེས་པ་ཅིན་ལཱ་ང་བལྟ་བ་ཅིན་ལཱ་ཁག་འདུག་ཟེར། མ་པ་ད་རིས་ང་བཅས་ཀྱི་ང་བཅས་ནམ་རོགས་ཨ་ནི་བལྟཝ་ད་ཏེ་རོགས་ག་ར་ཤེས་ནི་མེད་ཙང་ཙང་ང་བཅས་མི་གཉིས་གསུམ་དེ་ཅིག་ཡོད་དེ་ར་འབད་རུང་ད་ཉམས་མྱོང་གི་ཐོག་ཁ་ལས་སྦེ་ཏེ་ཧ་ལམ་འབད་ཚུགས་པས། ད་མ་པ་ལས་ར་ཨིང་སྐད་ཨ་ཙི་མ་ཤེས་མི་འབད་བ་ཅིན་འདི་རྫོང་ཁག་རྐྱངམ་ཅིག་ཌི་ལར་ཤིབ་ཀྱི་འདི་ང་བལྟ་བ་ཅིན་ཨ་ཙི་ཅིག་ད་ད་ལྟོ་དུས་ཚོད་ང་བཅས་ར་ 21st century ནང་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ང་ལས་ད་ཨ་ནི་སྦེ་ཨིན་ལགས། ད་དེ་འབདཝ་ད་གཙོ་ཅིག་ང་བཅས་ཀྱིས་མཁྱེན་དགོཔ་འདི་ཡོན་ཏན་འདི་ཡང་དགོ་པས། དེ་དང་འདྲཝ་སྦེ་རང་རང་བཞིན་གྱི་ཡོན་ཏན་ཅིག་ཡང་དགོ་པས། དེ་གིས་མ་གཏོགས་རང་ཕམ་གྱི་བསླབ་བྱ་ཅིག་ཡང་ཏེ་གནམ་མེད་ས་མེད་ཁག་ཆེ་ཟེར། འདི་ག་ཅི་སྨོ་ཟེར་བ་ཅིན་ཆ་ཨ་ནི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ང་བཅས་ལཱ་འབད་ནི་འདི་མི་སེར་མང་དག་ཅིག་ཁར་འབད་དགོ་པས། འབདཝ་ད་འདི་ཨ་ནི་གསུམ་ཆ་ར་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཀུན་ཚང་ཨ་ནི་ཀུན་ཚང་འདི་དགོཔ་བཟུམ་ཅིག་ད་གཞན་ག་ར་མེད་རུང་ཨ་ནི་གསུམ་འདི་འདི་གནམ་མེད་ས་མེད་ཁག་ཆེ་ལགས། ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་མང་དག་ལཱ་འབད་དགོ་པས། ག་ཅི་ཡང་འགྱོ་བཏུབ་མི་ཅིག་ཨ་ནི། ལགས་སོ། ད་ནཱ་ལུ་དྲི་བ་ཞུ་དགོ་མི་འདི་གཙོ་བོ་ར་ཏེ་ནཱ་ལུ་ད་རིས་ཌི་ལར་ཤིབ་རྐྱངམ་ཅིག་འདུག་ཟེར་མནོ་སྟེ་གིས་སྦེ་ཞུ་རྩ་ལས་ར་མེན་ལགས། ད་ང་བཅས་ཀྱིས་ག་ར་ད་རྒེད་འོག་ནང་ལས་ཕར་ད་རིས་ཨ་ནི་སྦེ་ཞུ་དགོ་མི་གི་གནས་སྟངས་འདི་ད་ག་ར་གིས་བསམ་འཆར་ཅིག་བསྡུ་ལེན་འབད་དེ་གིས་སྦེ་སྤྱིར་བཏང་མ་འོངས་པ་ལུ་ང་བཅས་ར་ད་མི་སེར་འདི་ཚུ་ལུ་ཕན་ཐོགས་དགོ་པ་ཅིན་ད་ཤེས་ཡོན་ཡོད་མི་ཅིག་གིས་ད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ད་རིས་སྤྱིར་བཏང་གི་དྲི་བ་སྦེ་བསྡུ་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ནཱ་ཤེལ་རི་མུང་གི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་ད་སྤོ་ལོ་ཁ་ར་ཏེ་ཨ་ཅག་གནས་འདི་ཨིན་མས་ཟེར་ཞུ་ནི་ལགས། གནས་རྩ་ཅན་ཏེ་ང་བཅས་ར་ཏེ་གཞན་དང་མ་འདྲ་བའི་གི་གནས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་གི་ལྟ་བཤལ་པ་འདི་ཚུ་ཡང་ཏེ་མང་ཤོས་ཅིག་ད་རྒྱལ་ཁབ་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ལེ་ཤ་ཅིག་ནཱ་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་ཏེ་ཞབས་ཏོག་རེ་ག་དེ་སྦེ་བྱིན་ཚུགས་པས་ག། དེ་དང་འབྲེལ་བའི་གི་ད་དཀའ་ངལ་རེ་ག་དེ་སྦེ་བྱུང་དོ་ག། དེ་ནང་ལུ་ཕྱག་ལཱ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གོ་སྐབས་གནང་མི་འདི་ལུ། མ་པ་ཨ་ནི་འདི་ད་ང་བཅས་ཤེལ་མུང་རྒེད་འོག་གི་འོག་ལུ་མ་པ་ཨ་ཅག་གནས་འདི་ང་བཅས་རྒེད་འོག་འོག་ལུ་ཚུད་པས་ཞུ་ནི་ལགས། ཨིནམ་ད་ལུ་དེ་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་མཐའ་དབུས་མེད་པར་མི་སེར་ག་ར་ནཱ་གནས་མཇལ་བར་བྱོན་དོ་ལགས། ད་དེ་གུ་ང་བཅས་རྒེད་འོག་ཁོངས་ལས་རྒྱབ་སྐྱོར་ཟེར་རུང་ར་ང་བཅས་ཀྱིས་ནཱ་སྡེ་ཚན་སྦེ་ང་བཅས་ཁོང་ཞག་ཉལ་ས་རྒན་ཁྱིམ་ད་དེ་དང་འདྲཝ་སྦེ་ཁོ་ར་ལམ་སྟོན་པ་ད་ང་བཅས་ཀྱིས་ཡོད་ཞུ་ནི་ལགས། དེ་གུ་ང་བཅས་ད་སྣུམ་འཁོར་ལམ་ལས་ད་རྐང་ཐང་སྦེ་འགྱོ་དགོ་པ་ཅིན་ཅིག་ང་བཅས་ཀྱིས་དྲི་གེ་སྦེ་འགྱོ་ཅིག་ག་ནང་ང་དེ་ཅིག་ཏེ་ཨ་ཅག་གནས་ཧེ་ཧེ་ཨ་ནེམ་ཅིག་དགོ་འོང་ཟེར། དེ་གི་དོན་ལས་ཁོང་ར་འབག་མ་ཚུགས་པ་ཅིན་ཁུར་ཆ་འབག་ནི་གི་ང་བཅས་རྟ་ཡང་ཡོད་མི་ཡང་ཡོད་ཞུ་ནི་ལགས། ད་ནམ་བྱོན་རུང་ནི་གུ་དེ་ང་བཅས་ཀྱིས་ང་བཅས་ཧོངས་ལས་འབད་ཅིག་དཀའ་ངལ་མེད་པར་ར་ཞབས་ཏོག་དེ་དེ་སྦེ་ཞུ་དོ་ཟེར། ཏེ་རོགས་བྱོན་མི་ཚུ་ཡང་མང་ཆེ་ཤོས་ར་གནམ་མེད་ས་མེད་ཐུགས་མཉེས་ཏེ་ལོག་བྱོན་མས་ཞུ་ནི། ད་ཨ་ཅག་གནས་ཙམ་ཙམ་ཅིག་མེན་པར་ཞིནམ་ལས་ང་བཅས་ར་ད་མེན་ག་ཤེལ་རི་རྫོང་ཟེར་ད་འདི་འདི་ནཱ་བུ་གིས་མཁྱེན་དོ་འོང་། ང་བཅས་གུ་རུ་གི་གནས་བརྒྱད་ནང་ལུ་ཅིག་མེན་ག་ཤེལ་རི་རྫོང་འདི་ཏེ་ཐོན་ཏེ་འདུག་ལགས། ཨ་ནི་ཡང་ང་བཅས་ནཱ་ཨ་ཅག་གནས་ཀྱི་འོག་ལུ་ཡོད་ཞུ་ནི་ལགས། ད་ཨ་ནི་གུ་ཡང་མ་པ་དཀའ་ངལ་འདི་དཀའ་ངལ་གུ་ཐོག་ཞུ་བ་ཅིན་འདི་ཏེ་དཀའ་ངལ་འདི་ཞུ་ཡང་ཞུ་ཡང་མི་ཚད་ཏེ་རྒྱབ་སྐྱོར་འཚོལ་བ་ཡང་ཏེ་རོགས་གནང་མི་འདི་ཡང་ཕར་ངལ་ཚང་ཅིག་ཡང་བལྟ་དགོ་པས་ལགས། བང་རྫས་ཅིག་ཡང་ཨིན་རུང་ར་གཙོ་བོ་ར་ང་བཅས་ནཱ་ཨ་ཅག་གནས་ལུ་བྱོནམ་ད་ཨ་ཅག་གནས་མི་གནས་སྐོརཔ་ཙམ་ཅིག་མེན་པར་ཞིནམ་ལས་ང་བཅས་མི་སེར་ལུ་ཡང་ཕན་མི་གི་ད་ང་གིས་རྫོང་ཁག་ཚོགས་འདུ་ནང་ལུ་ཚར་གསུམ་དེ་ཅིག་ཡང་ཞུ་ཡི་ལགས། ཨིན་དེ་ར་འབད་རུང་ཏེ་རྫོང་ཁག་ལུ་ཡང་ཁག་མིན་འདུག་ཞུ་ནི། ཏེ་མ་དངུལ་མ་པ་ལས་མེདཔ་ལས་ཏེ་རྒྱབ་སྐྱོར་གནང་མ་ཚུགས། ད་ང་བཅས་ཡང་ཤེལ་རི་ཟམ་པ་ཤེལ་རི་ཆུ་གི་ཟམ་འདི་ཏེ་ད་ལྟོ་ཡང་རྐྱབ་མ་ཚུགས་པར་མི་མང་ཆེ་ཤོས་ར་ཏེ་ག་རི་འདི་སྣུམ་འཁོར་འདི་དེའི་ཐོག་ཁ་ལས་འགྲོ་འགྲུལ་འབད་དགོ་པས། ཏེ་མ་ཟམ་འདི་ག་ར་ཤིང་གིས་སྦེ་ཏེ་ཨ་ནི་གུ་གནམ་མེད་ས་མེད་ཉེན་ཁ་ཅིག་ཡོད། ཨིན་དེ་ར་འབད་རུང་ད་དུས་ཅི་འབདཝ་ད་ང་བཅས་ར་རྫོང་ཁག་ཚོགས་འདུ་ལས་ཏེ་རོགས་རྫོང་ཁག་ཁ་ཐུག་ལས་གཞུང་ལྟེ་བ་ལས་ཏེ་ས་ཡ་གཉིས་དེ་ཅིག་འདི་རྒྱབ་སྐྱོར་གནང་གེ་ཟེར་ཏེ་གནང་ནི་ཡོད་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་དཀའ་ངལ་འདི་ད་ཨ་ཙི་རེ་འདི་ད་སེལ་དོ་ལགས། ད་ང་བཅས་ཇེབ་པོ་རོ་ཇེཀཊ་གིས་སྦེ་ད་ལྟོ་ང་བཅས་ཡང་ཕྱི་གླིངཔ་ཕྱི་ཁ་གི་མི་ལྟ་བཤལ་པ་འོང་ནི་གི་དེ་ལས་འདི་གིས་རྒན་ཁྱིམ་གཉིས་དེ་ཅིག་རྐྱབ་དོ། དེ་དང་འདྲཝ་སྦེ་ང་བཅས་ལམ་དང་ད་ལྟོ་ང་བཅས་མི་རྐང་ཐང་འགྱོ་ས་ལམ་དང་དེ་ང་བཅས་ཀྱིས་ཨ་ནི་ཚར་ཟམ་ཟེར་ཀྲིང་ཟམ་ཅིག་ཡང་འབད་ནི་གི་གཉིས་དེ་ཅིག་དེ་ཟེར་རོགས་གཞུང་ལྟེ་བ་ལས་བྱོན་ཏེ་དེ་ཡང་རྒྱབ་སྐྱོར་གནང་ནི་སྦེ་མ་པ་ང་བཅས་ཀྱི་སར་བིསི་ལགས་མི་ཨ་ནི་ཚུ་ཡང་ཡོདཔ་ཅིག་ཧ་ལམ་འབད་ཚར་ཡི་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ངོ་མ་འདི་ཡར་ཆུང་ཀུ་ཚུ་འདི་ཁོང་གིས་རྒྱབ་སྐྱོར་གནང་མི་དེ་འབདཝ་ད་ངོ་མ་ང་བཅས་ཡར་ཤེལ་རི་ཆུ་གི་འདི་ཟམ་རྐྱབ་མ་ཚུགས་པར་ད་ང་བཅས་ཕྲང་སྟེ་ར་ཞུ་དགོ་པས། ང་བཅས་ས་སྒྲུབ་ནང་ལས་བཏང་ནི་ཟེར་བ་ཅིན་ལོ་གཅིག་གི་ས་སྒྲུབ་ཀྱིས་ལང་མི་ཚུགས་པས་ཞུ་ནི་ལགས། དེ་ཚེ་རོགས་ཡར་ལྟེ་བ་ནང་ལས་འོང་སྦེ་སར་བེ་འབད་ག་ར་ མ་དངུལ་རྩིས་ཁྲ་བཏོན་བལྟཝ་ད་ཅིག་ས་ཡ་14་དེ་ཅིག་བཏོན་ཏེ་མས། ཏེ་ང་བཅས་ནཱ་རྒེད་འོག་འདི་ལོ་གཅིག་ལུ་ས་ཡ་བརྒྱད་དགུ་དེ་ཅིག་ལས་མར་ཐོབ་ནི་ཐོབ་ཐངས་ར་མིན་འདུག། ད་ཨ་ནི་འབད་ནི་འདི་གིས་ད་ཨ་ནི་ཅིག་ཏེ་མ་པ་ཞུ་ནི་འདི་ཞུ་ཞུ་ས་ར་ཡོད་ལགས། ད་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ལྷག་པར་དུ་ད་ཤར་མོང་རྒེད་འོག་མི་སེར་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་གནས་བཤད་གནས་སྐོར་བྱོན་མི་ཆ་ཁྱབ་ལུ་ཡང་གནམ་མེད་ས་མེད་ཕན་མས། ད་ཨ་ཇ་ནེ་འདི་མ་པ་མི་མང་ཤོས་མཁྱེན་དོ་འོང་ལགས། ཨ་ཇ་ནེ་འདི་ག་ཅི་བཟུམ་ཅིག་ཨིན་ན། དེ་དང་འདྲཝ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཤེལ་རི་རྫོང་ཟེར་མི་འདི་སྨན་སྒར་ཤེལ་རི་རྫོང་འདི་ང་བཅས་གུ་རུ་གི་ལུང་བསྟན་ནང་ལུ་གནས་བརྒྱད་ནང་ལས་གཅིག་འདི་ཤེལ་རི་རྫོང་ཚུདཔ་ཨིན་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་གི་ད་རེས་ཨ་ཇ་ནེ་འདི་གནམ་མེད་ས་མེད་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་རྩ་ཅན་ཅིག་ད་ཨིན་མི་གི་ཁར་ལུ་ཏེ་ད་རེས་ད་ཨ་ནི་བཟུམ་མའི་གི་ད་ང་བཅས་ར་དཀའ་ངལ་ཡོད་མི་འདི་ཚུ་ཡང་ད་ཟམ་ཨིན་མས། གཙོ་བོ་ཤེལ་རི་ཆུ་གི་ཐོག་ཁ་ལས་ད་ང་བཅས་ར་ཟམ་འདི་དགོཔ་ཨིན་མས། ཟམ་འདི་ཚུ་ཡང་ཐོབ་འོང་མནོ་བའི་གི་ད་རེ་བ་ཅིག་ཞུ་ནི་ལགས། ད་ད་རེས་ལས་རིམ་ནང་ལུ་ཏེ་གཙོ་བོ་ར་ད་རེས་ནཱ་ཤེལ་རི་མོང་རྒེད་འོག་ནང་ལུ་ཏེ་གོང་འཕེལ་གྱི་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ད་དཀའ་ངལ་འདི་ཚུ་ག་ཅི་ར་ཡོདཔ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རེས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English news of the BBS. I am Yeshey Gyaltshen. In the headlines, Occupational Health and Safety Lab to assess hazard exposure in workplaces as studies reveal many industrial workers suffer from hearing loss and respiratory illnesses. CST students develop AI-powered device to ward off animals in farms. And four national recurve archers to represent Bhutan at an international tournament in South Korea. Now the details. The country will have an occupational health and safety laboratory in the next 10 years. The facility with specialized features will be built as part of the National Occupational Health and Safety Strategic Plan to assess hazard exposure in workplaces. Many industrial workers in Bhutan suffer from occupational diseases, with studies revealing that many of them have hearing loss and respiratory illnesses. The Department of Labor will be establishing the Occupational Health and Safety Laboratory. The lab will have specialized features to test air quality, monitor and analyze noise, heat and vibration, and assess chemical. According to the department, the absence of a safety laboratory hinders timely assessment of hazard exposure. The main reason is that we need to do a check and balance for that purpose. So we may go, you know, if we suspect certain industries has, you know, suspected that more of risks or the hazards in terms of airborne hazards or maybe chemical and other things. So we may go there, do the environmental exposure monitoring and get the sample. A study conducted by the Labor Department in collaboration with the Department of Public Health and the Department of Otorhinolaryngology found that almost 20% of industrial workers in the country suffer from occupational noise-induced hearing loss. Although around 85% of workers are aware of the importance of using hearing protective devices, only 1.4% use them regularly. Similarly, another study found that around 25% of industrial workers suffer from respiratory diseases. The senior labor officer said that despite many awareness efforts, workers still fail to consistently use personal protective equipment. The senior labor officer said that despite many awareness efforts, workers still fail to consistently use personal protective equipment. He said that wearing PPE is important to prevent workplace injuries and occupational diseases. Occupational disease is any illness or health condition caused by or made worse by exposure to hazards in the workplace. It is caused due to prolonged exposure to hazardous substances such as chemicals, gas, dust, radiation, and noises at the workplace. The senior labor officer said that it is important for workers to undergo health checkups regularly. He added that routine health screenings are crucial, as prolonged exposure to occupational hazards can lead to serious health issues over time, and early detection is essential to mitigate long-term health impacts. However, a lack of health professionals hinders routine screenings. They do face a lot of challenges. The main reason is because of the lack of health professionals. They cannot, you know, take 200 to 300 workers directly to the hospitals to do the checkup. We had discussed on length how can we facilitate these things. So probably by maybe next year, we may have some concrete decisions to, you know, maybe may come up with a certain way forwards how to, you know, tackle those issues. The Department of Labor pointed out poor use of protective equipment, irregular health checkups, and the lack of a safety laboratory as gaps in workplace safety. For Sangay Chozom, Namgay Dem, BBS News. Big changes are happening at the Gelephu border. Just a few kilometers away in Dadgari, India, a brand new integrated checkpost is coming up. It is already starting to take shape. Once ready, it will make crossing the border smoother, faster, and a lot more secure. The construction of the integrated checkpost is in full swing. The 120 million ngultrum facility will accommodate customs, immigration, security, and other services under one roof, making the movement of people and cargo easier and well regulated. It will be equipped with e-gates, metal detectors, and surveillance system to ensure thorough screening without unnecessary delays. In the past, entry and exit at the border check post meant staying in lines. From next time, one can exit directly because there are separate terminals for entry and exit. With the introduction of the integrated check post, all procedures will be completed through a digital system similar to Phuentsholing. It will save time for both officials and commuters, and queuing under the scorching sun will no longer be necessary. मेरो सोचाइमा चाहिँ अब यो ठुलो यो checkpost. In my opinion, the completion of the integrated check post will make things much more convenient for us. The previous check post was narrow and heavy load vehicles often hit the ceiling of the gate. Now they are constructing the new check post at double the size, making it easier for heavy load vehicles to pass through without any obstruction. City हुँदाखेरि सामानहरू ल्याउन पनि अब नलाग्ने गरेर अब यो गरेको रहेछ। Currently, we exit from one side and enter from the other. With the new integrated check post, it will be more convenient, like in Phuentsholing, saving time. A mini dry port with clearing agent's office is 300 meter away from the border gate checkpoint with adequate parking space. The construction started in February and is scheduled to be complete by June this year. Now, with Gelephu announced as the mindfulness city by His Majesty, construction of an international airport and many other major projects will begin soon. If we continued using the old check post, heavy load vehicles could not be able to enter during the start of the Gelephu Mindfulness City project. The new integrated check post has sufficient space and a modern look. ང་བཅས་ནང་ན་གཟིགསཔ་ཅིག་ཏེ་རྒྱལ་ཁབ་གཞན་ནང་ལྷོད་དོ་བཟུམ་སྦེ། As Gelephu gets ready for its big transformation into a mindfulness city, these upgrades are just the beginning of exciting changes ahead. For Karma Wangdi in Gelephu, this is Singye Dema for BBS News. An artificial intelligence-based farm security system designed by students of the College of Science and Technology, or CST, is showing promise in tackling human-wildlife conflict. It offers a cheaper and more intelligent solution to protecting crops. The innovation was one of the highlights at the third International Conference on Science, Engineering and Technology, which concluded in Thimphu today. At the event, a device designed to repel animals from intruding on farmlands, which was developed by a group of CST students, captured the attention of participants. The device, which integrates artificial intelligence and the Internet of Things, can detect animals entering farmland and trigger an alarm to deter them based on their hearing frequency. The students came up with the innovation as a possible alternative solution to electric and chain link fences, which are expensive. Additionally, they said the device will be an upgrade to the existing animal repellent systems that have several limitations. For example, if the system detects an elephant, it will recognize the elephant's hearing frequency range, which is unique from other animals. Accordingly, the device will emit an alarm in that specific frequency range to ward off the elephant. The device, developed as part of the college's AI-based animal intrusion detection system, will be piloted in Zhemgang and Trongsa. The International Conference on Science, Engineering and Technology saw participants from Bhutan, Nepal, Malaysia, and Sweden sharing their research findings. The conference emphasized the crucial role research plays in socio-economic development. We will present our primary findings here during the conference, and we hope that this will serve as a good platform for us to both network with other scientists within Bhutan and internationally, and also to spread our findings to more people. ད་རིས་ཨའི་སེན་ཊེག་ནང་བརྒྱུད་གནང་མི་རྒྱལ་སྲུང་ཨིན་ཕྲ་དང་ཌི་ཨེཆ་ཨའི། Apart from the knowledge shared by DHI and Gyalsung Infra on how to develop our economy, we also shared our research findings. Therefore, I learned that youth are also playing an important role in nation building. ང་བཅས་རྒྱལ་ཁབ་ལུ་ཕྱག་ཞུ་ནི་གི་ནུས་པ་ཅིག་འདུག་ཟེར་ཤེས་ཅི་ལགས། ནཱ་འོང་སྦེ་འབྲུག་གི་འགོ་དཔོན་ཚུ་ལུ། We came here to sensitize the policymakers through our research findings, and I hope other youths in Bhutan will also support them. རྒྱབ་སྐྱོར་ཕུལ་འོང་ཟེར་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། The College of Science and Technology jointly organized the event with the Construction Development Corporation to foster research linkages and collaborations among Bhutanese and international universities and agencies in the field of engineering, science and technology, and renewable energy. ང་བཅས་ཀྱིས་ཨ་ནི་བཟུམ་ཅིག་ཚོགས་ད་པ་ཅིན་སློབ་དཔོན་དང་སློབ་ཕྲུག་ཚུ་ལུ་ཡང་གོ་སྐབས་ཕུལ་ཚུགས་པས། We can give opportunities to the teachers and students as well as various agencies and departments. Moreover, through the knowledge sharing of international teachers and students who have come here, we get to learn new ideas. ཨ་ནི་བཟུམ་ཅིག་བརྗེ་སོར་འབདཝ་ད་ང་བཅས་ལུ་རིག་པ་གསརཔ་ཅིག་ཡང་ཐོབ་དེས་ཟེར་ཞུ་ནི་སྦེ་ཨིན་ལགས། འབྲས་ལྗོངས་ཀྱི་དམིགས་པ་ངོ་མ་ར་འབད་བ་ཅིན་ང་བཅས་ཤེས་ཡོན། We are proud for the collaboration of the conference between CDCL and CST. The main aim of the conference is to improve education, promote new ideas, and uplift industrial expertise. Moreover, it is to promote networking between the institution and students. མཐུན་ལམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། The conference, known as the iSciTech, is an annual event bringing together various stakeholders to realize how research can address social issues and bring about innovations in Bhutan. For Kezang Chopel, Karma Samten Wangda, BBS News. In Samdrup Jongkhar, despite the completion of a new irrigation water project 2 years ago, villagers of Dawathang in Langchenphu Gewog continue to struggle with water shortages. This has forced farmers to leave more than 15 acres of paddy fields fallow for the past few years. Ngaji Lhamo recalls how she once cultivated paddy on her 2-acre land every year. 3 years ago, elephants damaged the only irrigation channel, Angrachu, that supplied water to her fields. Since then, without a reliable water source, Ngaji has been unable to grow paddy, leaving her fields fallow. We have paddy fields, but without water, we cannot cultivate. In the past, when we could cultivate, we were self-sufficient in rice. Now, we have to buy rice. It is difficult because earning money is not easy. We also have to look after our children. I wish I could grow my paddy again instead of having to buy rice. Including her, there are 14 households in Dawathang struggling with water shortage. If we could cultivate paddy, we would not have to depend on imported rice. When we cultivate paddy, we have to share with neighbors, which is not enough. We have to cultivate on acres of land without water. It is not possible. In the past, we cultivated paddy, but elephants repeatedly damaged the irrigation channel. Although we repaired it many times, the elephants kept destroying it. Without a reliable water, most of us had to eventually stop cultivating paddy. They hoped their struggles would end when the construction of a new water project, the Chukarpo Irrigation Channel, was completed in 2023 under the Desuung National Service Water Project. However, despite the inauguration of the water project, water has yet to reach their paddy fields. The water project was supposed to benefit villagers of some parts of Langchenphu Chiwog and Dawathang village. However, it has benefited only some parts of Langchenphu Chiwog for now. The Langchenphu Gup said that the project has constructed a 7-kilometer main line from the source. However, an additional 8-kilometer distribution line is still needed to reach the fields. The construction of the remaining distribution line was not included in the water project due to budget constraints. The scheme has not benefited the general public because, firstly, because the undulation of the land. Some are on the top of the mountains, some are in the low line. So equally, people are not benefited. In terms, initially we have also given in written to the ministry to give the distribution line to reach all the, to maximize the common reach. So basically it could not be done because of the budgetary constraint. They told us we would receive irrigation water from Chukarpo and we were happy, but the water never reached our paddy fields. The Gup added that about 9 million ngultrum has now been allocated. The work to construct distribution lines will soon be awarded to a contractor and is expected to be completed within this June. Until the new distribution lines are completed, villagers in Dawathang will have no choice but to leave their fields fallow, hoping that the promised water will soon reach the paddy land. For Kinley Wangchuk in Samdrup Jongkhar, this is Kinzang Lhaden, BBS News. There's never a dry season for farmers in Punakha. They're engaged in cultivating crops year-round. Around this time of the year, farmers of Kilikha Lungkha Chiwog of Dzomi Gewog remain busy harvesting and transporting cucumbers to nearby markets. Farmers of the Chiwog grow cucumber on a large scale to supplement their income. 53-year-old Namgezam of Lungkha village spends most of her time in the field harvesting cucumber. It is not an easy task, but the mother of four says it helps her earn extra income to cover household expenses. She mostly sells her harvest at the nearby markets and occasionally transports them to Thimphu. She has cultivated cucumbers on around 50 decimals of land and plans to expand cultivation if she gets the expected price throughout the harvesting season. ད་ལྟོ་ཚུན་ཚོད་དུ་30་དེ་ཡ་ཅིག་བཙོང་ཡི་ལགས། ཏེ་ So far, I have sold around 30 sacks of cucumbers and earned about 50,000 ngultrum. I am expecting to earn more as the market price is good right now. However, the price normally drops gradually. Sometimes we have to sell cucumbers for as low as 60 to 20 ngultrum per kilogram. I hope to continue growing cucumber in the future if we get the prices we earn today. Like Namgay, other farmers in the village remain busy harvesting cucumbers. Some of them have vendors coming till their doorsteps to buy the produce, while some take it to nearby markets themselves. Currently, a kilogram of cucumber fetches between 80 and 100 ngultrum. Last year, I cultivated cucumbers on only around 25 decimals of land because I was unwell. However, this year, I have doubled cultivation. If we get a good price this time, I will try to increase the cultivation area even more next year. The income is helpful in covering expenses during the upcoming paddy cultivation season. We manage all our expenditures from this income. Last year, I earned a good income. After deducting all expenses and transportation charges, I was able to keep 270,000 ngultrum from the income I earned from selling cucumbers. However, this year, I haven't been able to sell much so far and have earned only around 60,000 ngultrum. Although price is not an issue due to the limited local market, some farmers have to take their produce to Thimphu, which becomes a challenge as there is no designated space for them to sell their local produce. Three of us recently went to Thimphu to sell cucumbers, but there was no proper place for us to sell. We were sent to a corner where no customers drop by. The designated spots are occupied by people who pay, and as farmers, we are restricted from selling in those areas. Although we are given a place, it's usually in a corner where customers do not visit. This has left us feeling very discouraged to continue agricultural work back home. Farmers transplant cucumber saplings in January and harvest it from mid-April to mid-June. There are more than 60 households in the Chiwog and almost everyone cultivates cucumber on at least 50 decimals of land. For Changa Dorji in Punakha, Karma Samten Wangda, BBS News. And in sports, four national recurve archers will represent Bhutan at an upcoming international archery competition in South Korea. Preparations are in full swing at the Bhutan Archery Federation's training ground at Lanjopakha in Thimphu. Following the tournament in South Korea, the athletes will proceed to Singapore to compete in the 2025 Asia Cup Stage 2 tournament. The Bhutanese archery team has been training since the mid of this month for the two tournaments. Bhutan's team of four male archers will compete against top athletes from Asia and around the world. They will travel to South Korea to compete in the tournament scheduled from May 20th to 25th. The youngest among them is 19-year-old Sonam Penjor from Lhuentse, who completed class 12 at Yangchenphug Higher Secondary School last year. He began his archery journey in 2018 and has since participated in five international tournaments, including the Asian Archery Championships and the Asian Archery Cup. We have been training from 9 a.m. to 5 p.m. for 6 days a week. We have about 1 month to participate in the tournament. After going there, I will practice like we have been doing here. I will use the techniques and skills that our coach taught us. We will play hard and hope to do well. Similarly, 20-year-old Karma Lhundrub from Sarpang began training with the Archery Federation in 2018. He is currently a class 11 student at Yangchenphug Higher Secondary School. Earlier this year, he represented Bhutan at the Asia Cup. As South Korea has one of the best archers in the world, and when I get the opportunity to train with them, I will gain more confidence and experience. After getting trained there, I hope that I will be able to compete in the Asian Cup stage 2. I have been practicing well here and do whatever I can. Also on the team is 29-year-old Lam Dorji from Samdrup Jongkhar. A final year student at Royal Thimphu College, he began training professionally in 2013 and has competed in about 20 international tournaments. He was a member of the Bhutanese team that won a bronze medal at the 13th South Asian Games in 2019. From my experience and from what I have been serving for this country for the past, like, several years, so I have experience, and then I hope that I can be a competent contender for them. And 34-year-old Kinley Tshering from Paro is the oldest among the archers. He has competed in over 20 international tournaments. He won a bronze and two silver medals at the 13th South Asian Games in Nepal. His archery career began in 2013. ང་བཅས་ནཱ་སྦྱང་བ་འབད་བ་ཅིན་དྲོ་པ་བ་ཛ་གུ་ལས། As I train more at the Bhutan Archery Federation, I gain more experience and I have big expectations. In Korea as well, it is like a practice session for us as we have to compete individually. I am hoping to gain more experience in that competition and perform well. འདི་ཚུ་ང་བཅས་རྩ་འགེངས་ཏེ་ར་མར་རྐྱབ་སྟེ་འབད་ཚུགས་པའི་རེ་བ་ཡོད་ལགས། Park Yong-suk, the federation's head coach from South Korea, expressed confidence in their readiness and emphasized the significance of the upcoming tournaments. We selected four archers among six archers. Actually, before the Bangkok Asia Cup, Sonam Penjong was very well the first time, but during the competition, and then he got just injury. So this time, all my archers have good condition and then good result. The archers will compete in both individual and team events, facing qualification and knockout rounds. Following the end of the 2025 Guiyang Open, they will continue to train in Korea for 3 weeks. They will then travel to Singapore to take part in the 2025 Asia Cup Stage 2, which begins on June 15. It is a standalone tournament but also contributes to world rankings, performance evaluation for national teams and preparation and qualification for larger events like the World Championships or Olympics. For Karma Wangdi, this is Sonam Yuden for BBS News. A reminder of the headlines. Occupational Health and Safety Lab to assess hazard exposure in workplaces, as studies reveal many industrial workers suffer from hearing loss and respiratory illnesses. CST students develop AI-powered device to ward off animals in farms. And four national recurve archers to represent Bhutan at an international tournament in South Korea. In the weather forecast, mostly cloudy to cloudy weather conditions with light rain is expected across the country during the next 3 days. Thunderstorms accompanied with gusty wind are very likely over isolated places of the country during the same period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Bhutan National Bank invites interested individuals to participate in a public auction of movable and immovable properties scheduled for 9th of June 2025 at 10:30 a.m. The auction will be held at the Multi-Purpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated April 23rd, 2025, and on the bank's official website at www.bnb.bt and on their official Facebook page. For further inquiries, please contact 17671673 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17 May 2025 before 4:30 PM. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17 May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. སྐུ་གཟུགས་བཟང་པོ། Here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 PM. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 PM. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 PM. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 PM. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 PM. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a relatively, is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is again is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get, pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get, so we want to really reduce this, and so we want them. So the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, The ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, say, development partners providing certain, let's say, certain food items so that they can come and get the immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the national Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what do you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program la. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program. So last question to Sir Lekden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I want to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been evidences from economics as well, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we are building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Bhutan National Bank invites interested individuals to participate in a public auction of movable and immovable properties scheduled for 9th of June 2025 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated April 23rd, 2025, and on the bank's official website at www.bnb.bt and on their official Facebook page. For further inquiries, please contact 17671673 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17 May 2025 before 4:30 PM. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17 May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. Kuzuzangpo and welcome to the English news of the BBS. I am Yeshe Gyaltsuen. In the headlines, Occupational Health and Safety Lab to assess hazard exposure in workplaces, as studies reveal many industrial workers suffer from hearing loss and respiratory illnesses. CST students develop AI-powered device to ward off animals in farms. And four national recurve archers to represent Bhutan at an international tournament in South Korea. Now the details. The country will have an occupational health and safety laboratory in the next 10 years. The facility with specialized features will be built as part of the National Occupational Health and Safety Strategic Plan to assess hazard exposure in workplaces. Many industrial workers in Bhutan suffer from occupational diseases, with studies revealing that many of them have hearing loss and respiratory illnesses. The Department of Labour will be establishing the Occupational Health and Safety Laboratory. The lab will have specialized features to test air quality, monitor and analyze noise, heat and vibration, and assess chemical. According to the department, the absence of a safety laboratory hinders timely assessment of hazard exposure. The main reason is that we need to do a check and balance for that purpose. So we may go, you know, if we suspect certain industries has, you know, suspected that more of risks or the hazards in terms of airborne hazards or maybe chemical and other things. So we may go there, do the environmental exposure monitoring and get the sample. A study conducted by the Labour Department in collaboration with the Department of Public Health and the Department of Otorhinolaryngology found that almost 20% of industrial workers in the country suffer from occupational noise-induced hearing loss. Although around 85% of workers are aware of the importance of using hearing protective devices, only 1.4% use them regularly. Similarly, another study found that around 25% of industrial workers suffer from respiratory diseases. The senior labour officer said that despite many awareness efforts, workers still fail to consistently use personal protective equipment. The senior labour officer said that despite many awareness efforts, workers still fail to consistently use personal protective equipment. He said that wearing PPE is important to prevent workplace injuries and occupational diseases. Occupational disease is any illness or health condition caused by or made worse by exposure to hazards in the workplace. It is caused due to prolonged exposure to hazardous substances such as chemicals, gas, dust, radiation and noises at the workplace. The senior labour officer said that it is important for workers to undergo health checkups regularly. He added that routine health screenings are crucial, as prolonged exposure to occupational hazards can lead to serious health issues over time, and early detection is essential to mitigate long-term health impacts. However, a lack of health professionals hinders routine screenings. They do face a lot of challenges. The main reason is because of the lack of health professionals. They cannot, you know, take 200 to 300 workers directly to the hospitals to do the checkup. We had discussed on length how can we facilitate these things. So probably by maybe next years, we may have some concrete decisions to, you know, maybe may come up with a certain way forwards how to, you know, tackle those issues. The Department of Labour pointed out poor use of protective equipment, irregular health checkups, and the lack of a safety laboratory as gaps in workplace safety. For Sangay Chozom, Namgay Dem, BBS News. Big changes are happening at the Gelephu border. Just a few kilometers away in Dadgari, India, a brand new integrated check post is coming up. It is already starting to take shape. Once ready, it will make crossing the border smoother, faster, and a lot more secure. The construction of the integrated check post is in full swing. The 120 million ngultrum facility will accommodate customs, immigration, security, and other services under one roof, making the movement of people and cargo easier and well regulated. It will be equipped with e-gates, metal detectors, and surveillance system to ensure thorough screening without unnecessary delays. ཕྱི་ཁར་འགྱོ་མི་དང་ནང་ན་འོང་མི་འདི་ In the past, entry and exit at the border check post meant staying in lines. From next time, one can exit directly because there are separate terminals for entry and exit. With the introduction of the integrated check post, all procedures will be completed through a digital system similar to Phuentsholing. It will save time for both officials and commuters, and queuing under the scorching sun will no longer be necessary. मेरो सोचाइमा चाहिँ अब यो ठुलो यो check post. In my opinion, the completion of the integrated check post will make things much more convenient for us. The previous check post was narrow and heavy load vehicles often hit the ceiling of the gate. Now they are constructing the new check post at double the size, making it easier for heavy load vehicles to pass through without any obstruction. City हुँदाखेरि सामानहरू ल्याउन पनि अब नलाग्ने गरेर अब यो गरेको रहेछ। Currently, we exit from one side and enter from the other. With the new integrated check post, it will be more convenient, like in Phuentsholing, saving time. A mini dry port with clearing agent's office is 300 meter away from the border gate checkpoint with adequate parking space. The construction started in February and is scheduled to be complete by June this year. Now, with Gelephu announced as the mindfulness city by His Majesty, construction of an international airport and many other major projects will begin soon. If we continued using the old check post, heavy load vehicles could not be able to enter during the start of the Gelephu Mindfulness City project. The new integrated check post has sufficient space and a modern look. ང་བཅས་ནང་ན་གཟིགསཔ་ཅིག་ཏེ་རྒྱལ་ཁབ་གཞན་ནང་ལྷོད་དོ་བཟུམ་སྦེ། As Gelephu gets ready for its big transformation into a mindfulness city, these upgrades are just the beginning of exciting changes ahead. For Karma Wangdi in Gelephu, this is Sangay Dema for BBS News. An artificial intelligence-based farm security system designed by students of the College of Science and Technology, or CST, is showing promise in tackling human-wildlife conflict. It offers a cheaper and more intelligent solution to protecting crops. The innovation was one of the highlights at the third International Conference on Science, Engineering and Technology, which concluded in Thimphu today. At the event, a device designed to repel animals from intruding on farmlands, which was developed by a group of CST students, captured the attention of participants. The device, which integrates artificial intelligence and the Internet of Things, can detect animals entering farmland and trigger an alarm to deter them based on their hearing frequency. The students came up with the innovation as a possible alternative solution to electric and chain link fences, which are expensive. Additionally, they said the device will be an upgrade to the existing animal repellent systems that have several limitations. For example, if the system detects an elephant, it will recognize the elephant's hearing frequency range, which is unique from other animals. Accordingly, the device will emit an alarm in that specific frequency range to ward off the elephant. The device, developed as part of the college's AI-based animal intrusion detection system, will be piloted in Zhemgang and Trongsa. The International Conference on Science, Engineering and Technology saw participants from Bhutan, Nepal, Malaysia, and Sweden sharing their research findings. The conference emphasized the crucial role research plays in socio-economic development. We will present our primary findings here during the conference, and we hope that this will serve as a good platform for us to both network with other scientists within Bhutan and internationally, and also to spread our findings to more people. ད་རིས་ཨའི་སེན་ཊེག་ནང་བརྒྱུད་གནང་མི་རྒྱལ་སྲུང་ཨིན་ཕྲ་དང་ཌི་ཨེཆ་ཨའི། Apart from the knowledge shared by DHI and Gyalsung Infra on how to develop our economy, we also shared our research findings. Therefore, I learned that youth are also playing an important role in nation building. ང་བཅས་རྒྱལ་ཁབ་ལུ་ཕྱག་ཞུ་ནི་གི་ནུས་པ་ཅིག་འདུག་ཟེར་ཤེས་ཅི་ལགས། ནཱ་འོང་སྦེ་འབྲུག་གི་འགོ་དཔོན་ཚུ་ལུ། We came here to sensitize the policymakers through our research findings, and I hope other youths in Bhutan will also support them. རྒྱབ་སྐྱོར་ཕུལ་འོང་ཟེར་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། The College of Science and Technology jointly organized the event with the Construction Development Corporation to foster research linkages and collaborations among Bhutanese and international universities and agencies in the field of engineering, science and technology, and renewable energy. ང་བཅས་ཨ་ནི་བཟུམ་ཅིག་ཚོགས་ད་པ་ཅིན་སློབ་དཔོན་དང་སློབ་ཕྲུག་ཚུ་ལུ་ཡང་གོ་སྐབས་ We can give opportunities to the teachers and students as well as various agencies and departments. Moreover, through the knowledge sharing of international teachers and students who have come here, we get to learn new ideas. ཨ་ནི་བཟུམ་ཅིག་བརྗེ་སོར་འབདཝ་ད་ང་བཅས་ལུ་རིག་པ་གསརཔ་ཅིག་ཡང་ཐོབ་དེས་ཟེར་ཞུ་ནི་སྦེ་ཨིན་ལགས། ཌི་ཛའིན་གྱི་དམིགས་པ་ངོ་མ་ར་འབད་བ་ཅིན་ང་བཅས་ཤེས་ཡོན། We are proud for the collaboration of the conference between CDCL and CST. The main aim of the conference is to improve education, promote new ideas, and uplift industrial expertise. Moreover, it is to promote networking between the institution and students. མཐུན་ལམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། The conference, known as the iSciTech, is an annual event bringing together various stakeholders to realize how research can address social issues and bring about innovations in Bhutan. For Kezang Chopel, Karma Samten Wangda, BBS News. In Samdrup Jongkhar, despite the completion of a new irrigation water project 2 years ago, villagers of Dawathang in Langchenphu Gewog continue to struggle with water shortages. This has forced farmers to leave more than 15 acres of paddy fields fallow for the past few years. Ngaji Lhamo recalls how she once cultivated paddy on her 2-acre land every year. 3 years ago, elephants damaged the only irrigation channel, Angrachu, that supplied water to her fields. Since then, without a reliable water source, Ngaji has been unable to grow paddy, leaving her fields fallow. We have paddy fields, but without water, we cannot cultivate. In the past, when we could cultivate, we were self-sufficient in rice. Now, we have to buy rice. It is difficult because earning money is not easy. We also have to look after our children. I wish I could grow my paddy again instead of having to buy rice. Including her, there are 14 households in Dawathang struggling with water shortage. If we could cultivate paddy, we would not have to depend on imported rice. When we cultivate paddy, we have to share with neighbors, which is not enough. We have to cultivate on acres of land without water. It is not possible. In the past, we cultivated paddy, but elephants repeatedly damaged the irrigation channel. Although we repaired it many times, the elephants kept destroying it. Without a reliable water, most of us had to eventually stop cultivating paddy. They hoped their struggles would end when the construction of a new water project, the Chukarpo Irrigation Channel, was completed in 2023 under the Desuung National Service Water Project. However, despite the inauguration of the water project, water has yet to reach their paddy fields. The water project was supposed to benefit villagers of some parts of Langchenphu Chiwog and Dawathang village. However, it has benefited only some parts of Langchenphu Chiwog for now. The Langchenphu Gup said that the project has constructed a 7-kilometer main line from the source. However, an additional 8-kilometer distribution line is still needed to reach the fields. The construction of the remaining distribution line was not included in the water project due to budget constraints. The scheme has not benefited the general public because, firstly, because the undulation of the land. Some are on the top of the mountains, some are in the low line. So equally, people are not benefited. In terms, initially we have also given in written to the ministry to give the distribution line to reach all the, to maximize the common reach. So basically it could not be done because of the budgetary constraint. They told us we would receive irrigation water from Chukarpo and we were happy, but the water never reached our paddy fields. The Gup added that about 9 million ngultrum has now been allocated. The work to construct distribution lines will soon be awarded to a contractor and is expected to be completed within this June. Until the new distribution lines are completed, villagers in Dawathang will have no choice but to leave their fields fallow, hoping that the promised water will soon reach the paddy land. For Kinley Wangchuk in Samdrup Jongkhar, this is Kinzang Lhaden, BBS News. There's never a dry season for farmers in Punakha. They're engaged in cultivating crops year-round. Around this time of the year, farmers of Kilikha Lungkha Chiwog of Dzomi Gewog remain busy harvesting and transporting cucumbers to nearby markets. Farmers of the Chiwog grow cucumber on a large scale to supplement their income. 53-year-old Namgezam of Lungkha village spends most of her time in the field harvesting cucumber. It is not an easy task, but the mother of four says it helps her earn extra income to cover household expenses. She mostly sells her harvest at the nearby markets and occasionally transports them to Thimphu. She has cultivated cucumbers on around 50 decimals of land and plans to expand cultivation if she gets the expected price throughout the harvesting season. So far, I have sold around 30 sacks of cucumbers and earned about 50,000 ngultrum. I am expecting to earn more as the market price is good right now. However, the price normally drops gradually. Sometimes we have to sell cucumbers for as low as 60 to 20 ngultrum per kilogram. I hope to continue growing cucumber in the future if we get the prices we earn today. Like Namgay, other farmers in the village remain busy harvesting cucumbers. Some of them have vendors coming till their doorsteps to buy the produce, while some take it to nearby markets themselves. Currently, a kilogram of cucumber fetches between 80 and 100 ngultrum. Last year, I cultivated cucumbers on only around 25 decimals of land because I was unwell. However, this year, I have doubled cultivation. If we get a good price this time, I will try to increase the cultivation area even more next year. The income is helpful in covering expenses during the upcoming paddy cultivation season. We manage all our expenditures from this income. Last year, I earned a good income. After deducting all expenses and transportation charges, I was able to keep 270,000 ngultrum from the income I earned from selling cucumbers. However, this year, I haven't been able to sell much so far and have earned only around 60,000 ngultrum. Although price is not an issue due to the limited local market, some farmers have to take their produce to Thimphu, which becomes a challenge as there is no designated space for them to sell their local produce. Three of us recently went to Thimphu to sell cucumbers, but there was no proper place for us to sell. We were sent to a corner where no customers drop by. The designated spots are occupied by people who pay, and as farmers, we are restricted from selling in those areas. Although we are given a place, it's usually in a corner where customers do not visit. This has left us feeling very discouraged to continue agricultural work back home. Farmers transplant cucumber saplings in January and harvest it from mid-April to mid-June. There are more than 60 households in the Chiwog, and almost everyone cultivates cucumber on at least 50 decimals of land. For Changa Dorji in Punakha, Karma Samten Wangda, BBS News. And in sports, four national recurve archers will represent Bhutan at an upcoming international archery competition in South Korea. Preparations are in full swing at the Bhutan Archery Federation's training ground at Lanjopharkha in Thimphu. Following the tournament in South Korea, the athletes will proceed to Singapore to compete in the 2025 Asia Cup Stage 2 tournament. The Bhutanese archery team has been training since the mid of this month for the two tournaments. Bhutan's team of four male archers will compete against top athletes from Asia and around the world. They will travel to South Korea to compete in the tournament scheduled from May 20th to 25th. The youngest among them is 19-year-old Sonam Penjor from Lhuentse, who completed class 12 at Yangchenphug Higher Secondary School last year. He began his archery journey in 2018 and has since participated in five international tournaments, including the Asian Archery Championships and the Asian Archery Cup. We have been training from 9 a.m. to 5 p.m. for 6 days a week. We have about 1 month to participate in the tournament. After going there, I will practice like we have been doing here. I will use the techniques and skills that our coach taught us. We will play hard and hope to do well. Similarly, 20-year-old Karma Lhundrub from Sarbang began training with the Archery Federation in 2018. He is currently a class 11 student at Yangchenphug Higher Secondary School. Earlier this year, he represented Bhutan at the Asia Cup. As South Korea has one of the best archers in the world, and when I get the opportunity to train with them, I will gain more confidence and experience. After getting trained there, I hope that I will be able to compete in the Asian Cup stage too. I have been practicing well here and do whatever I can. Also on the team is 29-year-old Lam Dorji from Samdrup Jongkhar. A final year student at Royal Thimphu College, he began training professionally in 2013 and has competed in about 20 international tournaments. He was a member of the Bhutanese team that won a bronze medal at the 13th South Asian Games in 2019. From my experience and from what I have been serving for this country for the past, like, several years, so I have experience, and then I hope that I can be a competent contender for them. And 34-year-old Kinley Tshering from Paro is the oldest among the archers. He has competed in over 20 international tournaments. He won a bronze and two silver medals at the 13th South Asian Games in Nepal. His archery career began in 2013. As I train more at the Bhutan Archery Federation, I gain more experience and I have big expectations. In Korea as well, it is like a practice session for us as we have to compete individually. I am hoping to gain more experience in that competition and perform well. Park Yong-suk, the federation's head coach from South Korea, expressed confidence in their readiness and emphasized the significance of the upcoming tournaments. We selected four archers among six archers. Actually, before the Bangkok Asia Cup, Sonam Penjong was very well the first time, but during the competition, and then he got just injury. So this time, all my archers have a good condition and then a good result. The archers will compete in both individual and team events, facing qualification and knockout rounds. Following the end of the 2025 Guiyang Open, they will continue to train in Korea for 3 weeks. They will then travel to Singapore to take part in the 2025 Asia Cup Stage 2, which begins on June 15. It is a standalone tournament but also contributes to world rankings, performance evaluation for national teams and preparation and qualification for larger events like the World Championships or Olympics. For Karma Wangdi, this is Sonam Yuden for BBS News. A reminder of the headlines. Occupational Health and Safety Lab to assess hazard exposure in workplaces, as studies reveal many industrial workers suffer from hearing loss and respiratory illnesses. CST students develop AI-powered device to ward off animals in farms. And four national recurve archers to represent Bhutan at an international tournament in South Korea. In the weather forecast, mostly cloudy to cloudy weather conditions with light rain is expected across the country during the next 3 days. Thunderstorms accompanied with gusty wind are very likely over isolated places of the country during the same period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Bhutan National Bank invites interested individuals to participate in a public auction of movable and immovable properties scheduled for 9th of June 2025 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated April 23rd, 2025, and on the bank's official website at www. Interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17 May 2025 before 4:30 PM. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17 May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 PM. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 PM. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 PM. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 PM. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 PM. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a relatively, is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they are eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get, pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get, so we want to really reduce this, and so we want them, so the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la. JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it will be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TIS system. And then approximately it gives us how much of a, what do you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women We have $2.87 million as a grant for this implementation of this program. So there's also certain funding allocated for advocacy. Like, through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry, la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public, la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program, la. So last question to Sir Legden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up to a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months, et cetera. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I want to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns, la. So there's also been, you know, evidences from economics as well, which indicates that if we invest in the early years of life, there's a significant rate of returns, la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration, la. So basically, we're building a healthy future generations, la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Bhutan National Bank invites interested individuals to participate in a public auction of movable and immovable properties scheduled for 9th of June 2025 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated April 23rd, 2025, and on the bank's official website at www.bnb.bt and on their official Facebook page. For further inquiries, please contact 17671673 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The College of Natural Resources informs all CNR graduates of the 2024 cohort that the 16th convocation ceremony of the Royal University of Bhutan is scheduled for 12th June 2025 in Thimphu. All interested graduates are required to register online to confirm their participation by 17th May 2025 before 4:30 PM. Please note that registrations will not be accepted after the deadline. For further details and online registration, please log on to www.cnr.edu.bt or contact Student Record Officer at 17747235. The Royal University of Bhutan announces that the 16th convocation ceremony of the university is scheduled to be held on 12th June 2025 at the Royal Institute of Management, Semtokha. The university invites all graduates of 2024 to attend the convocation ceremony. Graduates can register online through their respective college's website latest by 17th May 2025. The convocation is a proud moment to celebrate your academic achievements, and your presence will highlight the significance of this milestone. The university looks forward to celebrating this joyous occasion with you. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. ཐང་ཀ་རྒོདཔོ་གསུམ་ནམ་མཁའ་ལས་མར་ལུ་འཕུར་སྡོད་ནུག་ཟེར་མས། ཨ་ནི་ང་གིས་མདའ་འདི་དང་པ་ར་ཨའི་བྱ་རྒོད་སྦུག་ལས་ཕར་འཕུར་འགྱོ་མི་འདི་ཁ་ལུ་བཏང་ནི་ཨིན་ཟེར་མས། གལ་སྲིད་ངེའི་མདའ་འདི་གིས་བྱ་རྒོད་གསུམ་ལས་སྦུག་ལུ་འདི་ཁར་ཕོག་སྟེ་གི་སྦེ་ཁོ་མར་ས་ཁ་ལུ་ཕོག་བཏང་མ་ཚུགས་པ་ཅིན་ཁྱོད་ད་རེས་ཚེ་ཐར་ཨིན་ཟེར་མས། ཏེ་ངེའི་བྱ་འདི་གིས་